ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܝܟܐ ܕܝܬܘܢ ܒܫܡܥܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܐܕܝܘܡ، ܒܛܝܒܘܬܐ ܕܐܠܗܐ، ܒܚܝܠܐ ܕܡܪܝܐ، ܩܕ ܒܬ ܥܒܕܢ ܐܗܐ ܚܠܩܬܐ ܚܕܬܐ، ܝܢ ܐܗܐ episode ܚܕܬܐ، ܒܥܒܕܐ ܝܘܢ، ܐܝܢܝ ܕܓܘܗ ܐܚܬܘܢ ܘܐܢܐ ܩܕ ܦܪܡܝܚ ܩܡܘܕܝ ܐܚܢܢ ܟܪ̈ܣܛܝܢܐ ܐܝܬܠܢ رجاء، ܐܝܬܠܢ hope، ܐܝܬܠܢ أمل. So، ܩܕ ܐܙܠܚ ܒܕܐܗܐ ܒܬ ܒܢܢ ܗܡܙܡܬܝ ܐܕܝܘܡ، ܐܢ ܐܚܬܘܢ ܙܐ ܐܝܬܠܘܟܘܢ ܟܬܒܐ ܩܕܝܫܐ ܐܝܬ ܚܕܬܐ، ܒܬ ܩܪܚ ܓܘ ܦܪܟܣܝܣ ܕܫܠܝܚ̈ܐ، ܝܢ ܓܘ أعمال الرسل، ܝܢ ܓܘ Acts، ܩܦܠܐܘܢ ܩܕܡܝܐ، ܘܡܢ ܓܪܓܐ ܕ1 ܗܠ 3. ܡܘܕܝ ܒܟܬܒܐ ܝܠܗ ܩܐ ܕܝܢ ܠܘܩܐ ܓܘ أعمال الرسل، ܝܢ ܓܘ ܦܪܟܣܝܣ ܕܫܠܝܚ̈ܐ؟ ܗܕܟܐ ܝܠܗ ܒܐܡܪܐ، ܓܪܓܐ ܩܕܡܝܐ: ܟܬܒܐ ܩܕܡܝܐ ܟܬܒ ܠܝ ܝܐ ܬܐܘܦܝܠܐ، ܒܘܬ ܟܠܗ ܐܢܝ ܕܫܘܪܐ ܠܗ ܝܫܘܥ ܠܥܒܕܐ ܘܠܡܠܘܦܐ، ܗܠ ܗܘ ܝܘܡܐ ܕܒܝܗ ܡܘܣܩܐ ܗܘܐ، ܡܢ ܒܬܪ ܦܩܝܕܐ ܗܘܐ ܒܪܘܚܐ ܕܩܘܕܫܐ ܠܫܠܝܚ̈ܐ ܐܢܝ ܕܓܘܒܝ ܠܗ، ܐܢܝ ܕܐܘܦ ܡܘܚܙܐ ܠܗ ܩܬܝܗܝ ܓܢܗ ܚܝܐ، ܡܢ ܒܬܪ ܕܩܘܒܠ ܠܗ ܚܫܐ، ܒܢܝܫܢܩ̈ܐ ܪܒܐ، ܒ40 ܝܘܡܢ̈ܐ، ܟܕ ܦܐܫ ܗܘܐ ܚܙܝܐ ܐܠܗ ܘܗܡܙܡ ܗܘܐ ܒܣ ܕܡܠܟܘܬܐ ܕܐܠܗܐ. ܐܢܐ ܬܠܬܐ ܓܪ̈ܓܐ ܕܩܪܝܐ ܠܝ ܝܠܗ ܒܬ ܒܢܚ ܠܗ ܐܕܝܘܡ ܗܡܙܡܬܐ ܕܐܠܗܐ ܥܠ ܕܐܢܐ ܬܠܬܐ ܓܪ̈ܓܐ. ܝܥܢܝ، ܐܝܟ ܕܐܡܪܚ، ܡܢܕܝ ܩܕܡܝܐ ܒܟܬܒܐ ܝܠܗ ܒܠܫܢܐ ܥܪܒܝ ܒܐܡܪܐ ܝܠܗ: الكلام الأول أنشأته يا ثيوفيلس عن جميع ما ابتدأ يسوع يفعله ويعلم به إلى اليوم الذي ارتفع به بعدما أوصى بالروح القدس ܘܫܪܟܐ. ܝܢ ܒEnglish: The former treatise have I made, O Theophilus, of all that Jesus began both to do and teach. ܡܢܕܝ ܩܕܡܝܐ ܐܢܢܩܝܬܐ ܝܠܗ ܩܕ ܐܢܐ ܗܡܘܢܐ ܝܘܢ ܐܚܬܘܢ ܙܐ ܒܠܕ ܝܬܘܢ ܩܕ أعمال الرسل، ܝܢ Acts، ܦܝܫܐ ܝܠܗ ܟܬܝܒܐ ܒܠܘܩܐ. ܠܘܩܐ ܒܟܬܒܐ ܝܠܗ ܐܘܢܓܠܝܘܢ ܕܝܗ، ܘܗܪ ܒܕܗܝ ܥܕܢܐ ܙܐ ܐܘܦ ܐܗܐ ܦܪܟܣܝܣ ܕܫܠܝܚ̈ܐ ܠܘܩܐ ܒܟܬܒܐ ܝܠܗ. ܘܬܪܘܢܬܗ ܐܓܪ̈ܝܬܗ ܕܝܠܗ ܒܟܬܒܐ ܐܘܢܓܠܝܘܢ ܕܝܗ، ܗܪ ܗܕܟ ܙܐ ܐܘܦ ܐܗܐ أعمال الرسل، ܝܢ ܦܪܟܣܝܣ ܕܫܠܝܚ̈ܐ، ܝܠܗ ܩܐ ܚܕ ܦܪܨܘܦܐ ܫܡܗ ܝܠܗ ܬܐܘܦܝܠܘܣ. ܗܠܒܬ ܠܐ ܝܘܚ ܒܝܕܥܝܐ exactly ܡܢܝ ܝܠܗ ܐܘܐ ܦܪܨܘܦܐ، ܐܝܢܐ ܡܢ ܫܡܗ ܡܒܝܘܢܐ ܝܠܗ ܩܕ ܝܠܗ ܝܘܢܝܐ. ܐܝ ܕܬܪܝ ܝܗܘܐ ܚܕ ܐܢܫܐ ܐܝܟ ܕܚܕܟܡܐ ܒܐܡܪܐ ܝܢܐ ܩܕ ܐܝܬ ܗܘܐ ܠܗ ܚܕ position، ܚܕ ܫܘܦܐ ܓܘ ܡܠܟܘܬܐ ܕܪ̈ܗܘܡܝܐ. ܟܠ ܕܐܟܝ ܕܐܝܢܐ ܐܚܢܢ ܠܐ ܥܒܪܚ ܓܘܗ، ܐܝܢܐ ܡܢܕܝ ܩܕܡܝܐ ܩܕ ܐܬܚ ܘܒܫܡܥܐ ܝܘܚ ܩܕ ܠܘܩܐ ܗܕܟܐ ܒܟܬܒܐ ܝܠܗ: ܡܢܕܝ ܕܩܡ ܥܒܕ ܠܗ ܝܫܘܥ، ܥܒܕ ܠܗ ܝܫܘܥ ܘܦܠܚ ܠܗ. Okay، ܒܣ ܒܬ ܐܬܚ ܐܡܪܚ، ܒܣ ܡܘܕܝ ܝܠܗ ܗܡܐ ܐܓܪܬܐ ܝܢ رسالة ܝܢ ܐܗܐ message ܕܐܘܢܓܠܝܘܢ؟ ܡܘܕܝ ܝܠܗ ܡܫܝܚܝܘܬܐ؟ ܕܘܙܘܬܐ ܡܫܝܚܝܘܬܐ ܡܨܚ ܐܡܪܚ ܩܕ ܐܝ ܝܠܗ ܗܝܒܝ ܓܘܪܬܐ ܩܐ ܒܪܢܫܐ. ܡܫܝܚܝܘܬܐ، ܐܝܓܗ ܕܒܐܡܪܐ ܝܘܢ ܡܫܝܚܝܘܬܐ، المسيحية، Christianity، ܝܠܗ ܕܒܣܝܪܐ ܝܠܗ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܘܐܗܐ ܗܝܒܝ ܠܐ ܝܢܐ ܡܨܝܐ ܐܢܫ̈ܐ ܝܕܝܥ̈ܐ، ܠܐ ܝܢܐ ܡܨܝܐ ܢܒܝ̈ܐ، ܠܐ ܝܢܐ ܡܨܝܐ فلاسفة، ܠܐ ܝܢܐ ܡܨܝܐ ܩܢܘܢ̈ܐ ܝܢ ܪ̈ܙܐ ܕܦܝܫܐ ܝܢܐ ܡܘܬܒܐ ܓܘ parliaments ܘܒܕܘܟܢ̈ܐ ܐܚܪ̈ܢܐ ܓܘ ܕܘܢܝܐ ܟܠܗ، ܐܗܐ ܠܐ ܡܫܟܚܬ ܠܗ ܓܘܗ. ܗܝܟ ܚܕ ܠܐ ܡܨܝ ܠܗ ܕܝܗܒܠ ܠܗ. ܘܓܘ ܟܠܗ ܗܪ ܗܕܟ ܙܐ ܐܡܪܚ ܬܘܕܝܬ̈ܐ ܝܢ religions، أديان ܐܚܪ̈ܢܐ، ܐܗܐ ܗܝܒܝ ܝܢ ܐܗܐ أمل ܠܐ ܡܫܟܚܬ ܠܗ. ممكن ܝܠܗ ܚܕܟܡܐ ܒܬ ܐܡܪܝ ܩܕ ܐܚܢܢ ܐܘܢܓܠܝܘܢ ܐܢܐ 2000 ܫܢ̈ܐ ܦܝܫܐ ܝܠܗ ܟܬܝܒܐ، ܘܒܕܘܙܘܬܐ ܠܐ ܝܠܗ ܒܠܚܡܐ ܡܢ ܙܒܢܐ ܕܝܢ. ܝܕܥܝܬܘܢ ܐܢܐ ܡܢܕܝܢ̈ܐ ܓܘ ܕܐܢܐ ܫܢ̈ܐ ܐܚܪ̈ܝܐ ܦܠܛ ܠܗܘܢ. ܪܒܐ ܡܢܕܝܢ̈ܐ ܡܫܝܚܐ ܒܐܡܪܐ ܝܠܗ ܠܐ ܝܠܗ ܒܕܒܩܐ ܡܢܢ. ܪܒܐ ܡܢܕܝܢ̈ܐ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܠܐ ܝܠܗ ܒܕܒܩܐ ܡܢܢ. ܒܣ ܩܐ ܕܝܢ ܐܚܢܢ ܡܘܚܒ̈ܝ، رسالة ܝܢ ܐܓܪܬܐ ܕܐܘܢܓܠܝܘܢ ܝܠܗ ܩܕ ܝܠܗ ܒܘܬ، ܗܡܙܘܡܐ ܝܠܗ ܒܣ ܕܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ، ܝܫܘܥ ܡܫܝܚܐ ܚܝܐ. ܚܩܪܐ ܐܠܗ ܝܠܗ ܐܓܪܬܐ ܕܐܘܢܓܠܝܘܢ ܒܘܬ ܕܐܗܐ. ܘܐܢܐ ܐܝܟ ܚܕ ܦܪܨܘܦܐ ܘܐܚܬܘܢ ܙܐ ܪܒܐ ܡܢܘܟܘܢ ܦܝܫܐ ܝܘܚ ܩܪܝܐ ܡܘܚܒ̈ܝ، ܦܝܫܐ ܝܘܚ ܩܪܝܐ ܩܕ ܐܗܐ ܐܓܪܬܐ ܡܫܚܕܚ ܠܗ، تبشير ܥܒܕܚ ܠܗ، preach ܥܒܕܚ ܠܗ، ܟܠ ܚܕ ܡܢܢ ܒܐܘܪܚܐ ܕܓܢܗ. ܠܐ ܢܟܦܚ ܒܝܗ. ܐܝܟ ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܪ̈ܗܘܡܝܐ، ܒܐܡܪܐ ܐܢܐ ܠܐ ܢܟܦܢ ܒܐܘܢܓܠܝܘܢ ܕܡܫܝܚܐ. ܣܒܒ ܝܠܗ ܚܝܠܐ ܕܐܠܗܐ ܩܐ خلاص، ܩܐ ܦܘܪܩܢܐ ܕܟܠ ܡܢܝ ܕܗܡܢ، ܩܐ ܝܗܘܕܝܐ ܩܕܡܝܬܐ ܝܢ ܩܐ ܝܘܢܝܐ. So، ܓܘ ܪ̈ܗܘܡܝܐ ܩܦܠܐܘܢ 1 ܓܪܓܐ ܕ16. ܒܘܬ ܕܐܗܐ ܝܠܗ ܘܓܒܘܬܐ ܕܥܕܬܐ ܘܟܠ ܚܕ ܡܢܢ ܩܕ ܐܚܢܢ ܡܫܚܕܚ ܒܕܐܗܐ ܐܘܢܓܠܝܘܢ، ܒܕܐܗܐ ܡܢܕܝ ܕܦܝܫܠܗ ܝܗܒܐ ܩܐ ܕܝܢ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܗܠܒܬ، ܐܕܝܘܡ ܐܝܬܢ ܓܘ ܕܘܢܝܐ ܟܠܗ ܥܕܬ̈ܐ ܦܪ̈ܝܫܐ ܦܪ̈ܝܫܐ. ܪܒܐ ܥܕܬ̈ܐ ܐܝܬܢ، ܘܡܫܚܘܕܐ ܝܢܐ، ܘܡܟܪܘܙܐ ܝܢܐ. ܐܝܢܐ ܗܪ ܕܗܝ ܥܕܢܐ ܙܐ ܐܝܬ ܪܒܐ ܡܢܝܗܝ ܒܐܡܪܐ ܝܢܐ ܩܕ ܐܚܢܢ ܡܠܝܢܬܐ ܝܠܗ ܩܐ ܕܝܢ ܗܘܐ ܠܢ ܚܕ ܪܙܐ ܩܕܡܬܐ، ܣܒܒ ܠܝܬ ܠܢ ܥܕܢܐ، ܒܥܝܚ ܒܢܘܢ̈ܢ ܢܒܠܚ ܠܗܘܢ ܩܐ sport، ܐܙܠܝ ܛܠܝ football، ܒܢܘܢ̈ܢ ܐܝܢܐ ܚܕ ܝܘܡܐ ܠܐ ܐܚܟܝ ܡܢܝܚܬܐ ܩܐ ܕܝܗܝ، ܒܥܝܚ ܦܠܛܚ ܡܢܗ، ܘܒܢܘܢ̈ܢ ܘܫܪܟܐ ܕܡܢܕܝܢ̈ܐ، ܐܢܝ ܡܢܕܝܢ̈ܐ ܝܢܐ ܐܕܝܘܡ ܒܪܢܫܐ ܒܠܝܓܐ ܒܝܗ. ܐܚܢܢ ܠܐ ܝܠܗ ܠܙܡ ܩܕ ܪܙܐ، ܟܐ ܫܡܥܚ ܠܗ ܪܒܐ ܓܗ̈ܐ، ܪܙܐ ܩܐ ܕܝܢ ܝܠܗ ܪܒܐ ܝܪܝܟܐ، ܒܣܩܕܐ ܝܘܚ، ܐܝܬܠܢ ܫܘܠܢ̈ܐ ܐܚܪ̈ܢܐ ܒܥܝܚ ܦܠܛܚ، ܠܐ ܒܥܝܚ ܩܕ ܓܪܒܘܢ ܡܟܪܝܡܘܢ ܝܠܗ ܩܐ ܛܘܦܣܐ ܩܪܝܢܐ ܕܝܠܗ ܡܢ ܐܘܪܝܬܐ، ܐܝܟ ܕܐܡܪܚ ܡܟܪܝܡܘܢ ܝܠܗ، ܐܓܪ̈ܝܬܐ ܕܦܘܠܘܣ ܟܠܗ ܠܐ ܝܢܐ ܠܙܡ ܩܐ ܕܝܢ، ܡܠܝܢܬܐ ܝܠܗ ܩܐ ܕܝܢ ܗܘ ܡܢܕܝ ܕܡܫܝܚܐ ܩܡ ܡܠܦ ܠܗ، ܘܐܝܐ ܡܠܝܢܬܐ ܝܠܗ ܩܐ ܕܝܢ. So ܪܒܐ ܝܢܐ ܡܢܕܝܢ̈ܐ ܒܪܝܟܐ ܐܝܟ ܕܚܕܟܡܐ ܒܐܡܪܐ ܝܢܐ، ܘܦܪܝܫܐܝܬ ܐܝܡܢ ܒܐܬܝܐ ܝܢܐ ܚܕܒܫܒܢ̈ܐ ܠܥܕܬܐ. ܡܠܝܢܬܐ ܝܠܗ ܩܐ ܕܝܢ، ܘܕܘܢܝܐ ܙܐ ܐܕܝܘܡ ܒܠܟܐ ܒܬ ܐܡܪܐ، ܡܫܝܚܐ ܡܘܠܦ ܠܗ ܚܕܟܡܐ values، ܚܕܟܡܐ قيم، ܡܘܠܦܐ ܠܗ ܥܠ ܛܘܪܐ، ܝܥܢܝ ܛܘܒܐ ܠܡܪܚܡܢ̈ܐ، ܛܘܒܐ ܠܡܣܟܢ̈ܐ. ܐܢܝ ܡܠܝܢܐ ܝܢܐ ܩܐ ܕܝܢ، ܡܠܝܢܐ ܝܢܐ ܩܐ ܥܠܡܐ. ܐܕܝܘܡ ܒܪܢܫܐ ܒܠܟܐ ܗܕܟܐ ܒܕܐܢܝ ܡܢܕܝܢ̈ܐ ܛܘܒܐ ܝܢܐ. ܘܒܕܘܙܘܬܐ ܗܪ ܕܗܝ ܥܕܢܐ ܙܐ ܐܝܬܢ ܚܕܟܡܐ ܥܕܬ̈ܐ، ܡܦܫܡܢܬܐ ܝܠܗ ܩܕ ܐܘܦ ܡܢ ܟܬܒܐ ܩܕܝܫܐ ܦܠܛ ܠܗܘܢ، ܝܥܢܝ ܡܢ ܗܡܙܡܢ ܕܐܠܗܐ ܦܠܛ ܠܗܘܢ. ܝܥܢܝ ܗܘ ܡܢܕܝ ܕܝܠܗ ܦܝܫܐ ܟܬܝܒܐ ܓܘ ܗܡܙܡܢ ܕܡܪܝܐ، ܓܘ ܟܬܒܐ ܩܕܝܫܐ، ܟܕ ܒܐܡܪܐ ܝܘܢ ܟܬܒܐ ܩܕܝܫܐ، ܐܢܐ ܗܡܙܘܡܐ ܝܘܢ ܒܘܬ ܥܬܝܩܬܐ ܘܒܚܕܬܐ، ܒܘܬ ܬܪܘܝ، ܝܥܢܝ Old and New Testaments. ܚܕܟܡܐ ܡܢܝܗܝ ܦܠܛ ܠܗܘܢ ܡܢ ܕܐܗܐ ܝܘܠܦܢܐ، ܘܫܘܪܐ ܠܗܘܢ ܒܕܘܙܘܬܐ ܟܠ ܡܢܕܝ ܕܝܠܗ against ܕܟܬܒܐ ܩܕܝܫܐ ܒܥܒܕܐ ܝܢܐ ܚܕܟܡܐ ܡܢ ܥܕܬ̈ܐ. ܩܐ ܛܘܦܣܐ ܫܘܪܐ ܠܗܘܢ ܒܪܘܟܐ مثليين، ܝܥܢܝ ܐܘܪܙܐ ܘܐܘܪܙܐ، ܫܘܪܐ ܠܗܘܢ ܒܪܘܟܐ مثليات، lesbians ܘgays ܘܡܢܕܝܢ̈ܐ ܐܚܪ̈ܢܐ، ܫܘܪܐ ܠܗܘܢ ܐܢܝ ܡܢܕܝܢ̈ܐ ܒܥܒܕܐ. ܩܕ ܐܠܗܐ ܡܢ ܫܪܝܬܐ، ܫܘܒܚܐ ܠܫܡܗ، ܝܠܗ ܕܪܩܘܒܠ ܕܐܗܐ ܡܢܕܝ، ܣܒܒ ܡܢ ܫܪܝܬܐ ܒܪܐ ܠܗ ܐܘܪܙܐ ܘܢܩܒܐ، ܘܐܡܝܪܗ ܦܪܝܡܘܢ ܘܙܘܕܘܢ. ܐܝܢܐ ܪܫ ܕܐܗܐ ܟܠܗ ܐܚܢܢ ܒܚܙܝܐ ܝܘܚ ܩܕ ܐܠܗܐ ܠܐ ܝܠܗ ܪܙܝ ܡܢ ܕܐܢܝ ܡܢܕܝܢ̈ܐ ܕܝܢܐ ܚܕܟܡܐ ܡܢ ܥܕܬ̈ܐ ܐܕܝܘܡ ܒܥܒܕܐ ܝܢܐ، ܘܐܝܟ ܕܐܢ ܗܕܟ ܒܗܘܝܐ ܝܠܗ ܚܕ ܡܢܕܝ ܪܒܐ ܟܝܢܝܐ، ܚܕ ܡܢܕܝ ܪܒܐ طبيعي، ܚܕ ܡܢܕܝ ܪܒܐ natural، ܝܥܢܝ ܐܕܝܘܡ ܒܚܙܝܐ ܝܘܚ ܩܕ ܐܘܪܙܐ ܘܐܘܪܙܐ ܘܢܩܒܐ ܘܢܩܒܐ ܦܝܫܐ ܝܢܐ ܒܘܪܟܐ، ܘܒܠܟܐ ܚܕܟܡܐ ܒܚܫܐ ܝܢܐ ܘܒܪܩܕܐ ܝܢܐ ܘܒܙܡܪܐ ܝܢܐ ܩܐ ܕܝܗܝ. ܐܝܢܐ ܐܚܢܢ ܓܪܓ ܐܢܝ ܡܢܕܝܢ̈ܐ ܐܘܦܢ ܚܙܚ ܠܗܘܢ ܘܒܝܕܥܝܐ ܝܘܚ ܩܕ ܠܐ ܝܢܐ ܡܢܕܝ ܕܝܠܗ ܡܪܝܐ ܒܩܝܕܗ، ܐܝܢܐ ܓܪܓ ܣܦܪܚ، ܓܪܓ ܚܙܚ ܘܬܚܡܢܚ ܩܕ ܝܫܘܥ ܡܫܝܚܐ ܕܝܠܗ ܝܬܝܒܐ ܡܢ ܝܡܝܢܐ ܕܐܠܗܐ ܐܝܬ ܠܗ ܝܘܡܐ ܩܕ ܒܝܗ ܒܬ ܕܐܢ. ܐܝܬ ܠܗ ܝܘܡܐ ܒܝܗ ܒܬ ܕܐܢ. ܘܗܪ ܕܗܝ ܥܕܢܐ ܐܢ ܫܡܥܚ ܓܘ ܓܠܝܢܐ ܝܢ ܓܘ رؤيا يوحنا اللاهوتي، ܝܢ ܓܘ Revelation، ܒܐܡܪܐ ܝܠܗ ܡܢܝ ܕܐܝܬ ܠܗ ܢܬܝܬ̈ܐ ܚܘܫ ܫܡܥ. ܡܢܝ ܕܐܝܬ ܠܗ ܢܬܝܬ̈ܐ ܚܘܫ ܫܡܥ ܡܘܕܝ ܒܐܡܪܐ ܝܠܗ ܪܘܚܐ ܩܐ ܥܕܬ̈ܐ. ܚܙܝܡܘܢ ܡܘܚܒ̈ܝ، ܡܫܝܚܐ ܟܕ ܝܗܘܐ ܚܝܐ، ܐܝܡܢ ܕܡܟܪܙ ܗܘܐ ܗܡܫܐ ܝܐܡܪ ܗܘܐ ܬܟܪܝܬܘܢ، ܝܐܡܪ ܗܘܐ ܡܢܝ ܕܐܝܬ ܠܗ ܢܬܝܬ̈ܐ ܕܫܡܥ ܫܡܥ. ܣܒܒ ܝܫܘܥ ܝܗܘܐ ܚܐܨܪ ܓܘܢ. ܐܠܗܐ ܝܗܘܐ ܚܐܨܪ ܓܘܢ، الله المتجسد ܝܗܘܐ، ܐܠܗܐ ܝܗܘܐ ܓܘܢ. ܡܢܝ ܕܐܝܬ ܠܗ ܢܬܝܬ̈ܐ ܕܫܡܥ، ܐܝܡܢ ܕܐܢܐ ܗܡܙܘܡܐ ܝܘܢ، ܝܥܢܝ ܡܫܝܚܐ ܒܥܐ ܐܡܪ، ܡܟܪܘܙܐ ܝܘܢ ܩܐ ܕܝܘܟܘܢ، ܗܘ ܕܐܝܬ ܠܗ ܢܬܝܬ̈ܐ ܕܫܡܥ ܚܘܫ ܫܡܥ، ܝܥܢܝ ܗܘ ܕܒܥܐ ܩܒܠ ܠܗ ܗܡܙܡܬܝ ܫܒܘܩ ܩܒܠ ܠܗ. ܐܝܢܐ ܒܬܪ ܡܫܝܚܐ ܡܘܬܗ ܘܩܝܡܬܗ ܘܣܝܩܬܗ ܠܫܡܝܐ، ܐܝܡܢ ܕܪܘܚܐ ܒܓܠܝܐ ܝܠܗ ܩܐ ܝܘܚܢܢ، ܓܘ رؤيا يوحنا، ܒܐܡܪܐ ܝܠܗ، ܡܢܝ ܕܐܝܬ ܠܗ ܢܬܝܬ̈ܐ ܫܒܘܩ ܫܡܥ ܡܘܕܝ ܪܘܚܐ، ܗܡܙܘܡܐ ܝܠܗ ܒܘܬ ܪܘܚܐ ܕܩܘܕܫܐ، ܡܘܕܝ ܪܘܚܐ ܕܩܘܕܫܐ ܒܐܡܪܐ ܝܠܗ ܓܘ ܥܕܬ̈ܐ. ܝܥܢܝ ܣܒܒ ܐܠܗܐ ܒܒܐ ܝܗܘܐ ܡܕܒܪܢܘܬܐ ܟܠܗ ܓܘ ܥܬܝܩܬܐ، ܒܪܘܢܐ ܝܗܘܐ ܕܡܝܬ ܠܗ ܒܘܬ ܚܛܪܢ ܕܝܢ، ܘܡܢ ܩܒܠܬܐ ܕܪܘܚܐ ܕܩܘܕܫܐ ܬܠܡܝ̈ܕܐ ܒܝܘܡܐ ܕܦܢܛܝܩܘܣܛܐ ܪܘܚܐ ܕܩܘܕܫܐ ܦܠܚܐ ܝܠܗ ܓܘܢ. ܐܝܢܐ ܐܢܝ ܛܠܢܬܘ ܝܢܐ ܚܕ، ܠܐ ܒܥܝܢ ܥܒܪܢ ܓܘ ܕܐܝܢ. ܡܘܕܝ ܒܐܡܪܐ ܝܠܗ ܪܘܚܐ ܩܐ ܥܕܬ̈ܐ، ܪܘܚܐ ܕܩܘܕܫܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܗܐ ܒܬ ܐܬܐ ܥܠ ܥܝܒ̈ܐ، ܘܟܠ ܥܝܢܐ ܒܬ ܚܙܝܐ ܠܗ، ܘܐܢܝ ܕܩܡ ܡܚܝ ܠܗ ܒܐܡܪܚ ܒܪܘܡܚܐ، ܘܒܬ ܥܒܕܝ ܥܠܗ ܬܥܙܝ ܟܠܗ ܐܘܓܓ̈ܐ ܕܐܪܥܐ. ܗܐ، ܐܡܝܢ، ܒܐܡܪܐ ܒܬ ܐܬܐ. So، ܡܢܕܝܢ̈ܐ ܕܝܢܐ ܒܗܘܝܐ ܓܘ ܥܕܬ̈ܐ ܒܫܡܥ ܠܗ ܐܢܫܐ ܩܕ ܐܢܐ ܡܢܕܝܢ̈ܐ ܗܘܝܐ ܝܢܐ، ܐܝܢܐ ܓܪܓ ܝܕܥܚ ܪܘܚܐ ܕܩܘܕܫܐ ܡܢܚܘܣܐ ܝܠܗ، ܘܒܬ ܚܙܚ ܠܗ ܓܘ ܩܦܠܐܘܢ ܩܕܡܝܐ ܕܓܠܝܢܐ ܕܐܟܝ ܡܢܚܘܣܐ ܝܠܗ ܩܐ ܥܕܬ̈ܐ. ܟܠ ܕܐܟܝ ܕܗܘܝܐ. ܚܕܟܡܐ ܒܬ ܐܡܪܝ ܩܕ ܐܓܪܬܐ ܕܐܘܢܓܠܝܘܢ، ܝܢ رسالة إنجيل، ܝܠܗ ܐܝܟ ܕܐܡܝܪܝ ܐܢܐ 2000 ܫܢ̈ܐ ܘܠܐ ܝܠܗ ܐܢܢܩܝܬܐ. ܘܡܢܕܝ ܐܢܢܩܝܐ ܩܐ ܕܝܢ، ܐܚܢܢ ܠܐ ܝܠܗ ܠܐܙܡ ܡܘܕܝ ܩܡ 2000 ܫܢ̈ܐ ܦܝܫ ܠܗ ܐܡܝܪܐ ܩܐ ܕܝܢ. ܘܡܢܕܝ ܐܢܢܩܝܐ ܩܐ ܕܝܢ ܐܚܢܢ ܡܘ ܒܐܡܪܚ، ܐܚܢܢ ܡܘ ܒܥܝܚ. ܓܘ ܕܐܗܐ ܙܒܢܐ ܗܕܟܐ ܝܠܗ ܒܪܢܫܐ ܒܐܡܪܐ. ܐܘܦ ܟܪ̈ܣܛܝܢܐ. ܐܢܐ ܗܡܙܘܡܐ ܒܘܬ ܟܪ̈ܣܛܝܢܐ ܒܘܫ ܙܘܕܐ. ܐܚܢܢ ܡܘ ܒܥܝܚ، ܐܚܢܢ ܡܘܕܝ ܒܓܒܚ ܡܢ ܟܬܒܐ ܩܕܝܫܐ ܚܙܚ ܠܗ ܩܕ ܝܠܗ appropriate ܩܐ ܕܝܢ، ܝܠܗ يلائم ܩܐ ܕܝܢ، ܐܚܢܢ ܒܫܩܠܚ ܠܗ. ܡܢܕܝܢ̈ܐ ܐܚܪ̈ܢܐ ܠܐ ܝܢܐ ܐܢܢܩܝܐ ܣܒܒ ܠܐ ܝܢܐ ܒܕܒܩܐ ܡܢ ܙܒܢܐ ܕܝܢ، ܠܐ ܝܢܐ ܡܢ عصر ܕܝܢ، ܠܐ ܝܢܐ ܡܢ ܕܐܗܐ ܙܒܢܐ ܕܐܚܢܢ ܒܚܝܐ ܝܘܚ ܓܘܗ. ܐܢܐ ܗܡܫܐ ܐܡܪܢ ܡܘܚܒ̈ܝ، ܐܠܗܐ ܗܪ ܗܘ ܐܠܗܐ ܝܠܗ، ܠܐ ܫܚܠܦ. ܐܚܢܢ ܠܐ ܡܨܚ enculturate ܝܐܡܪܝ ܠܗ، ܟܬܒܐ ܩܕܝܫܐ ܫܚܠܦܚ ܠܗ، ܡܬܚ ܠܗ ܡܢ ܙܒܢܐ ܕܝܢ. ܐܚܢܢ ܓܪܓ ܐܙܠܚ ܒܬܪ ܟܬܒܐ ܩܕܝܫܐ، ܠܐ ܟܬܒܐ ܩܕܝܫܐ ܫܚܠܦ ܐܠ ܐܚܢܢ ܡܘܕ ܙܒܢܐ ܒܚܝܐ ܝܘܚ ܓܘܗ. ܒܘܬ ܕܐܗܐ ܐܚܢܢ ܒܬ ܐܬܚ ܐܕܝܐ ܩܕ ܐܢ ܦܪܡܝܚ ܘܒܥܝܚ ܦܪܡܝܚ ܡܘܕܝ ܝܠܗ ܐܓܪܬܐ ܕܐܘܢܓܠܝܘܢ، ܘܡܢܕܝ ܕܩܪܐ ܠܝ ܩܐ ܕܝܘܟܘܢ ܡܢ أعمال الرسل، ܩܕ ܦܪܡܝܚ ܡܘܕܝ ܝܠܗ ܡܫܝܚܝܘܬܐ. ܐܚܢܢ ܒܕܘܙܘܬܐ ܓܪܓ ܠܐ ܫܪܚ ܒܕܐܗܐ ܙܒܢܐ ܕܐܚܢܢ ܒܚܝܐ ܝܘܚ، ܓܘ ܕܐܗܐ ܕܪܐ ܕ21 ܕܝܘܚ ܒܚܝܐ ܓܘܗ. ܠܐ ܫܪܚ ܒܕܐܗܐ ܙܒܢܐ، ܣܒܒ ܐܗܐ ܙܒܢܐ ܪܒܐ ܝܠܗ ܚܪܝܒܐ. ܘܟܡܐ ܕܐܬܝ ܙܒܢ̈ܐ ܒܘܫ ܚܪܝܒܐ ܒܬ ܗܘܝ. ܐܚܢܢ ܠܐ ܡܨܚ ܐܝܟ ܕܐܡܝܪܝ ܫܚܠܦܚ ܠܗ ܗܡܙܡܢ ܕܐܠܗܐ ܩܕ ܐܢܫ̈ܢ ܗܘܝ ܚܕܝܐ ܣܒܒ ܒܚܝܐ ܝܢܐ ܓܘ ܕܐܗܐ ܙܒܢܐ. ܠܐ. ܚܕ ܐܢܫܐ ܟܪܣܛܝܢܐ ܓܪܓ ܟܠܐ ܚܝܠܢܐ. ܐܢܐ ܒܬ ܓܘܓܢ ܗܡܙܡܢ ܕܡܪܝܐ. ܐܢܐ ܠܐ ܫܚܠܦܢ ܗܡܙܡܢ ܕܡܪܝܐ ܩܕ ܡܚܕܝܢ ܦܠܢ ܘܦܠܢ. ܐܢ ܐܗܐ ܫܘܠܐ ܐܢܐ ܚܕ ܐܦܣܩܘܦܐ ܥܒܕܢ، ܐܢܐ ܡܪܐ ܕܓܢܗܐ ܝܘܢ ܘܐܠܗܐ ܒܬ ܕܐܢܝ. ܐܠܗܐ ܒܬ ܕܐܢܝ. ܫܡܝܐ ܘܐܪܥܐ ܒܬ ܥܒܪܝ، ܐܝܢܐ ܗܡܙܡܢܝ ܠܐ ܥܒܪܝ، ܐܡܝܪܗ ܡܫܝܚܐ. ܐܚܢܢ واجب ܝܠܗ ܐܠܢ ܩܕ ܡܟܪܙܚ ܗܘ ܡܢܕܝ ܕܟܬܒܐ ܩܕܝܫܐ ܡܠܘܦܐ ܝܠܗ ܩܐ ܕܝܢ. ܠܐ ܗܘ ܡܢܕܝ ܕܥܠܡܐ، politicians، سياسة، ܐܢܐ ܡܢܕܝܢ̈ܐ ܠܐ ܦܝܕܐ ܠܢ ܐܚܢܢ ܡܘܚܒ̈ܝ، ܠܐ. ܐܚܢܢ ܓܪܓ ܓܘܪܓܚ ܒܗܡܙܡܢ ܕܐܠܗܐ. So ܠܐ ܐܚܢܢ ܫܪܚ ܒܕܐܗܐ ܐܡܪܚ ܙܒܢܐ ܕ21، ܕܪܐ ܕ21، ܐܠܐ ܓܪܓ ܕܥܪܚ ܡܘܚܒ̈ܝ ܠ2000 ܫܢ̈ܐ ܠܒܬܪܐ، ܩܕ ܦܪܡܝܚ ܡܘܕܝ ܝܠܗ ܐܓܪܬܐ ܕܐܘܢܓܠܝܘܢ ܘܡܘܕܝ ܝܠܗ ܡܫܝܚܝܘܬܐ. ܩܐ ܒܘܬ ܕܐܗܐ ممكن ܒܬ ܦܠܛܢ ܚܕܟܡܐ دقيقة ܡܢܘܟܘܢ ܡܢܝܚܬܐ ܘܒܬ ܕܥܪܚ ܡܢܕܪܫ ܡܢ ܥܘܕܠܐ ܩܕ ܦܪܡܝܚ ܡܘܕܝ ܝܠܗ ܡܫܝܚܝܘܬܐ. ܡܘܚܒ̈ܝ، ܡܢܕܪܫ ܒܕܝܪܐ ܝܘܢ ܥܡܘܟܘܢ ܩܕ ܫܪܚ ܠܕܐܗܐ ܚܠܩܬܢ. ܘܐܝܟ ܕܐܡܝܪܝ ܡܢ ܩܕܡ ܕܐܙܠܚ ܗܘܐ ܠܡܢܝܚܬܐ، ܐܡܝܪܝ ܩܕ ܐܚܢܢ ܐܢ ܒܥܝܚ ܦܪܡܝܚ ܡܘܕܝ ܝܠܗ ܡܫܝܚܝܘܬܐ، ܠܐ ܓܘܓܚ ܒܕܐܗܐ ܙܒܢܐ. ܓܪܓ ܕܥܪܚ 2000 ܫܢ̈ܐ ܡܢ ܩܕܡ ܐܕܝܐ ܘܦܪܡܝܚ ܡܘܕܝ ܝܠܗ ܐܓܪܬܐ ܕܐܘܢܓܠܝܘܢ، ܘܗܪ ܒܕܗܝ ܥܕܢܐ ܡܫܝܚܝܘܬܐ ܡܘܕܝ ܝܠܗ. ܐܚܢܢ واجب ܝܠܗ ܥܠܢ، ܐܢܢܩܝܬܐ ܝܠܗ ܩܐ ܕܝܢ ܩܕ ܦܪܡܝܚ ܚܝܠܐ ܕܐܠܗܐ، ܚܝܠܐ ܕܡܪܝܐ، ܚܝܠܐ ܕܪܘܚܐ ܕܩܘܕܫܐ ܕܝܠܗ ܓܘ ܟܬܒܐ ܩܕܝܫܐ. ܬܐܘܦܝܠܘܣ، ܕܝܠܗ ܠܘܩܐ ܒܟܬܒܐ ܩܐ ܕܝܗ، ܝܗܘܐ ܚܕ ܐܢܫܐ ܥܝܕܝܐ، ordinary ܐܢܫܐ ܝܗܘܐ. ܗܘ ܫܡܝܥ ܠܗ ܒܣ ܕܡܫܝܚܐ ܘܒܣ ܕܡܫܝܚܝܘܬܐ، ܘܒܥܝ ܗܘܐ ܕܡܓܕ ܩܕ ܦܪܡܝ ܗܘܐ ܠܗ، ܒܥܝ ܝܕܥ ܡܘܕܝ ܝܠܗ. ܒܫܡܥܐ ܝܘܢ ܒܣ ܕܝܫܘܥ، ܒܫܡܥܐ ܝܘܢ ܗܕܟܐ ܡܢܕܝܢ̈ܐ، ܒܥܝܢ ܦܪܡܝܢ. ܐܢܐ ܗܘܡܙܡܢ ܩܐ ܕܝܘܟܘܢ ܡܢ ܩܕܡ ܥܕܢܐ ܐܡܝܪܘܟܘܢ ܝܘܢ ܩܕ ܟܬܒܐ ܩܕܝܫܐ، ܝܥܢܝ عهد القديم وعهد الجديد، ܦܝܫܐ ܝܠܗ ܟܬܝܒܐ ܒܚܕܟܡܐ ܐܢܫ̈ܐ ܟܬܒ̈ܐ، ܚܕܟܡܐ ܡܢܝܗܝ ܡܠܟ̈ܐ ܝܗܘܘ، ܚܕܟܡܐ ܡܢܝܗܝ ܝܗܘܘ ܐܢܫ̈ܐ ܦܫܝܛ̈ܐ، ܚܕܟܡܐ ܡܢܝܗܝ ܝܗܘܘ فقراء، ܚܕܟܡܐ ܡܢܝܗܝ ܝܗܘܘ جهلاء. ܐܝܢܐ ܗܘ ܡܢܕܝ ܐܢܢܩܝܐ ܩܐ ܕܝܢ، ܐܝܟ ܕܐܡܝܪܝ، ܩܕ ܐܢܝ ܝܗܘܘ ܚܕܟܡܐ ܐܢܫ̈ܐ ܠܝܬ ܗܘܐ ܠܗܘܢ ܝܕܥܬܐ، ܘܪܒܐ ܡܢܝܗܝ ܒܠܟܐ ܕܘܟܐ ܕܡܬܝ ܗܘܘ ܠܗ ܪܫܝܗܝ ܙܐ ܠܝܬ ܗܘܐ ܠܗܘܢ، ܪܒܐ ܡܢܝܗܝ ܒܬ̈ܐ ܠܝܬ ܗܘܐ ܠܗܘܢ. ܗܪ ܒܕܗܝ ܥܕܢܐ ܠܝܬ ܗܘܐ ܠܗܘܢ ܐܢ means، ܐܢ وسائل، ܐܝܟ ܕܐܡܪܚ، اتصالات ܝܢ communications، ܩܕ ܐܕܝܘܡ ܐܝܬܢ، ܫܩܠܬܐ ܘܝܗܒܠܬܐ ܐܝܟ ܕܐܕܝܘܡ ܐܝܬܢ، ܒFacebook ܝܠܗ، ܒinternet ܝܠܗ. ܘܫܟܪܚ ܐܠܗܐ ܩܐ ܕܐܗܐ technology. ܫܟܪܚ ܠܗ ܐܠܗܐ ܐܝܡܢ technology ܐܠܗܐ ܝܗܒܠ ܠܗ ܩܐ ܒܪܢܫܐ، ܐܝܢܐ ܡܦܠܚܚ ܠܗ ܩܐ ܚܩܪܐ ܕܫܡܗ، ܠܐ ܩܐ ܒܘܬ ܦܝܕܐ ܦܪܨܘܦܝܐ ܕܓܢܢ، ܝܢ ܩܐ ܡܢܕܝܢ̈ܐ ܠܐ ܒܣܝܡ̈ܐ. ܐܝܢܐ ܐܢܝ ܐܢܫ̈ܐ ܕܝܗܘܘ فقراء، ܐܢܝ ܐܢܫ̈ܐ ܕܝܗܘܘ، ܐܡܪܚ، ܠܝܬ ܗܘܐ ܠܗܘܢ ܝܕܥܬܐ ܘܠܐ ܝܘܠܦܢܐ ܘܠܐ ܝܗܘܘ ܩܪܝܐ ܐܢܫ̈ܐ، ܗܪ ܫܠܝܚ̈ܐ ܒܓܢܝܗܝ، رسل ܒܓܢܝܗܝ، apostles ܡܘܚܒ̈ܝ، ܝܕܥܝܬܘܢ ܪܒܐ ܡܢܝܗܝ ܝܗܘܘ ܚܕܟܡܐ ܐܢܫ̈ܐ جهلاء ܡܣܟܢ̈ܐ. ܠܝܬ ܗܘܐ ܠܗܘܢ ܝܕܥܬܐ، ܠܝܬ ܗܘܐ ܠܗܘܢ. ܐܝܢܐ ܒܣ ܒܝܕܥܝܐ ܩܕ ܠܘܩܐ ܝܗܘܐ ܚܕ ܐܢܫܐ دكتور ܝܗܘܐ، ܚܕ ܐܢܫܐ physician ܝܗܘܐ، طبيب ܝܗܘܐ. ܐܝܢܐ ܐܢܝ ܐܢܫ̈ܐ فقراء، ܐܢܝ ܐܢܫ̈ܐ ܡܣܟܢ̈ܐ، ܝܕܥܝܬܘܢ ܡܘ ܥܒܕ ܠܗܘܢ ܡܘܚܒ̈ܝ؟ ܐܢܝ ܐܢܫ̈ܐ ܕܝܗܘܐ ܚܕ handful of people، 12 ܓܢܬ̈ܐ ܝܗܘܐ. ܝܗܘܐ ܚܕ حفنة من الناس ܐܝܟ ܕܐܡܪܚ. ܐܢܝ ܐܢܫ̈ܐ، ܐܡܦܪܛܘܪܘܬܐ ܕܪܘܡܐ، الإمبراطورية الرومانية، ܩܡ ܫܚܠܦܝ ܠܗ ܡܘܚܒ̈ܝ. ܩܡ ܫܚܠܦܝ ܠܗ ܪܫܐ ܚܬܝܐ ܐܝܟ ܕܐܡܪܚ. ܩܡ ܫܚܠܦܝ ܠܗ ܠܓܒܐ ܕܡܫܝܚܝܘܬܐ، upside down ܩܡ ܥܒܕܝ ܠܗ. ܐܢܝ 12 ܓܢܬ̈ܐ ܘܐܢܝ ܕܝܗܘܘ ܡܢܝܗܝ. ܐܢܝ 12 ܓܢܬ̈ܐ ܕܐܡܪܐ ܝܘܢ ܕܠܐ ܝܕܥܝ ܗܘܘ ܗܝܟ ܡܢܕܝ، ܠܐ ܝܗܘܘ ܩܪܝܐ ܘܠܐ ܝܘܠܦܢܐ ܐܝܬ ܗܘܐ ܠܗܘܢ. ܐܝܢܐ ܪܘܚܐ ܕܩܘܕܫܐ ܦܠܚ ܠܗ ܒܝܗܝ ܩܕ ܡܨܝ ܠܗܘܢ ܗܝ ܐܡܦܪܛܘܪܝܐ ܕܪܘܡܢܝܐ، ܩܕ ܩܡ ܫܚܠܦܝ ܠܗ ܡܢ ܚܢܦܘܬܐ، ܡܢ ܣܓܕܬܐ ܕܨܢܡ̈ܐ، ܩܡ ܥܒܕܝ ܠܗ ܟܪ̈ܣܛܝܢܐ، ܩܡ ܥܒܕܝ ܠܗܘܢ ܡܫܝܚܝ̈ܐ. Upside down, they turned. ܐܝܟ ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ أعمال الرسل، ܒܐܡܪܐ: They turned the world upside down. ܗܕܟܐ ܝܠܗ ܪܘܚܐ ܕܩܘܕܫܐ ܐܝܡܢ ܕܟܐ ܦܠܚ ܡܘܚܒ̈ܝ. ܗܕܟܐ ܝܠܗ ܝܫܘܥ ܐܝܡܢ ܕܟܐ ܦܠܚ. ܘܒܝܕܥܝܐ ܝܘܚ ܩܕ ܙܒܢܐ ܕܩܘܣܛܢܛܝܢܘܣ ܡܠܟܐ، ܫܢܬܐ 313، ܩܘܣܛܢܛܝܢܘܣ ܡܠܟܐ ܗܘܐ ܠܗ ܡܫܝܚܝܐ ܚܪܬܐ، ܘܒܓܢܗ ܝܗܒܠ ܠܗ، ܐܡܪܚ، ܦܣܣܐ ܩܕ ܟܪܣܛܝܢܘܬܐ ܦܝܫܐ practice ܥܒܝܕܬܐ ܓܘ ܐܡܦܪܛܘܪܝܐ ܕܝܗ. ܐܝܢܐ ܒܫܢܬܐ 380، ܐܡܦܪܛܘܪ ܬܐܘܕܘܣܝܘܣ ܗܘ ܩܕܡܝܐ، ܗܘ ܝܗܘܐ ܩܕ ܐܚܪܢܐ ܩܛܥ ܠܗ ܩܕ ܡܫܝܚܝܘܬܐ ܒܬ ܗܘܝܐ، ܐܡܪܚ، ܗܝ religion، ܗܝ ܬܘܕܝܬܐ، ܗܝ ܕܝܢܐ ܪܘܫܡܝܬܐ ܕܐܡܦܪܛܘܪܝܐ ܕܪܘܡܐ. ܐܢܝ 12 ܓܢܬ̈ܐ ܡܘܚܒ̈ܝ، ܫܘܚܠܦܐ ܠܗܘܢ ܐܡܦܪܛܘܪܝܐ. So ܐܢܝ ܐܢܫ̈ܐ ܫܘܚܠܦ ܠܗܘܢ ܒܡܟܪܙܬܐ، ܫܘܚܠܦ ܠܗܘܢ ܒܗܡܙܡܢ ܕܐܠܗܐ، ܒܟܠܝܬܐ، ܠܐ ܒܣܝܣܐ، ܠܐ ܒܦܘܠܝܛܝܩܝ. ܐܝܟ ܐܒܗ̈ܬܐ ܕܝܢ ܐܝܡܢ ܚܫ ܠܗܘܢ China ܘܚܫ ܠܗܘܢ ܡܟܪܘܙܐ ܓܘ ܕܘܢܝܐ ܘܓܘ ܥܪܒܝܘܬܐ، ܠܐ ܡܟܪܙܝ ܗܘܘ ܚܕ ܡܢܕܝ ܐܚܪܢܐ ܒܣ ܕܦܘܠܝܛܝܩܝ ܘܕܐܟܝ ܕܘܢܝܐ ܘܕܐܟܝ parliaments ܐܕܝܘܡ ܓܘܓܝ، ܠܐ، ܠܐ. ܡܟܪܙܝ ܗܘܘ ܝܫܘܥ ܡܫܝܚܐ ܡܝܬܐ ܘܩܝܡܐ ܡܢ ܓܘ ܕܡܝ̈ܬܐ. ܐܝܐ ܡܟܪܙܝ ܗܘܘ، ܐܝܐ ܡܟܪܙܝ ܗܘܘ ܐܘܦ ܐܒܗ̈ܬܐ ܕܝܢ. So ܐܢܝ ܐܢܫ̈ܐ ܐܝܟ ܒܐܡܪܐ ܝܘܢ، ܕܐܟܝ ܡܨܝ ܠܗܘܢ، ܕܐܟܝ ܡܨܝ ܠܗܘܢ ܟܠܗ ܗܝ ܐܡܦܪܛܘܪܝܐ ܪܘܡܢܝܐ ܫܚܠܦܝ ܗܘܘ ܠܗ؟ ܠܐ ܝܗܘܐ ܐܢܝ ܦܠܚܐ ܡܘܚܒ̈ܝ. ܝܗܘܐ ܝܫܘܥ ܡܫܝܚܐ ܒܪܘܚܐ ܩܕܝܫܐ ܦܠܚܐ ܝܗܘܐ ܓܘ ܕܐܢܝ ܐܢܫ̈ܐ. ܐܝܐ ܝܠܗ ܗܝܡܢܘܬܐ ܕܝܢ، ܐܝܐ ܝܠܗ ܟܪܣܛܝܢܘܬܐ. ܠܐ ܝܠܗ ܟܪܣܛܝܢܘܬܐ ܕܩܕ ܐܕܝܘܡ ܐܚܢܢ ܒܐܬܝܐ ܝܘܚ ܩܕ ܒܥܝܚ ܐܚܟܝ ܚܕ ܚܕܒܫܒܐ ܩܕ ܥܒܕܚ ܠܗ ܪܙܐ ܘܦܠܛܚ ܐܙܠܚ ܒܝܬܐ ܘܠܐ ܡܪܝܚܘܢ ܝܠܗ، ܕܘܠܗ ܟܗܢܐ ܗܡܙܘܡܐ ܪܒܐ ܝܪܝܟܐ ܘܕܘܠܗ ܦܠܢ ܗܡܙܘܡܐ ܪܒܐ ܐܡܪܚ، ܥܕܢܐ ܒܫܩܠܐ ܝܠܗ ܡܢܢ، ܡܠܝܘܙܐ ܝܘܚ، ܐܝܬܠܢ ܫܘܠܢ̈ܐ، ܐܝܬܠܢ ܒܙܪ̈ܐ. ܐܢܝ ܐܢܫ̈ܐ ܠܐ ܬܚܡܢܝ ܗܘܘ ܒܕܐܢܝ ܡܢܕܝܢ̈ܐ ܡܘܚܒ̈ܝ، ܐܢܝ ܟܪ̈ܣܛܝܢܐ ܕܩܕܡܬܐ. ܐܢܝ ܬܠܡܝ̈ܕܐ ܝܗܘܐ ܩܕ ܚܘܫܘܢ ܡܟܪܙܘܢ ܘܬܠܡܕܘܢ ܬܒܫܝܪ ܥܒܘܕܘܢ. ܫܚܠܦܘܢ ܝܠܗ ܕܘܢܝܐ ܘܗܐ ܐܢܐ ܥܡܘܟܘܢ ܝܘܢ، ܐܡܝܪܗ ܡܫܝܚܐ. ܗܐ ܐܢܐ ܥܡܘܟܘܢ ܝܘܢ. ܝܗܘܐ ܚܕܟܡܐ ܐܢܫ̈ܐ، handful of people، ܐܝܢܐ ܐܝܟ ܕܐܡܝܪܝ ܩܡ ܫܚܠܦܝ ܠܗ. ܐܢܝ ܐܢܫ̈ܐ ܐܝܟ ܕܐܡܪܚ، ܢܝܫܐ ܩܕܡܝܐ ܘܐܚܪܝܐ ܝܗܘܐ ܕܐܟܝ ܡܨܝ ܡܡܛܝ ܠܗ ܡܫܝܚܐ ܩܐ ܥܠܡܐ. ܠܐ ܝܗܘܐ ܗܡܙܘܡܐ ܒܣ ܕܡܢܝ ܝܠܗ ܩܝܣܪ، Caesar of Rome. ܠܐ ܝܗܘܐ ܬܚܡܘܢܐ ܩܐ ܕܝܗ. ܐܕܝܘܡ ܩܐ ܕܝܢ ܙܐ ܠܐ ܝܠܗ ܐܢܢܩܝܬܐ ܩܕ ܐܚܢܢ ܬܚܡܢܚ ܡܢܝ ܝܠܗ president، ܡܢܝ ܝܠܗ ܡܕܒܪܢܐ ܕSweden، ܘܡܢܝ ܝܠܗ ܡܠܟܐ، ܘܡܢܝ ܝܠܗ ܐܡܪܝܟܐ، ܘܡܢܝ ܝܠܗ ܐܘܣܬܪܠܝܐ، ܘܡܢܝ ܝܠܗ، ܐܝܐ ܠܐ ܝܠܗ ܐܢܢܩܝܬܐ ܩܐ ܕܝܢ. ܐܚܢܢ ܩܐ ܕܝܢ ܝܫܘܥ ܡܫܝܚܐ ܕܐܟܝ ܡܨܚ ܡܡܛܝܚ ܠܗ ܩܐ ܐܢܫ̈ܐ. ܐܝܐ ܝܠܗ ܘܓܒܘܬܐ ܘܠܝܬܐ ܕܝܢ ܟܪ̈ܣܛܝܢܐ ܘܟܪܣܛܝܢܘܬܐ، ܒܥܝܚ ܝܕܥܚ ܡܘܕܝ ܝܠܗ، ܐܝܐ ܝܠܗ ܕܡܟܪܙܚ ܒܫܡܐ ܕܝܫܘܥ ܡܫܝܚܐ ܦܪܘܩܐ ܕܥܠܡܐ. ܐܝܐ ܝܠܗ ܟܪܣܛܝܢܘܬܐ. ܐܝܟ ܕܗܝܓܗ ܕܝܗܘܐ ܬܐܘܦܝܠܘܣ ܒܩܘܪܐ ܡܢ ܠܘܩܐ، ܒܥܝܢ ܝܕܥܢ ܒܣ ܕܡܫܝܚܝܘܬܐ، ܒܣ ܕܡܫܝܚܐ. ܐܘܦ ܐܕܝܘܡ ܡܘܚܒ̈ܝ، ܗܪ ܓܘ ܙܒܢܐ ܕܝܢ ܐܝܬ ܐܢܫ̈ܐ ܙܐ ܒܩܘܪܐ ܝܢܐ ܡܘܕܝ ܝܠܗ ܡܫܝܚܝܘܬܐ. ܗܝ ܡܘ ܒܥܒܕܐ ܠܝ ܡܫܝܚܝܘܬܐ؟ ܟܪܣܛܝܢܘܬܐ ܡܘ ܒܥܒܕܐ ܠܝ؟ ܠܐ ܥܓܒܝܬܘܢ، ܐܢܫ̈ܐ ܓܘܢ ܐܗܐ ܡܢܕܝ ܐܡܪܝ ܠܗ. ܡܘ ܒܥܒܕܐ ܠܢ ܟܪܣܛܝܢܘܬܐ؟ ܐܚܢܢ، ܚܕܟܡܐ ܝܐܡܪܝ ܗܘܘ، ܐܚܢܢ ܐܢ ܠܐ ܗܘܚ ܗܘܝܐ ܟܪ̈ܣܛܝܢܐ، ܒܠܟܐ ܐܕܝܐ ܐܝܬ ܗܘܐ ܠܢ ܚܕ ܐܬܪܐ ܘܐܝܬ ܗܘܐ ܠܢ ܒܝܕܩ ܕܓܢܢ ܘܐܝܬ ܗܘܐ ܠܢ ܟܠ ܡܢܕܝ. ܐܝܢܐ ܡܢܫܘܝܐ ܝܢܐ ܐܢܝ ܐܢܫ̈ܐ ܐܝܡܢ ܕܗܡܙܘܡܐ ܝܢܐ ܒܢܝܫܐ ܦܘܠܝܛܝܩܝܐ، ܚܫܒܚ، ܡܢܫܘܝܐ ܝܢܐ ܩܕ ܐܢ ܐܚܢܢ ܟܪ̈ܣܛܝܢܐ ܠܐ ܗܘܚ ܗܘܐ ܗܘܝܐ، ܐܕܝܘܡ ܝܘܚ ܗܘܐ ܒܢܘܢ̈ܐ ܕܦܠܢ ܘܦܠܢ، ܡܢ ܡܫܠܡܢ̈ܐ ܘܡܢ ܬܘܕܝܬ̈ܐ ܐܚܪ̈ܢܐ. ܐܚܢܢ ܠܐ ܝܘܚ ܗܘܐ ܠܐ ܡܫܝܚܝ̈ܐ ܘܠܐ ܙܐ ܐܘܡܬܢܝ̈ܐ ܘܠܐ ܐܬܘܪ̈ܝܐ ܙܐ ܦܝܫܚ ܗܘܐ. ܘܒܠܫܢܢ ܬܘܠܩܚ ܗܘܐ ܚܝܫܚ ܗܘܐ. So ܐܢܫܐ ܗܘܐ ܗܫܝܪ ܐܝܡܢ ܕܗܡܙܘܡܐ ܝܠܗ ܚܕ ܗܡܙܡܬܐ، ܦܪܡܝ ܠܗ ܡܢ ܩܕܡ ܕܗܡܙܡ ܠܗ. So ܚܕܟܡܐ ܒܐܡܪܐ ܝܢܐ ܡܘ ܒܬ ܥܒܕܐ ܠܢ ܟܪܣܛܝܢܘܬܐ؟ ممكن ܐܗܐ ܬܐܘܦܝܠܘܣ ܐܝܡܢ ܕܒܩܘܪܗ ܝܠܗ ܩܐ ܠܘܩܐ ܒܥܝܢ ܝܕܥܢ ܒܥܝܢ ܦܪܡܝܢ، ممكن ܠܐ ܝܕܥܚ، ممكن ܐܝܬ ܗܘܐ ܠܗ ܐܡܪܚ، ܒܠܟܐ ܟܬܪ̈ܐ ܝܢ problems ܝܢ مشاكل ܓܘ ܦܘܠܚܢܐ ܕܝܗ، ܒܠܟܐ ܐܝܬ ܗܘܐ ܠܗ problems ܝܢ ܟܬܪ̈ܐ ܓܘ ܟܠܦܬ ܕܝܗ، ܐܝܟ ܕܟܠ ܚܕ ܡܢܢ ܐܝܬ ܠܗ. ܐܝܢܐ ܐܗܐ ܐܢܫܐ ܚܕ ܡܢܕܝ ܐܢܢܩܝܐ ܝܗܘܐ، ܐܗܐ ܐܢܫܐ ܐܝܬ ܗܘܐ ܠܗ desire، ܐܝܬ ܗܘܐ ܠܗ رغبة، ܐܝܬ ܗܘܐ ܠܗ ܚܘܒܐ ܩܕ ܝܕܥ ܗܘܐ ܡܢܝ ܝܠܗ ܡܫܝܚܝܐ، ܡܢܝ ܝܠܗ ܡܫܝܚܐ ܘܡܘܕܝ ܝܠܗ ܡܫܝܚܝܘܬܐ. ܘܒܘܩܪܝ ܩܐ ܕܝܘܟܘܢ ܘܩܐ ܕܝܝ، ܐܚܢܢ ܐܝܬܠܢ ܐܗܐ desire؟ ܒܥܝܚ ܦܪܡܝܚ ܘܝܕܥܚ ܡܢܝ ܝܠܗ ܡܫܝܚܐ ܘܡܘܕܝ ܝܠܗ ܡܫܝܚܝܘܬܐ ܝܢ ܠܐ؟ ܐܚܢܢ ܡܘܚܒ̈ܝ ܟܠܢ ܠܐ ܐܬܚ ܐܡܪܚ ܩܕ ܒܚܫܒܐ ܝܘܚ ܩܕ ܡܫܝܚܝܘܬܐ ܝܠܗ ܗܕܟܐ، ܝܢ ܬܚܡܢܬܐ ܕܝܢ ܡܫܝܚܝܘܬܐ ܗܕܟܐ ܝܠܗ. ܠܐ ܡܘܚܒ̈ܝ، ܠܐ. ܐܢܐ ܒܓܢܝ ܘܗܡܘܢܐ ܪܒܐ ܡܢܘܟܘܢ ܒܘܫ ܨܦܝܝ ܡܢܝ ܕܐܝܬܠܘܟܘܢ ܗܝܡܢܘܬܐ. ܐܚܢܢ ܠܐ ܝܠܗ اعتقاد، what we think، ܩܕ ܟܪܣܛܝܢܘܬܐ ܗܕܟܐ ܝܠܗ. We believe ܩܕ ܟܪܣܛܝܢܘܬܐ ܗܕܟܐ ܝܠܗ. No, no. ܐܚܢܢ ܝܘܚ 100 ܩܐ 100، 100 ܩܐ 100 ܝܘܚ ܚܬܝܬܐ، ܝܘܚ sure، ܐܝܟ ܕܐܡܪܝ، ܩܕ ܡܫܝܚܝܘܬܐ ܐܣܝܪܬܐ ܝܠܗ ܒܦܪܨܘܦܐ ܕܝܫܘܥ ܡܫܝܚܐ، ܐܝܢܝ ܕܠܐ ܕܝܗ ܠܝܬܢ خلاص، على يقين ܝܘܚ. ܠܐ ܕܝܗ ܠܝܬܢ ܦܘܪܩܢܐ. ܐܝܟ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ 1 ܛܝܡܬܐܘܣ ܩܦܠܐܘܢ 1 ܘܓܪܓܐ ܕ15، ܣܪܣܬ ܝܠܗ ܗܡܙܡܢ، صادقة هي الكلمة، ومستحقة ܒܐܡܪܐ كل قبول، ܝܥܢܝ ܝܠܗ worthy of all acceptance. ܕܝܫܘܥ ܡܫܝܚܐ ܐܬܐ ܠܗ ܠܥܠܡܐ ܩܕ ܦܪܩ ܩܐ ܚܛܝ̈ܐ، ܘܗܘ ܩܕܡܝܐ ܐܢܐ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ. ܗܘ ܩܕܝܫܐ، ܗܘ ܩܕܝܫܐ ܠܐܝܟܐ ܒܨܠܝܐ ܝܠܗ؟ ܡܫܝܚܐ ܐܬܐ ܠܗ ܩܕ ܦܪܩ ܩܐ ܚܛܝ̈ܐ، ܗܘ ܩܕܡܝܐ ܒܐܡܪܐ ܐܢܐ، ܦܘܠܘܣ ܫܠܝܚܐ ܩܐ ܓܢܗ. ܝܐ ܪܒ، ܐܢܐ ܘܐܢܬ ܝܡܪܚ ܐܚܢܢ ܚܛܝ̈ܐ ܝܘܚ ܐܝܟ ܦܘܠܘܣ ܝܢ ܠܐ؟ ܝܢ ܗܡܫܐ ܒܠܟܐ ܚܕܟܡܐ ܡܢܢ ܒܬ ܥܒܕܝ ܫܘܗܪܐ ܒܓܢܗ، ܐܢܐ ܟܪܣܛܝܢܐ ܝܘܢ، ܐܢܐ ܝܙܡ ܥܘܡܪܐ ܘܝܙܡ ܦܠܢ ܡܢܕܝ. ܪܒܐ ܨܦܝܝ ܝܠܗ. ܛܘܒܐ ܕܟܪܣܛܝܢܘܬܢ ܐܚܢܢ ܡܓܘܓܚ ܠܗ ܐܝܟ ܕܦܘܠܘܣ ܫܠܝܚܐ ܓܘܓ ܗܘܐ ܒܝܗ. So ܒܐܡܪܐ ܝܠܗ، ܐܚܢܢ ܝܘܚ ܚܛܪܓܡ، ܒܥܝܚ ܦܪܡܝܚ، ܐܚܢܢ ܝܘܚ ܚܛܪܓܡ ܩܕ ܟܪܣܛܝܢܘܬܐ ܐܝܐ ܝܠܗ، ܩܕ ܝܠܗ ܐܣܝܪܬܐ ܒܦܪܨܘܦܐ ܕܝܫܘܥ ܡܫܝܚܐ. ܗܘ ܡܫܝܚܐ ܐܬܐ ܠܗ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܩܕ ܦܪܩ ܩܐ ܚܛܝ̈ܐ، to redeem the sinners، ܐܝܟ ܕܐܡܪܚ. ܐܝܢܝ ܕܗܘ ܩܕܡܝܐ ܐܢܐ ܝܘܢ. ܘܐܘܦ ܐܢܐ ܐܝܟ ܦܘܠܘܣ ܫܠܝܚܐ، ܡܫܝܚܐ ܒܐܡܪܐ ܝܘܢ ܐܬܐ ܠܘܟ ܝܐ ܡܪܝ ܩܕ ܦܪܩܬ ܩܐ ܚܛܝ̈ܐ، ܗܘ ܩܕܡܝܐ ܐܢܐ، ܐܢܐ ܝܘܢ ܚܛܝܐ. ܒܘܬ ܚܛܪ ܕܝܝ ܡܝܬ ܠܘܟ ܥܠ ܩܝܣܐ ܕܙܩܝܦܐ. ܐܡܝܢ ܝܐ ܡܪܝܐ. ܚܩܪܐ ܠܫܡܘܟ. ܒܘܬ ܕܐܗܐ ܒܣ ܒܡܘܕܝ ܡܘܟܪܙ ܠܗܘܢ ܐܢܝ handful of people، ܐܢܝ 12 ܓܢܬ̈ܐ؟ ܒܡܘ ܡܘܟܪܙ ܠܗܘܢ؟ ܡܘܕܝ ܗܘܐ ܗܘ weapon، ܗܘ سلاح ܕܝܗܘܐ ܓܘ ܐܝܕܗ؟ ܡܘܕܝ ܗܘܐ؟ ܟܟܐ ܕܝܗܘܐ ܓܘ ܐܝܕܗ، ܡܘܚܒ̈ܝ، ܓܘ ܐܓܪܬܗ ܘܬܒܫܝܪܐ ܕܝܗ ܘܡܫܚܕܬܐ ܕܝܗ، ܝܗܘܐ ܒܘܬ ܝܫܘܥ. ܒܘܬ ܝܫܘܥ. ܐܝܟ ܟܬܒ ܠܗ، ܕܩܪܐ ܠܝ ܩܐ ܕܝܘܟܘܢ ܠܘܩܐ ܩܐ ܬܝܘܦܝܠܘܣ، ܒܐܡܪܐ ܝܠܗ، ܡܢܕܝ ܩܕܡܝܐ ܕܟܬܒ ܠܝ ܝܐ ܬܝܘܦܝܠܐ، ܒܘܬ ܟܠܗ ܡܢܕܝܢ̈ܐ ܕܫܘܪܐ ܠܗ ܝܫܘܥ، ܫܘܪܐ ܠܗ ܝܫܘܥ ܒܥܒܕܐ ܘܡܠܘܦܐ ܒܝܗ. ܫܘܪܐ ܠܗ ܝܫܘܥ. So ܟܠ ܡܢܕܝ ܐܣܝܪܐ ܝܠܗ ܒܝܫܘܥ. ܒܘܬ ܕܐܗܐ ܡܫܝܚܝܘܬܐ، ܡܘܚܒ̈ܝ، ܡܫܝܚܝܘܬܐ ܩܕ ܦܪܡܝܚ ܠܗ ܡܘܕܝ ܝܠܗ، ܒܠܟܐ ܪܒܐ ܡܢܢ ܠܐ ܝܕܥܝ ܠܗ. ܡܫܝܚܝܘܬܐ ܝܠܗ ܩܕ ܐܝܡܢ ܕܐܢܬ ܘܐܢܐ ܐܡܪܚ ܐܚܢܢ ܝܘܚ ܟܪ̈ܣܛܝܢܐ، ܐܚܢܢ ܝܘܚ ܡܫܝܚܝ̈ܐ، ܗܢܘ ܕܝܢ ܕܐܚܢܢ ܦܪܡܘܝܐ ܝܘܚ ܕܟܪܣܛܝܢܘܬܐ ܐܣܝܪܬܐ ܝܠܗ، تتعلق، ܐܡܪܚ، ܐܣܝܪܬܐ ܝܠܗ، it's concerned، ܚܕ ܦܪܨܘܦܐ ܐܚܟܝ، ܐܝܢܝ ܕܝܠܗ ܝܫܘܥ ܡܫܝܚܐ. ܕܒܦܘܡܗ ܩܕܝܫܐ ܐܡܝܪܗ ܓܘ ܝܘܚܢܢ 6:14، ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. أنا هو الطريق والحق والحياة. ܠܝܬܢ ܚܕ ܐܢܫܐ ܕܡܛܐ ܠܟܣ ܒܒܝ، ܒܥܐ ܐܡܪ ܡܪܢ، ܠܝܬ ܚܕ ܐܢܫܐ، ܠܝܬ ܠܘܟܘܢ ܐܘܪܚܐ ܐܚܪܬܐ. ܟܪ̈ܣܛܝܢܐ ܐܝܢܝ ܕܒܩܪܝܐ ܝܬܘܢ ܓܢܘܟܘܢ ܟܪ̈ܣܛܝܢܐ، ܠܝܬ ܠܘܟܘܢ ܐܘܪܚܐ ܐܚܪܬܐ ܕܒܝܗ ܡܨܝܬܘܢ ܡܛܝܬܘܢ ܠܟܣ ܒܒܝ، ܠܟܣܠܝ، ܠܡܠܟܘܬܐ ܕܫܡܝܐ، ܠܐܘܢܐ ܕܡܠܟܘܬܐ ܕܫܡܝܐ. ܠܝܬ ܠܘܟܘܢ ܐܘܪܚܐ ܐܚܪܬܐ ܫܒܘܩ ܡܢܝ، ܫܒܘܩ ܒܝܝ، ܐܚܟܝ. ܐܢܐ ܝܘܢ ܐܘܪܚܐ. ܘܚܙܝܡܘܢ ܐܡܝܪܗ الطريق، ܠܐ ܝܠܗ ܒܐܡܪܐ طريق، الطريق. ܐܝܟ ܕܐܡܪܝ ألف ولام تعريف ܝܠܗ. ܩܕ confirm ܥܒܕܐ ܝܠܗ ܐܚܟܝ ܗܘ ܝܠܗ the way. ܠܐ ܐܡܝܪܗ way، ܐܠܐ the way. ܩܕ ܒܝܗ ܐܢܬ ܡܨܬ ܠܡܠܟܘܬܐ، ܡܛܬ ܠܡܠܟܘܬܐ ܕܐܠܗܐ. ܠܘܩܐ ܠܐ ܝܗܘܐ ܒܟܬܒܐ ܩܐ ܕܝܢ، ܡܘܚܒ̈ܝ، ܚܕ history. ܠܐ ܝܗܘܐ ܒܟܬܒܐ ܩܐ ܕܝܢ ܚܕ تاريخ، ܚܕ ܡܢܕܝ ܕܐܬܐ ܠܗ ܡܫܝܚܐ ܩܡ ܥܒܕ ܠܗ ܘܚܫ ܠܗ. ܠܐ. ܐܠܐ ܒܟܬܒܐ ܝܗܘܐ ܒܘܬ ܚܕ ܒܪܢܫܐ، ܫܡܗ ܝܠܗ ܝܫܘܥ. ܒܘܬ ܟܠ ܡܢܕܝ ܕܫܘܪܐ ܠܗ ܝܫܘܥ ܠܥܒܕܐ ܘܠܦܠܚܐ ܘܐܡܪܚ ܡܠܘܦܐ. ܐܝܐ ܝܗܘܐ ܠܘܩܐ ܩܡ ܐܡܪ ܠܗ ܩܐ ܕܝܢ. So، ܐܡܪܚ، ܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ، ܘܐܡܪܚ ܗܝ ܐܘܪܚܐ ܕܦܠܚ ܠܗ ܒܝܗ، ܠܐ ܝܠܗ ܐܚܟܝ ܩܕ ܚܕ ܒܪܢܫܐ ܐܡܪ ܐܢܐ، ܐܢ ܩܝܡ ܝܢܐ ܐܢܢܩܝܐ ܩܐ ܕܝܝ. ܠܐ، ܩܕ ܒܪܢܫܐ ܓܪܓ ܗܘܐ ܠܗ ܗܝ علاقة شخصية، ܗܘ ܐܣܘܪܐ ܦܪܨܘܦܝܐ، ܗܝ personal relationship ܒܝܠܘܟ ܘܒܝܠ ܐܠܗܐ، ܒܝܠܟ ܒܝܠ ܐܠܗܐ، ܒܝܠ ܡܪܢ، ܒܝܠܝ ܘܒܝܠ ܡܪܢ ܝܫܘܥ ܡܫܝܚܐ، ܩܕ ܗܘܐ ܠܢ ܗܘ ܐܣܘܪܐ. ܚܙܝܐ ܝܬܘܢ ܐܝܡܢ ܡܫܝܚܐ ܐܝܡܢ ܕܝܠܗ ܒܣܝܩܐ، ܐܝܡܢ ܕܝܠܗ ܒܫܒܩܐ ܩܐ ܬܠܡܝ̈ܕܗ ܐܚܪܢܐ ܒܬ ܐܣܩ ܠܫܡܝܐ ܓܘ ܣܘܥܪܢܐ ܕܫܠܝܚ̈ܐ ܝܢ Acts ܝܢ أعمال الرسل 1:8، ܒܐܡܪܐ ܝܠܗ، ܣܘܦܝ ܠܗ ܩܐ ܕܝܗ ܒܐܡܪܐ، ܐܝܢܐ ܐܚܬܘܢ ܒܐܡܪܐ ܝܠܗ ܒܬ ܩܒܠܝܬܘܢ ܪܘܚܐ ܕܩܘܕܫܐ. ܡܚܠܝܬܐ، ܒܬ ܩܒܠܝܬܘܢ ܚܝܠܐ. ܘܐܝܡܢ ܕܪܘܚܐ ܕܩܘܕܫܐ ܨܠܐ ܠܗ ܥܠܘܟܘܢ ܒܬ ܗܘܝܬܘܢ ܩܐ ܕܝܝ. ܥܒܘܕܘܢ انتباه ܠܕܐܗܐ ܡܢܕܝ. ܒܬ ܗܘܝܬܘܢ ܩܐ ܕܝܝ ܣܗܕ̈ܐ ܓܘ ܐܘܪܫܠܡ، ܓܘ ܝܗܘܕܐ ܘܫܡܪܝܐ ܘܓܘ ܟܠܗ ܡܪܙܢܢ̈ܐ ܕܐܪܥܐ. ܚܙܝܡܘܢ ܡܘܚܒ̈ܝ، ܐܝܡܢ ܕܪܘܚܐ ܕܩܘܕܫܐ ܩܒܠܝܬܘܢ، ܒܬ ܗܘܝܬܘܢ ܣܗܕ̈ܐ ܩܐ ܕܝܝ، ܠܐ ܩܐ ܡܘܫܐ، ܠܐ ܩܐ ܐܪܡܝܐ، ܘܠܐ ܩܐ ܐܫܥܝܐ، ܘܠܐ ܩܐ أنبياء ܟܠܗ، ܘܠܐ ܩܐ رؤساء، ܠܐ ܩܐ ܪ̈ܫܢܐ، ܠܐ ܩܐ ܡܕܒܪ̈ܢܐ، ܩܐ ܕܝܝ ܒܬ ܗܘܝܬܘܢ ܐܚܬܘܢ ܣܗܕ̈ܐ. ܡܫܝܚܐ ܐܡܝܪܗ ܩܐ ܕܝܝ شهود ܒܬ ܗܘܝܬܘܢ، witnesses ܒܬ ܗܘܝܬܘܢ. ܐܢܐ ܘܐܢܬ ܐܝܟ ܟܪܣܛܝܢܐ ܐܝܡܢ ܕܒܥܝܚ ܐܡܪܚ ܡܘܕܝ ܝܠܗ ܟܪܣܛܝܢܘܬܐ، ܩܐ ܡܘܕܝ ܝܘܢ ܟܪܣܛܝܢܐ، ܗܢܐ ܘܕܝܢ ܩܕ ܣܪܛܐ ܝܠܗ ܒܦܪܨܘܦܐ ܕܝܫܘܥ ܡܫܝܚܐ، ܩܕ ܐܚܬܘܢ ܘܐܢܐ ܗܘܚ ܣܗܕ̈ܐ، ܗܘܚ ܐܡܪܚ شاهدين، شهود، ܗܘܚ witnesses ܩܡ ܕܗܘ ܡܢܕܝ ܕܡܫܝܚܐ ܩܡ ܥܒܕ ܠܗ ܘܩܡ ܡܠܦ ܠܗ. ܗܢܐ ܘܕܝܢ ܩܕ ܡܟܪܙܚ ܠܗ ܫܡܗ ܩܕܝܫܐ. ܦܠܛܢ ܡܢܘܟܘܢ ܡܢܝܚܬܐ ܘܒܕܥܪܢ ܚܕܐ ܓܗܐ ܐܚܪܬܐ. ܡܘܚܒ̈ܝ، ܕܥܪܢ ܡܢܘܟܘܢ ܡܢܕܪܫ ܩܕ ܫܪܚ ܠܕܐܗܐ ܚܠܩܬܐ، ܘܐܝܢܝ ܕܒܫܪܝܬܐ ܡܢ ܩܕܡ ܚܬܡܚ ܗܘܐ ܐܡܝܪܝ ܩܕ ܕܐܟܝ ܐܚܢܢ ܡܢ ܘܠܝܬܢ ܝܠܗ ܡܘܚܒ̈ܝ ܩܕ ܗܘܚ ܣܗܕ̈ܐ ܐܘܦ ܐܚܢܢ شهود ܠܕܗܘ ܡܢܕܝ ܕܡܫܝܚܐ ܩܡ ܡܠܦ ܠܗ، ܩܡ ܥܒܕ ܠܗ ܘܩܡ ܡܠܦ ܠܗ. ܝܕܥܝܬܘܢ ܩܕ ܬܠܡܝ̈ܕܐ ܐܡܪܚ، ܡܢ ܒܬܪ ܡܪܢ ܣܩܠܗ ܠܫܡܝܐ، ܬܠܡܝ̈ܕܐ ܦܠܛ ܠܗܘܢ ܡܟܪܘܙܐ، ܦܠܛ ܠܗܘܢ ܡܟܪܘܙܐ. ܘܝܕܥܝܬܘܢ ܗܝܓܗ ܕܘܢܝܐ ܝܗܘܐ ܐܝܟ ܕܐܡܪܚ ܣܘܪܬܐ. ܝܥܢܝ ܝܗܘܐ ܬܘܪܟܝܐ ܒܘܫ ܙܘܕܐ ܕܐܕܝܘܡ، ܐܝܢܝ ܕܐܢܫ̈ܐ ܚܝܝ ܗܘܘ ܓܘܗ ܡܢ ܝܗܘܕܝ̈ܐ، ܥܝܪܩ ܕܝܢ، ܐܝܪܢ ܝܗܘܐ، ܘܐܡܪܚ ܪܘܡܐ ܝܗܘܐ ܘܐܣܦܢܝܐ ܝܗܘܐ، ܝܥܢܝ ܡܨܚ ܐܡܪܚ ܚܕ ܣܗܡܐ ܡܢ ܝܘܪܘܦ ܘܡܕܢܚܐ ܡܨܥܝܐ. ܐܝܢܐ ܐܢܐ ܐܢܫ̈ܐ ܦܠܛ ܠܗܘܢ ܩܕ ܡܫܚܕܝ ܗܘܘ ܠܐ ܒܡܢܕܝܢ̈ܐ ܕܦܘܠܝܛܝܩܝ ܐܝܟ ܕܐܡܪܝ، ܠܐ ܐܝܟ سياسة، ܐܝܟ ܕܚܕܟܡܐ ܓܗ̈ܐ ܐܚܢܢ ܝܥܒܪܚ ܚܕܟܡܐ ܓܗ̈ܐ ܓܘ ܦܘܠܝܛܝܩܝ، ܒܠܟܐ ܗܡܙܡܝܬܢ ܓܪܫܝ ܠܢ ܚܕܟܡܐ ܓܗ̈ܐ ܩܕ ܗܡܙܡܚ ܒܦܘܠܝܛܝܩܝ. ܐܝܢܐ ܐܢܐ ܐܢܫ̈ܐ ܦܠܛ ܠܗܘܢ ܩܕ ܡܟܪܙܝ ܗܘܘ ܐܝܟ ܕܐܡܪܚ ܠܐ ܡܢܕܝܢ̈ܐ ܕܬܠܩܝ ܐܙܠܝ، ܐܠܐ ܗܡܙܡ ܠܗܘܢ ܒܘܬ ܦܪܨܘܦܐ ܕܝܫܘܥ ܡܫܝܚܐ، ܡܠܘܦܐ ܩܐ ܐܢܫ̈ܐ، ܬܝܡܘܢ ܟܣܠܢ، ܐܚܢܢ ܐܝܬܠܢ ܩܐ ܕܝܘܟܘܢ ܚܕܐ ܐܓܪܬܐ. ܘܗܝ ܐܓܪܬܐ ܝܠܗ ܩܕ ܝܕܥܝܬܘܢ ܘܝܕܥܝܬܘܢ ܘܦܪܡܝܬܘܢ ܡܢܝ ܝܠܗ ܝܫܘܥ ܡܫܝܚܐ. ܗܠܠܘܝܐ. ܐܝܐ ܝܗܘܐ ܐܓܪܬܐ ܕܐܢܝ 12 ܓܢܬ̈ܐ، ܐܢܝ handful of people، ܐܢܝ ܓܢܬ̈ܐ ܕܫܘܚܠܦܐ ܠܗܘܢ ܕܘܢܝܐ upside down، ܩܡ ܫܚܠܦܝ ܠܗ. ܝܐܡܪܝ ܗܘܘ ܩܐ ܐܢܫ̈ܐ، ܒܥܝܬܘܢ ܦܪܩܝܬܘܢ؟ ܬܝܡܘܢ ܟܣܠܢ. ܐܚܢܢ ܒܬ ܝܗܒܚ ܠܘܟܘܢ ܚܕ ܦܘܪܩܢܐ. ܐܕܝܘܡ ܪܒܐ ܡܢܢ ܐܝܡܢ ܕܚܕ ܐܢܫܐ ܡܪܝܥܐ ܝܠܗ ܒܚܕ ܡܪܥܐ، ܝܗܘܐ ܛܒܘܝܐ ܒܬܪ ܐܢܝ physicians، ܐܢܝ ܐܣܘܬ̈ܐ. ܐܢܐ ܚܒܪܐ ܕܚܕܟܡܐ ܓܗ̈ܐ ܕܘܟܬܘܪ ܝܚܠܛܢ ܝܡܢ، ܐܦܢ ܕܘܟܬܘܪ ܠܐ ܝܠܗ ܕܝܢ، ܣܒܒ ܠܫܢܐ ܬܘܪܟܝܐ ܝܠܗ. ܐܝܢܐ ܐܣܝܐ ܝܠܗ، ܐܡܪܚ physician ܝܢ طبيب. So، ܐܝܡܢ ܐܢܫܐ ܡܪܝܥܐ ܘܣܢܝܩܐ ܝܠܗ ܩܕ ܝܛܒܥ ܡܢ ܐܢܫ̈ܐ ܒܩܘܪܐ، ܡܢܝ ܐܝܬܠܘܟܘܢ ܚܕ ܕܘܟܬܘܪ ܨܦܝܝ ܩܕ ܡܨܢ ܐܙܠܢ، ܚܕ ܐܣܝܐ ܨܦܝܝ ܩܕ ܐܢܐ ܐܙܠܢ ܡܚܙܝܢ ܠܗ ܓܢܝ ܩܐ ܕܝܗ. ܝܛܒܥܚ ܗܘ ܐܣܝܐ ܒܘܫ ܫܦܝܪܐ، ܗܘ ܒܘܫ ܨܦܝܝ، ܩܕ ܡܨܐ ܥܒܕ ܚܕ ܦܘܪܩܢܐ ܩܐ ܦܓܪܝ ܕܝܠܗ ܡܪܝܥܐ. ܐܢܝ ܬܠܡܝ̈ܕܐ ܐܝܡܢ ܦܠܛ ܠܗܘܢ ܡܘܚܒ̈ܝ ܗܕܟܐ ܝܗܘܐ. ܒܚܫܐ ܝܗܘܐ ܠܥܠܡܐ ܩܕ ܐܡܪܝ ܗܘܘ ܩܐ ܕܝܗ، ܬܝܡܘܢ ܐܚܬܘܢ ܕܝܬܘܢ ܡܪ̈ܥܐ ܘܟܝܚ̈ܐ ܘܥܓܙ ܘܢܪܚܬ ܘܚܘܟܡܐ ܕܪܘܡܐ ܗܕܟܐ ܝܠܗ ܥܒܕܐ ܒܪܝܫܘܟܘܢ، شريعة ܗܕܟܐ ܝܠܗ ܥܒܕܐ ܒܪܝܫܘܟܘܢ، ܢܡܘܣܐ ܗܕܟܐ ܝܠܗ ܡܠܘܦܘܟܘܢ، ܝܘܩܪ̈ܐ ܪܒܐ ܝܢܐ. ܬܝܡܘܢ ܟܣܠܢ، ܬܝܡܘܢ ܟܣܠܢ، ܬܝܡܘܢ ܟܣܠܢ، ܐܚܢܢ ܒܬ ܡܠܦܚ ܠܘܟܘܢ ܒܘܬ ܚܕ ܐܢܫܐ ܕܫܡܗ ܝܠܗ ܝܫܘܥ ܡܫܝܚܐ. ܐܘܐ ܐܢܫܐ ܡܨܝܬܘܢ ܦܪܩܝܬܘܢ ܒܝܗ. ܐܘܐ ܐܢܫܐ ܡܨܝܬܘܢ ܗܘܝ ܠܘܟܘܢ خلاص ܒܝܗ. ܐܘܐ ܐܢܫܐ ܡܨܝܬܘܢ ܒܫܡܗ ܦܝܫܝܬܘܢ ܒܣܝܡ̈ܐ ܡܢ ܡܪܘܟܘܢ. ܐܘܐ ܐܢܫܐ ܡܨܐ ܕܡܚܕܝ ܠܘܟܘܢ. ܗܪ ܗܝ رسالة ܝܠܗ، ܗܪ ܗܝ ܐܓܪܬܐ ܝܠܗ ܐܘܦ ܐܕܝܘܡ ܝܘܡܐ ܡܘܚܒ̈ܝ. ܗܪ ܗܘ ܡܫܝܚܐ ܡܟܪܘܙܐ ܝܘܚ ܕܝܠܗ ܚܝܐ. ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܩܕ ܐܡܝܪܗ ܩܐ ܕܝܢ ܫܡܥܘܢ ܟܐܦܐ. ܠܕܗܘ ܝܫܘܥ ܡܫܝܚܐ ܡܟܪܘܙܐ ܝܘܚ ܐܕܝܘܡ. ܗܘ ܝܠܗ ܕܒܣܡ ܡܪܢ، ܕܝܗܒܠ ܦܘܪܩܢܐ ܩܐ ܓܢܬܢ، ܕܝܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ، ܩܕ ܡܨܐ ܓܘ ܒܝܬܢ ܫܪܐ، ܩܕ ܡܨܐ ܝܗܒܠ ܪܗܛܘܬܐ ܓܘ ܚܝܘܬܢ، ܒܝܠ ܓܘܪܐ، ܒܝܠ ܒܟܬܐ، ܒܝܠ ܒܢܘܢ̈ܐ، ܒܝܠ ܢܪܗܛܘܬܐ ܕܐܝܬܢ ܩܐ ܒܪܢܫܐ، ܒܘܬ stress ܕܐܝܬܢ ܩܐ ܒܪܢܫܐ، ܒܘܬ ܦܪܝܬܐ ܕܒܪܢܫܐ ܚܕܟܡܐ ܓܗ̈ܐ ܝܠܗ عاجز. ܠܝܬ ܠܢ ܚܕ ܐܢܫܐ ܕܡܨܐ ܡܢܝܚ ܠܢ، ܝܗܒܠ ܠܗ ܐܗܐ ܡܢܝܚܬܐ ܩܐ ܕܝܢ، ܫܒܘܩ ܡܢ ܦܪܨܘܦܐ ܕܝܫܘܥ ܡܫܝܚܐ. ܕܐܡܝܪܗ ܩܐ ܕܝܢ: ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܘܐܢܐ ܒܬ ܡܢܝܚܢܘܟܘܢ، ܐܢܐ ܒܬ ܡܢܝܚܢܘܟܘܢ. ܩܐ ܒܘܬ ܕܐܗܐ، ܡܘܚܒ̈ܝ، ܦܘܩܕܢܐ ܕܡܪܢ، وصية ܐܝܟ ܕܐܡܪܚ، command ܕܝܗ ܝܗܘܐ ܩܕ ܐܚܬܘܢ ܒܬ ܗܘܝܬܘܢ ܣܗܕ̈ܐ ܩܐ ܕܝܝ، ܒܬ ܗܘܝܬܘܢ شهود ܩܐ ܕܝܝ ܓܘ ܐܘܪܫܠܡ ܐܝܟ ܕܐܡܪܝ، ܓܘ ܝܗܘܕܐ ܘܫܡܪܝܐ ܘܓܘ ܟܠܗ ܡܪ̈ܙܢܐ ܕܐܪܥܐ، and unto the uttermost part of the earth. ܓܘ ܟܠܗ ܡܪ̈ܙܢܐ ܕܐܪܥܐ، إلى أقصى الأرض. ܐܝܟ ܕܐܡܪܝ ܒܫܪܝܬܐ ܩܕ ܚܕܟܡܐ ܒܬ ܐܡܪܝ ܐܚܢܢ ܡܢܕܝ ܕܥܕܬܐ ܡܠܘܦܐ ܝܠܗ، ܡܫܝܚܐ ܩܡ ܡܠܦ ܠܗ، ܐܚܢܢ ܠܐ ܝܠܗ ܐܢܢܩܝܐ ܩܐ ܕܝܢ. ܐܡܪܝ ܒܫܪܝܬܐ ܩܐ ܕܝܘܟܘܢ، ܐܚܢܢ ܓܘ ܕܐܗܐ ܕܘܢܝܐ ܒܬ ܚܙܚ ܗܘ ܡܢܕܝ ܕܝܠܗ ملائم ܩܐ ܕܝܢ، ܗܘ ܒܬ ܓܒܚ ܠܗ. ܐܝܢܐ ܐܘܐ ܝܠܗ ܚܕ ܚܠܛܐ ܓܘܪܐ ܡܘܚܒ̈ܝ. ܩܡܘ ܝܠܗ ܚܠܛܐ ܓܘܪܐ؟ ܣܒܒ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ، ܓܘ ܦܪܨܘܦܐ ܕܝܫܘܥ ܡܫܝܚܐ، ܐܝܢܝ ܕܦܘܠܘܣ ܕܝܢܐ ܟܠܗ ܐܡܪܚ ܬܠܡܝ̈ܕܐ ܗܡܙܘܡܐ ܒܘܬ ܕܝܗ ܘܠܘܩܐ ܙܐ ܕܝܗ ܩܐ ܕܝܢ، ܓܘ ܦܪܨܘܦܐ ܕܝܫܘܥ ܡܫܝܚܐ ܐܝܬܢ ܚܕ ܡܢܕܝ ܕܝܠܢܝܐ، ܚܕ شيء خاص ܐܝܟ ܕܐܡܪܚ، ܚܕ special thing. ܗܘ ܕܝܠܗ ܕܥܒܝܕ ܠܗ ܡܥܒܕܢܘܬܐ، ܝܥܢܝ influence ܥܒܝܕ ܠܗ ܗܝܓܗ ܘܐܕܝܘܡ ܘܗܠ ܐܒܕ ܒܬ ܥܒܕ ܠܚܝ̈ܐ ܕܒܪܢܫܐ. ܡܠܝܘܢ̈ܐ ܕܐܢܫ̈ܐ ܡܘܚܒ̈ܝ، ܗܝܓܗ ܕܥܕܢܗ ܩܡ ܫܡܥܝ ܠܗ، ܫܘܚܠܦ ܠܗܘܢ ܚܝ̈ܐ، ܚܝ̈ܐ ܫܘܚܠܦ ܠܗܘܢ ܡܢ ܚܝ̈ܐ ܕܥܝܢܐ ܒܥܝܢܐ ܘܟܝܟܐ ܒܟܝܟܐ ܘܣܢܝܬܐ ܘܐܡܪܚ ܫܡܛܬܐ ܕܦܘܩܕܢܐ ܕܐܠܗܐ. ܩܡ ܫܚܠܦ ܠܗܘܢ ܡܪܢ ܒܕܐܢܝ ܗܡܙܡܢ̈ܐ ܒܣܝܡ̈ܐ، ܒܕܐܢܝ ܗܡܙܡܢ̈ܐ ܪ̈ܘܚܢܝܐ، ܒܕܗܘ ܡܢܕܝ ܕܩܡ ܫܚܠܦ ܠܗ ܡܪܢ ܩܐ ܒܪܢܫܘܬܐ ܝܗܘܐ تواضع ܕܝܗ، ܗܘ humbleness ܕܝܗ، ܗܘ ܟܝܢܗ ܗܕܟܐ ܩܕܝܫܐ ܘܒܣܝܡܐ، ܡܟܝܟܘܬܐ ܕܝܗ، ܐܝܢܝ ܕܐܕܝܘܡ ܠܐ ܝܘܚ ܡܨܝܐ ܡܫܟܚܚ ܠܗ ܓܘ ܪܒܐ ܡܢܢ، ܠܐ ܝܘܚ ܡܨܝܐ ܡܫܟܚܚ ܠܗ ܗܝ ܡܟܝܟܘܬܐ ܕܝܗ. ܗܝܓܗ ܡܪܢ ܫܘܚܠܦ ܠܗ ܐܠܦܝ̈ܐ ܕܐܢܫ̈ܐ ܩܡ ܥܒܕ ܠܗܘܢ ܠܬܘܕܝܬܐ ܝܢ ܠܟܪܣܛܝܢܘܬܐ ܩܕ ܐܬܝ ܘܩܢܝ ܚܝ̈ܐ، ܚܝ̈ܐ ܐܒܕܝܢܝ̈ܐ. ܘܐܕܝܘܡ ܙܐ ܡܘܚܒ̈ܝ، ܗܪ ܗܘ ܦܪܨܘܦܐ ܝܠܗ ܩܕ ܫܚܠܘܦܐ ܝܠܗ ܡܠܝܘܢ̈ܐ ܕܐܢܫ̈ܐ. ܐܕܝܘܡ ܗܪ ܗܘ ܦܪܨܘܦܐ ܕܝܠܗ ܝܬܝܒܐ ܓܘ ܫܡܝܐ، ܝܫܘܥ ܡܫܝܚܐ، ܗܝܓܗ ܦܠܚ ܠܗ ܘܗܕܝܐ ܦܠܚܐ ܝܠܗ ܘܗܠ ܗܝܓܗ ܕܐܬܐ ܒܬ ܦܠܚ. مستمر ܝܠܗ ܓܘ ܦܘܠܚܢܐ ܕܝܗ، continuously ܦܠܚܐ ܝܠܗ ܒܪܘܚܐ ܩܕܝܫܐ، ܒܪܘܚܐ ܕܩܘܕܫܐ. ܐܕܝܘܡ ܙܐ ܫܚܠܘܦܐ ܝܠܗ ܓܘ ܕܐܗܐ ܕܪܐ ܕ21، ܐܝܢܝ ܕܐܚܢܢ ܟܪ̈ܣܛܝܢܐ ܐܕܝܘܡ ܒܐܡܪܐ ܝܘܚ ܪܙܢ ܝܪܝܟܐ ܝܠܗ، ܩܫܐ ܪܒܐ ܝܠܗ، ܝܢ ܐܦܣܩܘܦܐ ܪܒܐ ܝܠܗ ܡܟܪܘܙܐ، ܥܕܢܐ ܠܝܬ ܠܢ ܐܚܢܢ، ܒܥܝܚ ܐܙܠܚ ܡܛܚ ܠfootball، ܒܥܝܚ ܐܙܠܚ ܦܠܢ ܡܢܕܝ ܒܙܪ ܥܒܕܚ. ܐܕܝܘܡ ܡܠܝܘܢ̈ܐ ܕܐܢܫ̈ܐ ܕܠܐ ܝܢܐ ܟܪ̈ܣܛܝܢܐ ܐܕܝܘܡ ܒܕܝܪܐ ܝܢܐ ܟܪܣܛܝܢܘܬܐ، ܒܐܡܪܐ ܝܢܐ ܫܘܒܚܐ ܠܫܡܐ ܕܡܪܢ ܝܫܘܥ ܡܫܝܚܐ. ܐܚܢܢ ܡܢ ܓܘ ܚܫܟܐ ܦܠܝܛ ܠܢ ܠܒܗܪܐ ܒܦܪܨܘܦܐ ܕܝܫܘܥ ܡܫܝܚܐ. ܐܢܝ ܕܠܐ ܝܗܘܘ ܟܪ̈ܣܛܝܢܐ ܗܘܐ ܠܗܘܢ ܟܪ̈ܣܛܝܢܐ، ܐܚܢܢ ܕܝܘܚ ܟܪ̈ܣܛܝܢܐ ܐܕܝܘܡ ܒܐܡܪܐ ܝܘܚ ܪܙܢ ܝܪܝܟܐ ܝܠܗ ܘܣܩܕ ܠܢ ܘܒܥܝܚ ܐܙܠܚ ܐܝܟ ܕܐܡܪܝ ܠܒܬܢ ܘܡܢܕܝܢ̈ܐ ܐܚܪ̈ܢܐ. ܐܚܢܢ ܒܬ ܦܝܫܐ ܫܩܠܬܐ ܡܢܘܟܘܢ ܡܠܟܘܬܐ ܕܐܠܗܐ ܐܢ ܠܐ ܗܘܚ ܗܫܝܪ ܡܘܚܒ̈ܝ. ܬܟܪܚ ܐܢܐ ܘܐܚܬܘܢ ܡܘ ܐܡܝܪܗ ܡܫܝܚܐ ܩܐ ܝܗܘܕܝ̈ܐ. ܒܬ ܦܝܫܐ ܫܩܠܬܐ ܡܢܘܟܘܢ ܡܠܟܘܬܐ ܕܐܠܗܐ. ܒܬ ܦܝܫܐ ܝܗܒܠܬܐ ܩܐ ܛܝܦ̈ܐ ܐܚܪ̈ܢܐ ܕܡܝܬܝ ܛܥܘܢܝܬ̈ܐ، ܝܗܒܝ ܛܥܘܢܝܬ̈ܐ. ܪܒܐ ܒܬ ܐܬܝ ܡܢ ܡܕܢܚܐ ܘܡܢ ܡܥܪܒܐ ܘܡܢ ܓܪܒܝܐ ܘܡܢ ܬܝܡܢܐ، ܒܬ ܐܬܝ ܥܡ ܐܒܪܗܡ، ܐܝܣܚܩ ܘܝܥܩܘܒ، ܐܝܢܐ ܒܢܘܢ̈ܐ ܕܡܠܟܘܬܐ ܒܬ ܦܝܫܝ ܪܘܦܝܐ ܠܒܕܪ ܠܚܫܟܐ ܒܪܝܐ. ܗܘܚ ܗܫܝܪ ܐܚܢܢ ܟܪ̈ܣܛܝܢܐ ܕܠܐ ܦܝܫܚ ܪܘܦܝܐ ܠܕܗܘ ܚܫܟܐ ܒܪܝܐ. ܡܘܚܒ̈ܝ، ܐܝܟ ܕܐܡܝܪܝ ܩܐ ܕܝܘܟܘܢ، 12 ܓܢܬ̈ܐ ܕܕܘܢܝܐ ܩܡ ܫܚܠܦܝ ܠܗ، ܘܐܕܝܘܡ ܙܐ ܫܚܠܘܦܐ ܝܢܐ. ܐܚܢܢ ܐܝܟ ܟܪ̈ܣܛܝܢܐ ܒܐܬܝܐ ܝܘܚ ܒܐܡܪܐ ܝܘܚ ܣܩܕ ܠܢ، ܪܙܐ ܪܒܐ ܝܪܝܟܐ ܝܠܗ. ܒܘܪܟܢ ܪܒܐ ܝܪܝܟܐ ܝܠܗ. ܗܠܐ ܫܟܘܪܘܢ ܐܠܗܐ، ܐܚܢܢ ܒܘܪܟܢ ܩܕܡܝܬܐ 3 ܣܥܬ̈ܐ ܫܩܠ ܠܗ. ܐܢ ܚܕܟܡܐ ܡܢܘܟܘܢ ܠܐ ܝܕܥܝ، ܓܪܓ ܝܕܥܝ ܠܗ ܐܗܐ. ܒܘܪܟܢ ܗܝܓܗ 3 ܣܥܬ̈ܐ ܫܩܠ ܗܘܐ ܡܢ ܩܕܡ 30 ܫܢ̈ܐ، 40 ܫܢ̈ܐ. ܘܝܬܝ ܗܘܐ ܓܘܪܐ ܘܒܟܬܐ، ܐܡܪܚ ܨܝܡܐ. ܐܕܝܘܡ ܡܘ ܒܥܝ ܐܢܫ̈ܐ ܐܚܪܢܐ؟ ܒܐܬܝܐ ܝܢܐ ܐܟܝܠܐ ܘܫܬܝܐ، 20 دقيقة، ܦܠܓܐ ܣܥܬ ܩܫܐ ܗܘܐ ܠܗ ܥܒܕܐ، ܟܗܢܐ ܗܘܐ ܠܗ ܥܒܕܐ ܗܝ ܚܠܡܬ ܕܒܘܪܟܐ، ܦܠܛܐ ܝܢܐ ܚܫܐ ܝܢܐ ܩܐ ܓܢܝܗܝ. ܩܕܡܝܬܐ، ܐܢ ܬܚܡܢܝܬܘܢ ܩܕ ܒܘܪܟܢ ܝܠܗ ܚܕܟܡܐ ܓܗ̈ܐ ܝܪܝܟܐ ܩܐ ܕܝܘܟܘܢ، ܬܚܘܪܘܢ ܩܕ ܩܕܡܝܬܐ، ܐܦܢ ܦܠܛܢ ܚܕܟܡܐ ܡܢ موضوع، ܐܝܢܐ ܒܥܝܢ ܐܚܟܝ ܐܣܪܢ ܒܕܐܗܐ. ܩܕܡܝܬܐ، ܚܠܘܠܐ ܐܝܡܢ ܕܥܒܕܝ ܗܘܘ ܐܢܫ̈ܐ ܕܝܢ، ܥܒܕܝ ܗܘܘ ܫܒܥܐ ܝܘܡܢ̈ܐ ܚܠܘܠܐ. ܚܕܟܡܐ ܡܢܝܗܝ ܬܠܬܐ ܝܘܡܢ̈ܐ ܥܒܕܝ ܗܘܘ ܠܗ. ܐܕܝܘܡ ܐܢܬ ܕܝܬ ܒܐܡܪܐ ܒܘܪܟܐ ܝܪܝܟܐ ܝܠܗ، ܐܕܝܘܡ ܒܘܪܟܐ ܩܡ ܥܒܕܚ ܠܗ ܟܪܝܐ، ܐܝܢܐ ܐܘܦ ܚܠܘܠܐ ܕܝܬܘܢ ܥܒܕܐ ܐܕܝܘܡ، ܡܘܚܒ̈ܝ، ܠܐ ܝܠܗ ܬܠܬܐ ܝܘܡܢ̈ܐ ܘܫܒܥܐ ܝܘܡܢ̈ܐ. ܓܘ 2 ܣܥܬ̈ܐ 3، ܗܠ ܓܗ ܕܝܠܗ ܟܠܘ ܘܚܬܢܐ ܒܐܬܝܐ، 2 ܣܥܬ̈ܐ 3 ܒܐܟܠܐ ܝܢܐ ܒܫܬܝܐ ܝܢܐ، ܟܠ ܚܕ ܚܫ ܠܗ ܠܒܝܬܐ ܦܪܩ ܠܗ. ܐܘܐ ܝܠܗ ܗܘܝܐ ܚܠܘܠܐ ܕܝܢ. ܩܡܘܕܝ ܝܘܚ ܒܣܩܕܐ؟ ܩܡܘܕܝ ܝܘܚ ܒܣܩܕܐ؟ ܐܝܟ ܕܐܡܝܪܝ ܚܙܝܡܘܢ، ܟܪܣܛܝܢܘܬܐ ܠܐ ܝܠܗ ܗܕܟܐ ܡܘܚܒ̈ܝ. ܐܢܐ ܠܐ ܩܪܢ ܓܢܝ ܟܪܣܛܝܢܐ، ܐܝܢܐ ܒܚܫܐ ܝܘܢ 1 ܣܥܬ ܘܦܠܓܐ، 2 ܣܥܬ̈ܐ ܒܚܫܐ ܝܘܢ ܠܥܕܬܐ، ܐܝܟܐ ܕܝܘܢ ܗܡܙܘܡܐ، ܒܚܫܐ ܝܘܚ ܬܡܐ، ܒܐܡܪܐ ܝܘܚ ܣܩܕ ܠܢ ܘܕܘܠܗ ܪܙܐ ܝܪܝܟܐ ܘܠܐ ܝܘܚ ܦܪܡܘܝܐ ܘܠܐ ܡܕܥܝܐ ܡܘܕܝ ܡܘܕܝ. ܡܘܚܒ̈ܝ، ܐܢܐ ܠܐ ܝܘܢ ܒܐܡܪܐ، ܒܠܟܐ ܒܣܙܓܪܐ ܡܢܘܟܘܢ. ܐܢܢܩܝܬܐ ܝܠܗ ܐܚܢܢ ܟܗܢ̈ܐ ܕܝܘܚ ܡܟܪܘܙܐ ܩܐ ܕܝܘܟܘܢ، ܡܢ ܘܓܒܘܬܝ ܝܠܗ ܐܢܐ ܝܕܥܢ ܡܘ ܗܡܙܡܢ ܩܐ ܕܝܘܟܘܢ، ܩܐ ܕܐܢܝ ܐܢܫ̈ܐ ܕܝܢܐ ܓܡܝܥܐ ܬܡܐ، ܩܕ ܠܐ ܗܘܢ ܥܠܬܐ ܕܡܣܩܕܬܐ ܘܡܥܪܩܬܐ ܕܐܢܫ̈ܐ، ܐܠܐ ܓܪܓ ܗܘܢ ܥܠܬܐ، ܗܘ ܣܒܒ ܩܕ ܐܢܫ̈ܐ ܓܪܫܢ ܠܗܘܢ ܩܕ ܐܬܝ ܠܓܒܐ ܕܝܫܘܥ ܡܫܝܚܐ. ܠܐ ܐܢܐ، ܠܐ ܐܢܐ، ܐܠܐ ܪܘܚܐ ܕܐܠܗܐ ܕܗܡܙܡ ܒܝܢ، ܩܕ ܐܚܢܢ ܡܨܚ ܐܢܫ̈ܐ ܡܕܥܪܚ ܠܗܘܢ ܕܐܬܝ ܠܓܒܐ ܕܐܠܗܐ. ܐܚܢܢ ܐܝܐ ܒܥܝܚ ܠܗ. ܗܠܒܬ ܐܢܐ ܠܐ ܣܙܓܪܢ، ܒܠܟܐ ܚܕ ܡܢܢ ܟܗܢ̈ܐ ܒܬ ܟܠܐ، ܒܬ ܗܡܙܡ ܚܕ ܚܒܪܐ ܡܢ ܠܐܟܐ ܘܚܕ ܚܒܪܐ ܡܢ ܬܡܐ ܘܚܕ ܚܒܪܐ ܡܢ ܬܡܐ. ܐܝܐ ܠܐ ܝܠܗ. ܐܝܐ ܗܘܝܐ ܝܠܗ ܗܡ ܡܪܝܚܬܐ ܘܗܡ ܐܢܫ̈ܐ ܠܐ ܝܢܐ ܦܪܡܘܝܐ، ܣܒܒ ܐܢܫ̈ܐ ܒܐܬܝܐ ܝܢܐ ܣܦܝܩܐ ܒܥܝ ܦܠܛܝ ܪܘܚܢܐܝܬ ܡܠܝܐ. ܠܐ ܒܥܝܚ ܐܬܝ ܣܦܝܩܐ ܘܦܠܛܝ ܣܦܝܩܐ. So ܡܢ ܘܓܒܘܬܐ ܕܝܝ ܝܠܗ، ܐܢܐ ܚܕ ܟܗܢܐ ܩܕܡܝܬܐ ܓܪܓ ܐܢܐ ܐܗܐ ܘܓܒܘܬܐ ܥܒܕܢ ܠܗ. So ܩܐ ܒܘܬ ܕܐܗܐ ܒܥܝܢ ܐܡܪܢ ܠܘܟܘܢ ܩܕ ܐܗܐ ܝܫܘܥ ܡܫܝܚܐ ܕܡܘܟܪܙ ܠܗܘܢ ܫܠܝܚ̈ܐ ܘܡܘܟܪܙ ܠܗ ܠܘܩܐ ܩܐ ܕܐܘܐ ܬܐܘܦܝܠܘܣ، ܐܘܐ ܝܠܗ ܕܫܘܚܠܦ ܠܗ ܪܒܐ ܐܢܫ̈ܐ. ܩܡ ܫܚܠܦ ܠܗ ܒܝܕ شخصية ܕܐܝܬ ܗܘܐ ܠܗ ܕܝܗܘܐ ܩܕܝܫܐ. ܐܝܟ ܕܐܡܝܪܝ، ܐܕܝܘܡ ܐܬܐ ܠܗܘܢ ܪܒܐ ܡܢܝܗܝ ܕܠܐ ܝܗܘܘ ܟܪ̈ܣܛܝܢܐ، ܗܘܐ ܠܗܘܢ ܟܪ̈ܣܛܝܢܐ، ܘܫܘܪܐ ܠܗ ܒܗܪܐ ܕܐܘܢܓܠܝܘܢ ܒܙܪܩܐ ܓܘ ܦܬܘܬܝܗܝ. So ܒܘܩܪܐ ܒܬ ܐܬܐ، ܩܡܘܕܝ ܡܫܝܚܐ ܫܘܚܠܦ ܠܗ ܘܗܕܝܐ ܙܐ ܫܚܠܦ ܠܗܘܢ ܚܝ̈ܐ ܕܒܪܢܫܐ؟ ܩܡܘܕܝ؟ ܣܒܒ ܡܫܝܚܐ، ܫܘܒܚܐ ܠܫܡܗ، ܐܝܬ ܗܘܐ ܡܢܕܝܢ̈ܐ ܓܘ ܗܡܙܡܝܬ̈ܗ، ܐܝܬ ܗܘܐ facts، ܐܝܬ ܗܘܐ حقائق، ܐܝܬ ܗܘܐ ܡܢܕܝܢ̈ܐ ܕܝܗܘܐ ܫܪܪܐ. ܣܒܒ ܡܪܢ ܝܗܘܐ ܚܕ مثل عالي. ܡܫܝܚܐ ܐܠܗܢ ܐܝܡܢ ܕܐܡܪ ܗܘܐ ܡܚܒܘܢ، ܗܘ ܠܐ ܣܢܝ ܗܘܐ ܩܐ ܐܢܫ̈ܐ، ܟܐ ܡܚܒ ܗܘܐ. ܘܝܕܥܝܬܘܢ ܪܒܐ ܓܗ̈ܐ ܐܡܝܪܘܟܘܢ، ܐܘܦ ܥܠ ܩܝܣܐ ܕܙܩܝܦܐ ܐܡܝܪܗ ܒܒܝ ܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܟܠ ܡܢܕܝ ܕܡܠܦ ܗܘܐ ܠܗ ܡܫܝܚܐ، ܫܘܒܚܐ ܠܫܡܗ، ܟܐ ܛܒܩ ܗܘܐ ܠܗ، comply ܥܒܕ ܗܘܐ ܒܝܗ. ܩܐ ܒܘܬ ܕܐܗܐ ܚܝ̈ܐ ܕܐܢܫ̈ܐ ܡܨܐ ܠܗ ܫܚܠܦ ܠܗܘܢ ܘܐܕܝܘܡ ܙܐ ܫܚܠܘܦܐ ܝܠܗ. ܣܒܒ ܒܥܝܬ ܗܡܙܡܬ ܒܣ ܕܚܘܒܐ، ܒܬ ܚܙܝܬ ܠܗ ܓܘ ܡܫܝܚܐ. ܒܥܝܬ ܗܡܙܡܬ ܒܣ ܕܪ̈ܚܡܐ، ܒܬ ܚܙܝܬ ܠܗ ܓܘ ܦܪܨܘܦܐ ܕܡܫܝܚܐ. ܒܥܝܬ ܗܡܙܡܬ ܒܣ ܕܩܕܝܫܘܬܐ، ܒܬ ܡܫܟܚܬ ܠܗ ܓܘ ܦܪܨܘܦܐ ܕܡܫܝܚܐ. ܒܥܝܬ ܗܡܙܡܬ ܒܣ ܕܚܕ ܐܢܫܐ ܕܟܝܐ ܘܩܕܝܫܐ، ܠܐ ܡܫܟܚܬ ܠܗ ܓܘ ܐܚܪܢܐ، ܠܐ ܐܘܦ ܓܘ ܢܒܝ̈ܐ، ܫܒܘܩ ܡܢ ܓܘ ܚܕ ܦܪܨܘܦܐ ܕܝܫܘܥ ܡܫܝܚܐ. ܡܢܝ ܡܢܘܟܘܢ ܒܬ ܡܢܚܣ ܠܝ ܒܘܬ ܚܛܝܬܐ؟ ܐܡܝܪܗ، من يبكتني على خطيئة؟ 8:46 ܐܝܡܢ ܕܐܡܝܪܗ ܓܘ ܝܘܚܢܢ 8:46. So، ܒܘܬ ܕܐܗܐ، ܐܝܡܢ ܕܠܘܩܐ ܒܟܬܒܐ ܝܠܗ ܩܐ ܬܐܘܦܝܠܘܣ ܒܐܡܪܐ ܝܠܗ ܒܟܠ ܡܢܕܝ ܕܫܘܪܐ ܠܗ ܝܫܘܥ ܠܥܒܕܐ ܘܡܠܘܦܐ. ܥܒܕܐ ܘܡܠܘܦܐ ܒܝܗ. So ܠܐܟܐ ܒܬ ܚܙܚ ܩܕ ܗܡܙܡܬܐ ܒܐܬܝܐ ܝܠܗ ܩܕ ܡܢܕܝ ܕܥܒܕ ܠܗ، ܡܢܕܝ ܕܥܒܕ ܠܗ. ܝܐܡܪܝ ܗܘ ܡܢܕܝ ما ابتدأ يسوع يفعله، began to do. So ܓܘ ܕܐܗܐ ܒܬ ܚܙܚ ܩܕ ܐܘܢܓܠܝܘܢ ܕܠܘܩܐ، ܘܗܪ ܒܕܗܝ ܥܕܢܐ ܙܐ ܓܘ ܦܪܟܣܝܣ ܕܫܠܝܚ̈ܐ، أعمال الرسل، ܠܘܩܐ ܒܥܐ ܐܡܪ ܩܐ ܕܝܢ ܩܕ ܗܝ استمرارية، ܐܡܪܚ ܗܝ ܟܬܝܪܘܬܐ، ܠܫܢܐ ܕܝܢ ܟܬܝܪܘܬܐ، ܝܥܢܝ استمرارية، ܗܝ continuity، ܩܕ ܡܫܝܚܐ ܥܒܕ ܠܗ ܥܕܢܐ ܕܝܗܘܐ ܚܝܐ، ܥܒܕ ܠܗ ܡܢ ܫܠܝܚ̈ܐ، ܘܗܠ ܐܕܝܘܡ ܗܝ خدمة ܕܡܪܢ ܝܠܗ مستمرة. ܗܠ ܐܕܝܘܡ ܝܘܡܐ ܝܠܗ، ܐܡܪܚ، ܒܓܘܓܐ ܠܩܕܡܐ. ܘܠܘܩܐ ܐܘܐ ܝܗܘܐ ܢܝܫܐ ܕܝܗ، ܩܕ ܡܚܙܐ ܗܘܐ ܩܐ ܬܐܘܦܝܠܘܣ ܘܩܐ ܕܝܢ ܩܕ ܡܫܝܚܐ ܗܝܓܗ ܦܠܚ ܠܗ ܘܗܕܝܐ ܙܐ ܦܠܚܐ ܝܠܗ. ܒܥܐ ܡܡܛܝ ܗܘܐ ܠܗ ܐܗܐ رسالة ܝܢ ܐܗܐ ܐܓܪܬܐ. ܚܪܬܐ ܒܥܐ ܡܦܪܡ ܩܐ ܕܝܢ ܡܢܕܪܫ ܠܘܩܐ ܩܕ ܗܐ ܝܫܘܥ ܡܫܝܚܐ ܕܚܕܟܡܐ ܗܡܙܘܡܐ ܒܣܗ، ܡܘܕܝ ܝܗܘܐ؟ ܚܕ ܐܢܫܐ ܥܝܕܝܐ ܝܗܘܐ؟ ܚܕ ܐܢܫܐ ordinary ܐܢܫܐ ܝܗܘܐ؟ ܝܗܘܐ ܒܪܢܫܐ ܐܝܟ ܕܝܝ ܘܐܝܟ ܕܝܘܟܘܢ ܡܘܚܒ̈ܝ، ܒܐܢܫܘܬܗ. ܐܝܢܐ ܒܐܠܗܘܬܗ ܝܠܗ ܐܠܗܐ، ܝܠܗ كلمة الله، the word of God، logos ܝܠܗ. So، ܩܕ ܠܘܩܐ ܡܦܪܡ ܩܐ ܬܐܘܦܝܠܐ، ܒܥܐ ܦܪܡܐ ܒܣ ܡܫܝܚܝܘܬܐ. ܝܐ ܬܐܘܦܝܠܐ، ܐܢܬ ܒܥܝܬ ܦܪܡܝܬ، ܒܥܝܬ ܝܕܥܬ ܚܕ ܡܢܕܝ ܒܘܬ ܡܫܝܚܝܘܬܐ، ܓܪܓ ܝܕܥܬ ܡܫܝܚܐ ܡܢܝ ܝܠܗ. ܡܫܝܚܝܘܬܐ ܐܣܝܪܬܐ ܝܠܗ ܒܡܫܝܚܐ، ܐܝܟ ܕܐܡܝܪܝ ܩܐ ܕܝܘܟܘܢ. ܐܢܬ ܒܥܝܬ ܝܕܥܬ ܡܢܝ ܝܠܗ ܡܫܝܚܐ، ܚܘܒ، ܒܟܬܒܐ ܝܠܗ ܩܐ ܕܝܗ، ܐܡܪܚ ܓܘ ܐܘܢܓܠܝܘܢ ܠܘܩܐ ܒܟܬܒܐ ܝܠܗ ܩܐ ܕܝܗ، ܩܐ ܕܐܘܐ ܬܐܘܦܝܠܘܣ، ܗܡܙܘܡܐ ܝܠܗ ܒܣ ܕܡܠܐܟܐ ܓܒܪܐܝܠ ܕܝܠܗ ܒܐܬܝܐ ܟܣ ܡܪܬܝ ܡܪܝܡ. ܗܡܙܘܡܐ ܝܠܗ ܩܐ ܕܝܗ ܒܣ ܕܡܪܬܝ ܡܪܝܡ. ܗܡܙܘܡܐ ܝܠܗ ܩܐ ܕܝܗ ܒܣ ܕܗܘ ܕܦܐܫ ܗܘܝܐ ܡܢܟܝ ܝܠܗ ܩܕܝܫܐ ܘܒܪܘܢܐ ܕܥܠܝܐ ܒܬ ܗܘܐ. ܒܥܐ ܡܕܥ ܠܘܩܐ ܩܕ ܐܗܐ ܐܬܐ ܠܗ ܝܠܗ ܒܪܘܢܐ ܕܐܠܗܐ. ܝܠܗ ܒܪܘܢܐ ܕܐܠܗܐ eternally. ܐܡܪܚ ܝܠܗ أزلي. ܘܒܝܬ ܠܚܡ ܩܡ ܫܩܠܐ ܠܗ، ܩܡ ܛܥܢܐ ܠܗ، ܐܝܡܢ ܕܒܪܐ ܠܗ ܒܐܢܫܘܬܗ. ܐܘܐ ܐܢܫܐ ܦܠܚ، ܝܫܘܥ ܡܫܝܚܐ ܟܐ ܥܒܕ، he began to do، يفعل. ܡܘܕܝ يفعل؟ ܡܫܝܚܐ ܥܒܕ ܠܗ ܥܓܒܘܝܬ̈ܐ. ܒܥܐ ܐܡܪ ܩܐ ܬܐܘܦܝܠܘܣ ܘܩܐ ܕܝܝ ܘܩܐ ܕܝܘܟܘܢ ܡܘܚܒ̈ܝ، ܩܐ ܕܘܢܝܐ ܟܠܗ، ܕܐܡܝܪܗ ܚܘܫܘܢ ܡܟܪܙܘܢ، ܐܗܐ ܝܫܘܥ ܡܫܝܚܐ ܡܘܕܝ ܡܘܠܦ ܠܗ، ܗܡܙܡܢܗ ܡܘܕܝ ܝܗܘܐ، ܟܠܗ ܕܟܝܘܬܐ ܘܩܕܝܫܘܬܐ ܘܩܪܒܢܬܢ ܘܡܝܬܝܬܢ ܠܡܠܟܘܬܐ ܕܐܠܗܐ ܒܦܪܨܘܦܐ ܕܝܗ. ܐܝܢܐ ܗܪ ܒܕܗܝ ܥܕܢܐ ܙܐ ܡܘܕܝ ܝܗܘܐ ܡܢܕܝܢ̈ܐ ܐܡܪܚ التي كان يفعلها؟ What did he do? ܡܘܕܝ ܝܗܘܐ؟ ܡܫܝܚܐ ܡܘܚܒ̈ܝ ܥܒܕ ܠܗ ܥܓܒܘܝܬ̈ܐ، ܥܒܕ ܠܗ معجزات، ܥܒܕ ܠܗ miracles. ܘܐܢܝ ܥܓܒܘܝܬ̈ܐ ܕܩܡ ܥܒܕ ܠܗܘܢ ܡܫܝܚܐ، ܠܐ ܝܗܘܐ ܚܕܟܡܐ ܡܢܕܝܢ̈ܐ ܩܕ ܐܕܝܘܡ ܒܠܟܐ ܚܕ ܐܢܫܐ ܐܝܬ ܠܗ problem ܡܢ ܠܒܗ، ܒܬ ܐܙܠ ܒܥܒܕܐ ܠܗ عملية ܒܣܡ ܠܗ. ܘܫܟܝܪܐ ܡܪܝܐ ܩܕ ܐܗܐ ܚܟܡܬܐ ܝܗܒܠܗ ܩܐ ܐܣܘܬ̈ܐ ܕܝܢ، ܩܐ ܕܟܬܘܪ̈ܐ ܕܝܢ. ܐܝܢܐ ܡܫܝܚܐ ܥܒܕ ܠܗ، ܐܝܡܢ ܕܥܒܕ ܠܗ معجزات، ܫܒܩ ܠܗ ܩܐ ܒܪܢܫܐ ܩܕ ܡܕܥ ܡܢܝ ܝܠܗ ܐܘ ܕܝܠܗ ܒܥܒܕܐ ܐܢܐ ܥܓܒܘܝܬ̈ܐ. ܥܒܕ ܠܗ ܚܕܟܡܐ ܡܢܕܝܢ̈ܐ ܕܝܗܘܐ ܠܒܕܪ ܡܢ ܟܝܢܐ، خارق الطبيعة، ܝܗܘܐ supernatural ܝܗܘܐ. ܠܐ ܝܗܘܐ natural، ܝܗܘܐ supernatural، ܝܗܘܐ خارق الطبيعة. ܕܚܕ ܒܪܢܫܐ ܐܚܪܢܐ ܠܐ ܡܨܝ ܗܘܐ ܥܒܕ ܗܘܐ ܠܗܘܢ. ܡܚܡܘ، ܩܐ ܛܘܦܣܐ، ܡܫܝܚܐ ܦܬܚ ܠܗ ܥܝܢ̈ܐ ܕܣܡܝ̈ܐ. ܐܕܝܘܡ ܕܟܬܘܪܘܬܐ ܟܡܐ ܐܝܬܢ ܝܘܠܦܢܐ ܘܝܕܥܬܐ ܘܠܩܕܡܐ ܒܐܙܠܐ، ܐܝܢܐ ܠܐ ܝܢܐ ܡܨܝܐ ܝܗܒܝ ܚܙܝܬܐ ܩܐ ܒܪܢܫܐ. ܐܝܢܐ ܡܫܝܚܐ ܐܚܟܝ ܒ touch، ܐܝܕܗ ܡܬܒ ܗܘܐ ܠܗ ܪܫ ܐܢܫܐ، ܥܝܢ̈ܐ ܕܐܢܫ̈ܐ ܦܬܚܝ ܗܘܘ. ܒܘܣܡ ܠܗ ܩܐ ܚܕ ܐܢܫܐ ܡܢ ܟܪܣܐ ܕܝܡܗ، ܠܝܬ ܗܘܐ ܠܗ ܐܘܦ ܥܝܢܐ ܠܝܬ ܗܘܐ ܠܗ، ܩܡ ܬܪܨ ܠܗ ܥܝܢܐ. ܒܗܡܙܡܬܐ ܘܒܛܝܢܐ ܘܫܪܟܐ ܬܘܪܨ ܠܗ ܥܝܢܐ ܘܝܗܒ ܠܗ ܚܙܝܬܐ ܩܐ ܕܝܗ. ܐܢܫ̈ܐ ܕܝܗܘܘ ܟܪ̈ܐ، ܠܐ ܫܡܥܝ ܗܘܘ، ܝܗܒ ܠܗ ܩܐ ܕܝܗ ܫܡܥܬܐ. ܐܢܫ̈ܐ ܕܝܗܘܘ ܟܦܝܢ̈ܐ ܩܡ ܡܣܒܥ ܠܗܘܢ. ܐܢܫ̈ܐ ܕܝܗܘܘ ܡܝ̈ܬܐ ܩܡ ܡܩܝܡ ܠܗܘܢ ܡܢ ܓܘ ܕܡܝ̈ܬܐ. ܐܝܟ ܕܗܝ ܒܪܬܐ ܙܥܘܪܬܐ، ܒܪܬ ܝܘܐܪܫ 12 ܫܢ̈ܐ، ܐܝܟ ܒܪܘܢܐ ܕܐܪܡܠܬܐ، ܘܐܝܟ ܠܥܙܪ ܩܡ ܡܩܝܡ ܠܗ ܡܢ ܓܘ ܕܡܝ̈ܬܐ. ܡܢܝ ܐܕܝܘܡ ܓܘ ܕܐܗܐ ܙܒܢܐ، ܓܘ ܕܘܢܝܐ ܡܢ ܕܗܝܓܗ ܘܗܠ ܐܕܝܘܡ ܝܘܡܐ، ܡܨܐ ܚܕ ܕܘܟܬܘܪ، ܡܨܐ ܚܕ ܐܣܝܐ، ܡܨܐ ܚܕ ܐܢܫܐ ܦܝܠܣܘܦܐ، ܡܨܐ ܚܕ ܐܢܫܐ ܦܘܠܝܛܝܩܝܐ، سياسي، ܡܨܐ ܚܕ ܐܢܫܐ scientist، ܚܕ ܣܦܝܪܐ، ܚܕ عالم، ܩܕ ܡܨܐ ܡܩܝܡ ܚܕ ܐܢܫܐ ܡܢ ܓܘ ܕܡܝ̈ܬܐ؟ ܡܢܝ ܡܨܐ ܐܗܐ ܫܘܠܐ ܥܒܕ ܠܗ؟ ܐܝܢܐ ܐܚܟܝ ܚܕ ܝܠܗ، ܕܝܠܗ ܐܘܪܚܐ ܘܫܪܪܐ ܘܚܝ̈ܐ، الطريق والحق والحياة، ܕܝܠܗ ܝܫܘܥ ܡܫܝܚܐ. ܐܢܐ ܐܬܐ ܠܝ ܩܕ ܚܝ̈ܐ ܗܘܝ ܠܗܘܢ. ܠܥܙܪ ܬܐ ܩܘܡ ܡܢ ܓܘ ܕܡܝ̈ܬܐ، ܠܥܙܪ ܬܐ ܦܠܘܛ. ܐܢܐ ܕܝܘܢ ܟܠܝܐ ܠܐܟܐ ܝܘܢ ܐܠܗܐ ܕܝܘܟ ܘܡܪܐ ܕܝܘܟ ܝܘܢ، ܒܩܕܐ ܝܘܢ ܐܠܘܟ ܩܕ ܐܬܬ. ܩܡ ܠܗ ܠܥܙܪ، ܦܠܝܛ ܠܗ ܡܢ ܓܘ ܕܡܝ̈ܬܐ. ܘܗܐ ܥܕܢܐ ܒܐܬܝܐ ܝܠܗ، ܟܠܗ ܐܢܝ ܕܝܢܐ ܓܘ ܒܝܬ ܩܒܘܪ̈ܬܐ ܘܟܠܗ ܐܢܝ ܕܝܢܐ ܡܝ̈ܬܐ ܒܬ ܫܡܥܝ ܩܠܐ ܕܒܪܘܢܐ ܕܐܢܫܐ ܘܟܠܗ ܒܬ ܩܝܡܝ. ܐܗܐ ܝܠܗ ܝܫܘܥ ܡܫܝܚܐ ܕܥܒܝܕ ܠܗ ܥܓܒܘܝܬ̈ܐ ܕܝܗܘܐ، ܡܘܚܒ̈ܝ، خارق الطبيعة، ܕܚܕ ܒܪܢܫܐ ܐܚܪܢܐ ܠܐ ܝܠܗ ܥܒܝܕܐ. ܡܘܟܠܝ ܠܗ ܦܘܚܐ. ܦܘܚܐ، ܪܒܐ ܓܗ̈ܐ ܐܚܢܢ ܟܣܠܢ ܓܘ ܣܘܝܕܢ ܘܓܘ ܝܘܪܘܦ ܝܬܐ ܘܓܘ ܕܘܟܢ̈ܐ ܐܚܪ̈ܢܐ ܓܘ ܟܠܗ ܕܘܢܝܐ، ܚܙܝܬܘܢ ܐܝܓܗ ܕܢܚܝ ܚܕܟܡܐ ܓܗ̈ܐ ܦܘܚܐ، hurricanes ܕܗܘܝ ܘܡܢܕܝܢ̈ܐ ܐܚܪ̈ܢܐ، ܝܕܥܝܬܘܢ ܡܘܕ، ܚܕ 150، 200 ܗܠ 300 ܟܝܠܘܡܬܪ̈ܐ ܕܘܠܗ ܡܚܝܐ ܓܘ ܣܥܬ. ܡܫܝܚܐ ܩܐ ܕܐܗܐ ܩܡ ܠܗ ܓܘ ܓܡܝ ܘܟܠܝ ܠܗ. ܘܓܡܝ ܒܫܝܫܐ ܝܢܐ ܘܟܠܝ ܠܗ. ܐܡܝܪܗ ܫܬܘܩ. ܐܡܝܪܗ ܫܬܘܩ. ܦܘܚܐ ܫܠܝ ܠܗ. ܐܗܐ ܝܠܗ ܡܫܝܚܐ ܘܐܗܐ ܝܠܗ ܟܪܣܛܝܢܘܬܐ. ܕܗܡܢܚ ܒܕܐܗܐ ܐܢܫܐ، ܒܕܐܗܐ ܩܕܝܫܐ ܕܐܠܗܐ، ܕܐܗܐ ܒܪܘܢܐ ܕܐܠܗܐ، ܕܝܠܗ مخلص ܕܝܢ. ܗܝܓܗ ܦܠܚ ܠܗ ܘܦܠܚܐ ܝܠܗ ܘܟܐ ܦܠܚ ܘܒܬ ܐܬܐ ܠܕܐܝܢ ܙܐ. ܓܘܓ ܠܗ ܠܫܡܝܐ ܙܐ ܡܘܚܒ̈ܝ، ܠܐ ܡܢܫܝܚ ܠܗ. ܡܪܢ ܓܘܓ ܠܗ ܠܫܡܝܐ. ܐܝܢܐ ܡܫܝܚܐ ܗܪ ܒܕܗܝ ܥܕܢܐ ܟܠܗ ܥܓܒܘܝܬ̈ܐ ܥܒܝܕ ܠܗ، ܐܝܢܐ ܐܝܟ ܚܕ ܒܪܢܫܐ ܡܝܬ ܠܗ، ܕܘܙ، ܩܘܒܠ ܠܗ ܚܫܐ ܘܡܝܬ ܠܗ. ܐܝܢܐ ܩܡ ܠܗ ܒܚܝܠܐ ܕܐܠܗܘܬܐ. ܘܐܝܐ ܝܗܘܐ ܚܕ ܡܢ ܥܓܒܘܝܬ̈ܐ ܕܠܝܬܢ، ܠܐ ܝܠܗ ܗܘܝܐ ܡܢ ܥܠܡ، ܘܠܐ ܗܘܝܐ ܩܕ ܚܕ ܐܢܫܐ ܡܢ ܓܢܗ ܩܐܡ ܡܢ ܓܘ ܕܡܝ̈ܬܐ، ܘܠܐ ܗܘܝܐ، أبد ܠܐ ܗܘܝܐ. ܐܝܢܐ ܗܘ ܩܡ ܠܗ ܡܢ ܓܘ ܕܡܝ̈ܬܐ، ܣܒܒ ܠܐ ܝܗܘܐ ܐܚܟܝ ܒܪܢܫܐ، ܐܠܐ ܝܗܘܐ ܐܘܦ ܐܠܗܐ. ܝܗܘܐ ܐܘܦ ܐܠܗܐ. ܒܒܐ ܡܘܩܡ ܠܗ. ܚܕܟܡܐ ܓܗ̈ܐ ܚܙܝܬ ܪܘܚܐ ܕܩܘܕܫܐ ܒܐܡܪܐ ܡܘܩܡ ܠܗ ܦܘܠܘܣ ܫܠܝܚܐ. ܚܕܟܡܐ ܓܗ̈ܐ ܡܪܢ ܒܓܢܗ ܒܐܠܗܘܬܗ ܒكلمة ܕܝܗ ܡܘܩܡ ܠܗ ܠܕܗܝ ܐܢܫܘܬܗ. ܕܐܡܝܪܗ ܕܘܝܕ ܡܠܟܐ ܩܐ ܕܝܢ 2000 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ، ܠܐ ܝܗܒܠ ܠܘܟ ܠܚܣܝܐ ܕܝܘܟ ܩܕ ܚܙܐ ܚܪܒܐ، ܠܐ ܫܒܩ ܠܘܟ ܠܦܓܪܝ ܩܕ ܚܪܒ ܓܘ ܒܝܬ ܩܒܘܪܐ. ܣܒܒ ܐܠܗܐ ܝܗܘܐ، ܡܘܩܡ ܠܗ ܡܢ ܓܘ ܕܡܝ̈ܬܐ. ܡܢܝ ܡܨܐ ܡܩܡ ܠܗ ܓܢܗ ܡܢ ܓܘ ܕܡܝ̈ܬܐ؟ ܗܝܟ ܚܕ ܡܢܢ ܡܘܚܒ̈ܝ ܠܐ ܡܨܚ ܗܘ ܫܘܠܐ ܥܒܕܚ ܠܗ. ܐܠܐ ܐܚܢܢ ܒܣܦܪܚ ܗܘ ܩܠܐ ܕܐܡܪ ܩܐ ܕܝܢ ܩܘܡܘܢ، ܗܝܓܗ ܒܬ ܩܝܡܚ. ܣܒܒ ܪ̈ܘܚܬܢ ܒܬ ܡܕܥܪܘܢ. ܪ̈ܘܚܬܢ ܒܬ ܡܕܥܪܘܢ ܐܝܟ ܚܙܩܝܐܝܠ ܚܙܝܐ ܠܗ ܓܘ ܢܒܝܘܬܐ ܕܝܗ. ܚܙܐ ܠܝ ܪܘܚܐ ܐܬܐ ܠܗ ܘܓܡܝܥ ܠܗܘܢ ܓܪ̈ܡܐ ܟܠܗ ܘܓܠܕܐ ܘܣܩܠܐ، ܗܕܟܐ ܒܬ ܗܘܝܐ ܡܘܚܒ̈ܝ، ܣܒܒ ܡܫܝܚܐ ܝܠܗ ܐܠܗܢ ܘܝܕܥܚ ܠܗ ܚܝܠܐ ܕܝܗ. ܩܐ ܒܘܬ ܕܐܗܐ واجب ܝܠܗ ܐܠܢ ܩܕ ܗܡܢܚ ܒܕܐܗܐ ܦܪܨܘܦܐ ܘܐܬܚ ܠܟܪܣܛܝܢܘܬܐ ܒܫܪܪܐ ܘܒܗܝܡܢܘܬܐ. ܠܐ ܐܚܟܝ ܩܕ ܐܡܪܚ ܩܐ ܓܢܢ ܝܘܚ ܟܪ̈ܣܛܝܢܐ، ܚܕ ܓܗܐ ܒܬ ܐܙܠܚ ܚܕܒܫܒܐ ܐܝܟ ܕܐܡܪܝ ܘܒܫܪܚ ܒܣܩܕܐ، ܐܘܦ ܗܝܓܗ ܕܝܠܗ ܪܙܢ ܒܪܝܟܐ ܘܗܝܓܗ ܕܝܢܐ ܡܟܪܙܝܬܢ ܒܪܝܟܐ. ܩܐ ܒܘܬ ܕܐܗܐ ܡܫܝܚܐ ܩܡ ܠܗ ܡܢ ܓܘ ܕܡܝ̈ܬܐ ܩܕ ܗܘܐ ܡܠܟܐ ܐܒܕܝܢܝܐ ܘܠܐ ܡܐܬ ܐܚܪܢܐ. ܒܬ ܗܘܐ ܡܠܟܐ ܐܒܕܝܢܝܐ ܘܠܐ ܡܐܬ ܐܚܪܢܐ. ܡܘܬܐ ܠܐ ܚܟܡ ܐܠܗ. ܐܝܟ ܒܚܙܝܐ ܝܘܚ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܝܘܚܢܢ ܓܘ ܓܠܝܢܐ ܝܢ ܓܘ رؤيا، Revelation، ܒܐܡܪܐ ܝܠܗ ܡܫܝܚܐ: ܐܢܐ ܝܘܢ ܗܘ ܩܕܡܝܐ ܘܐܚܪܝܐ ܘܚܝܐ. ܚܙܝܡܘܢ، ܐܢܐ ܝܘܢ ܗܘ ܩܕܡܝܐ ܘܐܚܪܝܐ والحي، ܘܕܝܘܢ ܚܝܐ. ܘܐܢ ܗܘܐ ܡܝܬܐ، ܐܝܢܐ ܗܐ ܐܕܝܐ ܐܢܐ ܚܝܐ ܝܘܢ ܘܗܠ ܐܒܕ. ܐܡܝܢ ܒܐܡܪܐ ܝܠܗ. ܘܒܐܝܕܝ ܝܢܐ ܩܕܝ̈ܠܐ ܕܗܘܝܐ، ܝܢ ܐܡܪܚ ܫܝܘܠ ܘܡܘܬܐ، ܒܐܝܕܝ ܝܢܐ ܐܚܪܢܐ. ܦܝܫܠܗ ܝܗܒܐ ܩܐ ܕܝܝ ܟܠ ܫܘܠܛܢܐ ܡܘܚܒ̈ܝ. Fear not, I am the first and the last. I am that he lives. And I was dead, and behold، ܒܐܡܪܐ ܝܠܗ، I am alive forever, amen. And I have the keys of Hades and of death. ܬܪܘܝ ܝܢܐ ܒܐܝܕܗ. ܐܗܐ ܝܠܗ ܡܫܝܚܐ ܕܐܚܢܢ ܒܣܓܕܐ ܝܘܚ ܡܘܚܒ̈ܝ. ممكن ܩܕܡ ܚܬܡܢ ܒܬ ܦܠܛܢ ܚܕܐ ܓܗܐ ܐܚܪܬܐ ܡܢܝܚܬܐ ܡܢܘܟܘܢ، ܒܬ ܕܥܪܢ ܐܠܘܟܘܢ. ܡܕܥܪܐ ܡܢܕܪܫ ܥܡܘܟܘܢ ܡܘܚܒ̈ܝ، ܩܕ ܡܟܡܠܚ ܠܕܐܗܐ ܡܟܪܙܬܐ ܕܐܕܝܘܡ. ܒܕܐܗܐ ܐܓܪܬܐ ܝܢ رسالة ܕܠܘܩܐ ܟܬܝܒܐ ܠܗ ܩܐ ثيوفيلس، ܐܝ ܗܘܐ ܩܕ ܡܫܝܚܐ ܐܬܐ ܠܗ ܠܥܠܡܐ ܘܦܠܚ ܠܗ ܥܓܒܘܝܬ̈ܐ ܘܓܢܗ ܕܒܝܚܐ ܠܗ ܘܦܝܫ ܠܗ، ܐܡܪܚ، ܩܒܝܪܐ ܘܐܡܪܚ ܘܩܝܡ ܠܗ. ܘܐܚܢܢ ܒܡܟܪܘܙܐ ܝܘܚ ܩܐ ܕܝܘܟܘܢ ܒܣ ܩܝܡܬܗ ܡܢ ܓܘ ܕܡܝ̈ܬܐ. ܐܢ ܓܫܩܚ ܡܘܚܒ̈ܝ ܓܘ ܥܕܬܐ ܡܫܝܚܝܬܐ ܒܫܪܝܬܐ، ܝܥܢܝ ܓܘ، ܝܥܢܝ ܗܡܙܡܚ ܒܣ ܦܪܟܣܝܣ ܕܫܠܝܚ̈ܐ، ܝܠܗ أعمال الرسل، ܝܠܗ ܕܐܟܝ ܝܠܗ ܥܕܬܐ ܩܕܡܝܬܐ ܫܘܬܐܣܠܗ، ܘܡܘܕܝ ܐܢܝ ܫܠܝܚ̈ܐ ܦܠܚ ܠܗܘܢ. ܐܢܢܩܝܬܐ ܝܠܗ ܩܐ ܕܝܢ ܩܕ ܥܒܪܚ ܓܘܗ ܘܟܠ ܟܡܐ ܦܪܡܝܚ ܠܗ. ܣܒܒ ܡܫܝܚܐ ܐܬܐ ܠܗ، ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ ܟܬܒ ܠܗܘܢ ܩܐ ܕܝܢ ܦܘܠܚܢܐ ܕܡܫܝܚܐ، ܐܝܢܐ ܚܪܬܐ ܫܘܪܐ ܠܗ ܦܘܠܚܢܐ ܕܥܕܬܐ ܒܝܕ ܐܢܝ ܫܠܝܚ̈ܐ. So، ܐܢ ܚܙܚ ܗܡܫܐ تركيز ܘconcentration ܕܐܢܝ ܫܠܝܚ̈ܐ ܝܗܘܐ ܒܘܫ ܙܘܕܐ ܠܩܝܡܬܐ ܕܡܫܝܚܐ. ܐܘܦ ܓܒܝܬܐ ܕܡܬܝܐ ܝܗܘܐ ܩܕ ܐܡܪܐ ܗܘܐ ܠܗ ܓܘܢ ܩܕ ܗܘܐ ܣܗܕܐ ܕܩܝܡܬܐ. ܣܗܕܐ ܕܩܝܡܬܐ. So ܩܝܡܬܐ ܝܗܘܐ ܪܒܐ ܐܢܢܩܝܬܐ ܩܕ ܡܟܪܙܝ ܗܘܘ ܠܗ. ܩܐ ܒܘܬ ܕܐܗܐ ܡܨܚ ܐܡܪܚ ܠܝܬܢ ܥܕܬܐ، ܠܝܬܢ ܚܕܐ ܥܕܬܐ ܩܕ ܐܡܪܐ ܥܕܬܐ ܝܘܢ ܐܢ ܠܐ ܗܡܢܐ بقيامة المسيح، ܒܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܣܒܒ ܝܫܘܥ ܝܠܗ ܚܝܐ، ܩܐ ܒܘܬ ܕܐܗܐ ܐܘܦ ܥܕܬܐ ܝܠܗ ܚܝܬܐ. ܗܝ ܥܕܬܐ ܕܡܝܬܐ ܝܠܗ ܝܫܘܥ ܠܝܬ ܓܘܗ ܡܘܚܒ̈ܝ. ܗܝ ܥܕܬܐ ܕܡܝܬܐ ܝܠܗ، ܠܐ ܝܠܗ ܚܫܐ ܠܩܕܡܐ، ܗܝ ܥܕܬܐ ܡܫܝܚܐ ܠܝܬ ܓܘܗ. ܐܕܝܘܡ ܪܒܐ ܦܠܛܐ ܝܢܐ ܒܫܡܐ ܕܥܕܬ̈ܐ ܘܡܟܪܘܙܐ ܝܢܐ ܘܐܡܪܝ ܐܚܢܢ ܥܕܬܐ ܝܘܚ، ܐܝܢܐ ܠܐ ܝܢܐ ܒܫܛܐ ܠܩܕܡܐ. So ܥܕܬܐ ܓܪܓ ܗܘܝܐ ܚܝܬܐ. ܚܝܬܐ ܕܐܟܝ؟ ܒܡܟܪܙܬܐ، ܒܡܡܛܝܬܐ ܕخلاص ܕܡܫܝܚܐ ܩܐ ܓܢܬ̈ܐ ܝܢ نفوس ܕܐܢܫ̈ܐ. ܘܐܢܐ ܠܐ ܝܘܢ ܒܐܡܪܐ ܩܕ ܟܠ ܥܕܬܐ ܝܠܗ ܚܝܬܐ ܡܘܚܒ̈ܝ. ܥܕܬܐ ܠܐ ܗܘܝܐ ܚܝܬܐ، ܠܐ ܗܘܝܐ حية ܐܝܟ ܕܐܡܪܚ، life، ܐܢ ܠܐ ܓܘܓܐ ܒܕܗܘ ܡܢܕܝ ܕܡܪܐ ܕܥܕܬܐ ܕܝܠܗ ܡܫܝܚܐ ܩܡ ܦܩܕ ܠܗ. ܗܘ ܡܢܕܝ ܕcommand ܡܫܝܚܐ ܩܡ ܝܗܒܠ ܠܗ، أوصى به، ܥܕܬܐ ܩܕ ܡܢܬܝܐ ܓܪܓ ܓܘܓܐ ܒܝܗ. ܠܐ ܦܠܛܐ ܡܢ ܕܐܘܢ. ܦܝܫܐ ܠܕܐܝܢ. ܐܝܢܐ ܐܢܐ ܗܡܫܐ ܐܡܝܪܐ ܝܘܢ، ܐܘܢܓܠܝܘܢ، ܘܚܪܬܐ ܐܝܬܢ ܒܒܘ̈ܬܢ ܡܘܕܝ ܝܢܐ ܐܡܝܪܐ ܓܘ ܥܕܬܐ، ܐܘܦ ܐܝܢ ܩܐ ܕܝܢ ܐܚܢܢ ܐܝܟ ܥܕܬܐ ܕܡܕܢܚܐ ܝܠܗ ܐܢܢܩܝܬܐ. ܩܐ ܒܘܬ ܕܐܗܐ ܐܓܪܬܐ ܕܠܘܩܐ ܩܐ ܬܐܘܦܝܠܘܣ ܝܗܘܐ ܩܕ ܡܫܝܚܐ ܡܘܠܦ ܠܗ. ܡܘܠܦ ܠܗ ܒܘܬ ܓܢܗ. ܡܘ ܡܘܠܦ ܠܗ ܒܘܬ ܓܢܗ؟ ܐܝܡܢ ܡܫܝܚܐ ܐܝܡܢ ܐܬܐ ܠܗ ܡܟܪܘܙܐ، ܝܥܢܝ، ܝܕܥܝܬܘܢ ܩܕ ܚܝ̈ܐ ܕܡܫܝܚܐ ܬܠܬ ܫܢ̈ܐ ܘܐܫܬܐ ܝܪ̈ܚܐ ܕܝܠܗ ܗܘܝܐ ܡܟܪܘܙܐ، ܣܒܒ ܩܕܡ ܕܐܢܝ ܐܡܪܚ 30 ܫܢ̈ܐ ܡܫܝܚܐ ܠܝܬ ܗܘܐ ܠܗ ܡܟܪܙܬܐ، ܫܒܘܩ ܡܢ ܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܚܕ ܡܢܕܝ ܙܥܘܪܐ. ܐܝܢܐ ܡܫܝܚܐ ܟܠ ܫܢ̈ܐ ܕܚܝܘܗ ܐܝܓܗ ܕܝܠܗ ܬܠܬ ܫܢ̈ܐ ܘܐܫܬܐ ܝܪ̈ܚܐ ܕܝܠܗ ܗܘܝܐ ܡܟܪܘܙܐ، ܗܡܫܐ ܗܘܝܐ ܝܢܐ challenges، تحديات ܩܐ ܡܫܝܚܐ. ܦܪܝܫܐܝܬ ܡܢ ܡܢܝ؟ ܡܢ ܣܦܪ̈ܐ ܘܦܪ̈ܝܫܐ، ܡܢ كتبة، ܡܢ فريسيين، Pharisees، scribes. ܗܡܫܐ ܕܘܪܫܐ ܕܡܫܝܚܐ ܗܘܝܐ ܝܠܗ ܡܢܗ، ܠܐ ܡܢ ܐܢܫ̈ܐ ܥܝܕܝ̈ܐ، ܠܐ ܡܢ ܐܢܫ̈ܐ ܦܫܝܛܐ، ܐܠܐ ܐܢܫ̈ܐ ܕܝܗܘܘ ܒܚܫܒܐ ܓܢܝܗܝ ܝܢܐ ܕܒܝܩܐ شريعة ܒܐܝܕܝܗܝ، ܐܘܪܝܬܐ ܕܒܝܩܐ ܝܢܐ ܒܐܝܕܝܗܝ، ܐܝܢܐ ܐܢܝ ܐܠܗܐ ܓܘܝܗܝ، ܒܪܘܢܐ ܕܐܠܗܐ ܓܘܝܗܝ ܘܐܢܝ ܠܐ ܩܒܘܠܗ. ܠܕܐܢܝ ܕܝܗ ܐܬܐ ܠܗ، ܐܝܢܐ ܐܢܝ ܕܝܗ ܠܐ ܩܡ ܩܒܠܝ ܠܗ. ܗܕܟܐ ܐܡܪܗ ܝܘܚܢܢ. ܐܝܢܐ ܐܢܝ ܕܩܡ ܩܒܠܝ ܠܗ ܝܗܒܠ ܠܗ ܩܐ ܕܝܗ ܡܘܕܝ؟ ܫܘܠܛܢܐ ܕܗܘܝ ܒܢܘܢ̈ܐ ܕܐܠܗܐ، ܐܢܝ ܕܗܘܡܢ ܠܗܘܢ ܒܫܡܗ. ܐܚܬܘܢ ܘܐܢܐ، ܐܚܢܢ ܠܐ ܝܘܚ، ܠܐ ܗܘܚ، ܘܓܪܓ ܠܐ ܗܘܚ ܐܝܟ ܕܐܢܝ ܐܢܫ̈ܐ ܣܦܪ̈ܐ ܘܦܪ̈ܝܫܐ، فريسيين وكتبة ܡܘܚܒ̈ܝ، ܩܕ ܕܒܩܚ ܗܡܙܡܢ ܕܐܠܗܐ ܒܐܝܕܢ، ܐܝܢܐ ܐܠܗܐ ܠܐ ܝܠܗ ܓܘܢ. ܐܚܢܢ ܫܒܘܩ ܗܘܚ ܐܢ ܐܢܫ̈ܐ ܦܫܝܛܐ. ܐܢ ܐܢܫ̈ܐ ܦܫܝܛܐ، ܡܘܚܒ̈ܝ، ܕܡܫܝܚܐ ܝܬܒܐ ܓܘܝܗܝ. ܐܝܟ ܕܐܡܪܝ ܚܝܡܐ ܩܐ ܕܝܘܟܘܢ ܓܘ ܡܟܪܙܝܬܝ، ܐܡܪܝ ܡܫܝܚܐ ܪܒܐ ܓܗ̈ܐ ܥܒܕܝ ܗܘܐ ܠܗ اتهام، accuse ܥܒܕܝ ܗܘܐ ܠܗ. ܐܢܬ ܕܘܬ ܚܫܐ ܬܗܘܐ ܡܢ ܚܛܝ̈ܐ. ܬܗܘܐ ܡܢ ܚܛܝ̈ܐ. ܐܢܬ ܒܐܟܠܐ ܕܚܡܪܐ، ܒܐܟܠܐ ܕܒܣܪܐ ܘܒܫܬܝܐ ܕܚܡܪܐ ܡܢ ܚܛܝ̈ܐ، ܡܢ ܕܐܢܝ ܕܝܢܐ عشارين، ܝܥܢܝ ܐܢ ܫܩܠܝ taxes. ܒܣ ܡܢ ܡܢܝ ܒܬ ܐܬܐ ܡܫܝܚܐ ܡܘܚܒ̈ܝ؟ ܡܢ ܡܢܝ ܒܬ ܐܬܐ؟ ܡܢ ܚܛܝ̈ܐ ܒܬ ܐܬܐ ܡܫܝܚܐ. ܐܚܢܢ ܕܝܘܚ ܣܢܝܩܐ ܠܬܝܒܘܬܐ. ܕܐܡܝܪܗ ܒܦܘܡܗ ܩܕܝܫܐ، ܠܐ ܝܢܐ ܙܕܝܩ̈ܐ ܐܢܝ ܕܝܢܐ ܨܚ، ܕܝܠܗ ܚܘܠܡܢܐ ܕܝܗܝ، صحة ܕܝܗܝ ܨܦܝܝ. ܐܢܝ ܠܐ ܝܢܐ ܣܢܝܩܐ ܠܐܣܘܬܐ، ܠܕܟܬܘܪ، ܐܠܐ ܐܢܝ ܕܝܢܐ ܡܪ̈ܥܐ. ܠܐ ܐܬܐ ܠܝ ܩܪܢ ܙܕܝܩ̈ܐ، ܐܠܐ ܚܛܝ̈ܐ ܠܬܝܒܘܬܐ. ܩܐ ܒܘܬ ܕܐܗܐ ܡܫܝܚܐ ܥܒܕܝ ܗܘܐ ܠܗ اتهام، accuse ܥܒܕܝ ܗܘܐ ܠܗ ܩܕ ܐܢܬ ܒܬ ܝܗܒܬ ܡܢ ܕܐܢܝ ܚܛܝ̈ܐ. So ܡܘܠܦ ܠܗ ܒܘܬ ܓܢܗ. ܡܘܠܦ ܠܗ ܩܕ، ܐܝܟ ܕܐܡܝܪܝ، ܗܘ تحدي ܒܘܫ ܓܘܪܐ، ܗܘ challenge ܒܘܫ ܓܘܪܐ، ܩܕ ܒܥܐ ܠܗܘܢ ܩܕ ܪܓܡܝ ܗܘܐ، ܒܥܝ ܪܦܝ ܗܘܐ ܠܗ ܡܢ ܛܘܪܐ. ܐܝܡܢ ܕܐܡܝܪܗ ܩܐ ܕܝܗܝ، ܗܠܐ ܒܒܘܟܘܢ ܐܒܪܗܡ ܠܐ ܗܘܝܐ ܐܢܐ ܝܘܢ، ܐܢܐ كائن، ܝܘܢ eternal ܒܚܕ ܦܨܠܐ. ܐܢܝ ܫܡܥ ܠܗܘܢ ܐܝܐ، ܐܢܬ ܕܐܟܝ، ܐܢܬ ܗܠܐ 50 ܫܢ̈ܐ ܠܝܬ ܠܘܟ ܒܐܡܪܐ ܝܘܬ ܐܢܬ ܩܕܡ ܐܒܪܗܡ ܝܘܬ؟ ܒܥܐ ܠܗܘܢ ܩܕ ܚܪܙܦܝ ܗܘܐ ܠܗ، ܪܦܝ ܗܘܐ ܠܗ. ܡܘܠܦ ܠܗ ܡܫܝܚܐ ܐܢ morals، ܐܢ قيم روحية، ܐܢ ܕܘܒܪ̈ܐ ܫܦܝܪ̈ܐ. ܐܡܝܪܗ ܫܡܥ ܠܘܟܘܢ ܦܝܫ ܠܗ ܐܡܝܪܐ، ܠܐ ܥܒܕܬ ܒܠܐ ܡܢܕܝ. ܐܝܢܐ ܐܢܐ ܒܐܡܪܐ ܝܘܢ ܩܐ ܕܝܘܟܘܢ. ܐܝܢܐ ܐܢܐ. ܡܢܝ ܝܠܗ ܐܘܐ ܐܝܢܐ ܐܢܐ؟ ܡܢܝ ܡܨܐ ܫܚܠܦ ܐܢ ܠܐ ܝܠܗ ܗܘ ܒܓܢܗ ܐܠܗܐ؟ ܐܢܐ ܡܘܬܒ ܠܝ ܒܠܐ ܡܢܕܝ ܓܘ ܐܘܪܝܬܐ، ܗܕܝܐ ܐܢܐ ܝܘܢ ܫܚܠܦܢܗ. ܐܢܐ ܒܥܝܢܘܟܘܢ ܗܕܟܐ ܥܒܕܝܬܘܢ. ܐܢܐ ܝܘܢ ܐܘܪܚܐ. ܐܢܐ ܝܘܢ ܪܥܝܐ ܛܒܐ. ܐܢܐ ܝܘܢ ܠܚܡܐ. ܐܢܐ ܝܘܢ ܢܘܚܡܐ ܘܚܝ̈ܐ. ܐܢܐ. ܕܝܠܗ ܡܫܝܚܐ ܡܘܚܒ̈ܝ. ܟܪܣܛܝܢܘܬܐ ܐܝܐ ܝܠܗ. ܒܥܝܬ ܦܪܡܝܬ ܠܗ ܟܪܣܛܝܢܘܬܐ ܐܝܟ ܕܐܡܝܪܝ موضوع ܕܝܢ؟ ܡܘܕܝ ܝܠܗ ܟܪܣܛܝܢܘܬܐ؟ ܩܐ ܡܘܕܝ ܝܠܗ رجاء ܝܢ أمل ܝܢ ܗܝܒܝ ܝܢ ܣܒܪܐ ܝܢ hope ܩܐ ܕܝܢ؟ ܣܒܒ ܟܠܗ ܣܪܛܐ ܝܠܗ ܒܦܪܨܘܦܐ ܕܐܗܐ ܝܫܘܥ ܡܫܝܚܐ ܕܝܠܗ ܐܠܗܐ كامل ܘܒܪܢܫܐ كامل. ܡܘܠܦ ܠܗ ܒܣ ܚܘܒܐ، ܐܝܢܐ ܕܗܝܟ ܚܕ ܠܐ ܝܠܗ ܡܨܐ ܕܡܠܦ ܠܗ ܒܣ ܚܘܒܐ. ܠܐ ܗܝܓܗ ܘܠܐ ܐܕܝܘܡ ܚܕ ܡܨܐ ܡܠܦ ܒܣ ܚܘܒܐ. ܗܘ ܚܘܒܐ ܕܡܫܝܚܐ ܩܡ ܒܥܝ ܠܗ، ܗܕܟܐ ܩܡ ܒܥܝ ܠܗ ܩܐ ܒܪܢܫܐ ܩܕ ܡܝܬ ܠܗ ܒܘܬ ܚܛܪ ܕܒܪܢܫܐ. ܠܝܬܢ ܚܘܒܐ ܒܘܫ ܙܘܕܐ ܡܢ ܕܐܗܐ ܩܕ ܒܪܢܫܐ ܓܢܗ ܡܬܒ ܠܗ ܡܢ ܓܒܐ ܕܕܘܣܬܗ. ܡܫܝܚܐ ܐܡܝܪܗ. ܩܐ ܒܘܬ ܕܐܗܐ ܬܝܘܦܝܠܘܣ ܠܘܩܐ ܒܥܝܐ ܐܡܪ، ܐܢܬ ܒܥܝܬ ܦܪܡܝܬ ܠܗ ܡܟܪܙܬܐ ܕܝܢ ܡܘܕܝ ܝܠܗ، ܘܩܐ ܡܘܕܝ ܐܬܐ ܠܗ ܡܫܝܚܐ؟ ܝܠܗ ܩܕ ܡܫܝܚܐ ܐܬܐ ܠܗ، ܐܝܟ ܒܐܡܪܐ ܝܠܗ ܩܐ ܕܝܗ ܓܘ ܠܘܩܐ 19:10 ܒܐܡܪܐ ܝܠܗ، ܣܒܒ ܒܪܘܢܐ ܕܐܢܫܐ ܐܬܐ ܠܗ ܩܕ ܛܥܐ ܘܡܫܟܚ ܘܦܪܩ ܠܕܗܘ ܡܢܕܝ ܕܬܠܩ ܠܗ. ܗܘ ܡܢܕܝ ܕܝܠܗ ܐܡܪܚ هلاك ܩܡ ܡܛܝ ܠܗ. ܒܙܒܢܐ ܕܐܡܪܚ ܬܝܘܦܝܠܘܣ، 2000 ܫܢ̈ܐ ܡܢ ܩܕܡ ܐܕܝܐ. ܘܐܕܝܘܡ ܙܐ، ܐܝܟ ܕܝܗܘܐ ܐܘܦ ܬܝܘܦܝܠܘܣ ܡܘܚܒ̈ܝ ܥܒܝܪܐ ܓܘ ܬܚܡܢܝܬ̈ܐ ܘܗܘܝܐ ܒܚܒܪܐ ܚܕܟܡܐ ܓܗ̈ܐ skeptical، ܓܘ شكوك ܐܝܟ ܕܐܡܪܚ. ܐܘܦ ܐܕܝܘܡ ܓܘ ܐܢܫ̈ܐ ܕܝܢ ܗܪ ܗܘ ܡܢܕܝ ܐܝܬܢ. ܪܒܐ ܡܢܝܗܝ، ܚܕܟܡܐ ܡܢܝܗܝ ܠܐ ܗܡܢܝ ܒܩܝܡܬܐ، ܚܕܟܡܐ ܡܢܝܗܝ ܠܐ ܝܢܐ ܗܡܘܢܐ ܐܝܬܢ ܢܘܚܡܐ، ܚܕܟܡܐ ܡܢܝܗܝ ܠܝܬܢ، ܝܐܡܪܝ ܠܝܬܢ ܓܗܢܐ ܘܢܘܪܐ، ܚܕܟܡܐ ܡܢܝܗܝ ܝܐܡܪܝ ܐܟܘܠ ܘܫܬܝ ܘܐܕܝܘܡ ܡܝܬ ܠܘܟ ܐܢܬ ܦܪܩ ܠܗ ܚܝܘܟ ܐܢܝ ܝܢܐ. ܐܝܢܐ ܠܐ ܥܓܒܚ ܩܕ ܐܘܦ ܗܝܓܗ ܕܝܗܘܐ ܡܫܝܚܐ ܩܝܡܐ ܡܢ ܓܘ ܕܡܝ̈ܬܐ، ܬܠܡܝ̈ܕܐ ܙܐ ܒܓܢܝܗܝ، ܝܥܢܝ ܝܗܘܐ ܓܘ ܫܟܘܬܐ. ܠܘܩܐ ܐܡܝܪܗ، ܬܐܘܡܐ ܐܡܝܪܗ ܐܢܐ ܠܐ ܚܙܢ ܫܘܦܐ ܕܒܙܡܪ̈ܐ، ܡܚܢ ܐܝܕܝ ܒܕܦܢܐ، ܠܐ ܗܡܢܢ. ܠܐ ܝܗܘܐ ܗܡܘܢܐ ܩܕ ܡܫܝܚܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ. ܫܒܘܩ ܡܢ ܕܐܝܢ، ܝܥܢܝ ܬܝܘܦܝܠܐ ܐܝܟ ܕܐܡܪܚ ܡܣܟܢܐ، ܠܐ ܝܗܘܐ، ܠܝܬ ܗܘܐ ܠܗ ܓܢܗܐ ܣܒܒ ܐܡܪܚ ܠܐ ܝܗܘܐ ܚܕ ܡܢ ܬܠܡܝ̈ܕܐ ܕܡܪܢ. ܗܘ ܒܥܝ ܝܕܥ ܗܘܐ ܒܣ ܡܫܝܚܝܘܬܐ. ܐܝܢܐ ܐܝܓܗ ܕܒܩܪܝܐ ܝܘܚ ܡܢ ܒܬܪ ܡܫܝܚܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܡܫܝܚܐ ܒܐܡܪܐ ܝܠܗ، ܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܓܘ 24 ܓܪܓܐ 13، ܒܐܡܪܐ ܗܝܓܗ ܬܪܝ ܡܢܝܗܝ، ܝܥܢܝ ܬܪܝ ܬܠܡܝ̈ܕܐ، ܒܐܙܠܐ ܝܗܘܘ ܠܡܬܐ ܕܫܡܗ ܥܡܐܘܣ ܝܗܘܐ، ܐܚܪܢܐ ܒܝܕܥܝܐ ܝܘܚ ܩܨܬ. ܘܪܚܩܐ ܝܗܘܐ ܡܢ ܐܘܪܫܠܡ ܚܕܟܡܐ ܟܝܠܘܡܬܪ̈ܐ. ܘܐܢܝ ܗܡܙܘܡܐ ܝܗܘܘ ܚܕ ܡܢ ܕܗܘ ܐܚܪܢܐ ܒܘܬ ܟܠ ܡܢܕܝܢ̈ܐ ܒܐܡܪܐ ܕܩܘܡ ܠܗܘܢ. ܘܡܪܢ ܒܐܬܝܐ ܝܠܗ، ܒܬܪ ܕܝܠܗ ܩܝܡܐ ܡܢ ܓܘ ܕܡܝ̈ܬܐ ܒܐܬܝܐ ܝܠܗ ܟܣܠܗ. ܐܝܢܐ ܥܝܢܝܗܝ ܩܡ ܕܒܪ ܠܗܘܢ ܩܕ ܠܐ، ܝܥܢܝ ܥܝܢܝܗܝ ܩܡ ܕܒܪ ܠܗܘܢ، ܝܥܢܝ ܡܘܕܝ؟ ܩܕ ܠܐ ܝܕܥܝ ܡܢܝ ܝܠܗ. ܡܘܬܒ ܠܗ ܐܝܟ ܕܐܡܪܚ ܚܕ ܡܟܣܬܐ ܩܡ ܥܝܢܝ̈ܗܝ. ܫܘܪܐ ܠܗ ܒܩܘܪܐ ܡܢܝܗܝ: ܡܘܕܝ ܝܠܗ ܐܢܐ ܡܢܕܝܢ̈ܐ ܕܝܬܘܢ ܗܡܙܘܡܐ؟ ܒܐܡܪܐ ܩܡܘ، ܒܐܡܪܐ ܝܢܐ ܩܐ ܕܝܗ: ܩܡܘ ܐܚܟܝ ܐܢܬ ܢܘܟܪܝܐ ܝܘܬ ܡܢ ܕܐܗܐ ܡܕܝܢܬܐ؟ ܠܐ ܝܘܬ ܒܝܕܥܝܐ ܡܘܕܝ ܩܘܡ ܠܗ؟ ܡܘ ܩܘܡ ܠܗ؟ ܡܫܝܚܐ ܒܩܘܪܐ. ܩܡܘ ܡܫܝܚܐ ܠܐ ܝܠܗ ܒܝܕܥܝܐ ܡܘܕܝ ܩܘܡ ܠܗ؟ ܠܐ، ܟܠ ܡܢܕܝ ܓܘ ܦܪܨܘܦܐ ܕܝܗ ܩܘܡ ܠܗ. ܐܝܢܐ ܒܥܐ ܚܙܐ ܚܒܪܐ ܕܐܝܡܢܐ ܕܐܢܝ ܐܢܫ̈ܐ، ܘܚܒܪܐ ܕܐܝܡܢܐ ܕܝܘܟ ܘܕܝܝ ܒܥܐ ܝܕܥ ܠܗ ܡܫܝܚܐ. ܡܘܕܝ ܗܘ، ܡܘ ܩܘܡ ܠܗ؟ ܡܘ ܩܘܡ ܠܗ؟ ܒܘܬ ܝܫܘܥ ܢܨܪܝܐ. ܓܘܘܒܐ ܝܢܐ: ܒܘܬ ܝܫܘܥ ܢܨܪܝܐ، ܚܕ ܐܢܫܐ ܙܕܝܩܐ ܝܗܘܐ، ܚܕ ܐܢܫܐ ܨܦܝܝ، ܦܠܚ ܠܗ ܡܢܕܝܢ̈ܐ ܪܒܐ ܨܦܝܝ. ܘܝܗܘܕܝ̈ܐ ܩܡ ܡܚܝ ܠܗ ܙܩܝܦܐ، ܩܛܠ ܠܗ. ܘܐܚܢܢ ܚܫܝܒ ܝܘܚ ܗܘܐ ܩܕ ܗܘ ܝܗܘܐ ܐܚܪܢܐ ܡܠܟܐ ܕܦܪܩ ܗܘܐ ܠܗ ܝܣܪܝܠ ܒܚܕ ܦܨܠܐ ܗܕܟܐ، ܐܡܪܚ، ܒܥܐ ܡܬܒ ܠܗ، ܩܕ ܗܘ ܝܗܘܐ ܗܕܝܪܐ ܕܦܪܩ ܠܝܣܪܝܠ. ܐܠܐ ܐܢܐ ܟܠܗ ܒܐܡܪܐ ܝܘܡܢ̈ܐ ܗܘܐ ܠܗܘܢ، ܐܢܐ ܬܠܬܐ ܝܘܡܢ̈ܐ ܟܠܗ ܐܢܐ، ܝܥܢܝ ܩܘܡ ܠܗܘܢ ܬܠܬܐ ܝܘܡܢ̈ܐ ܘܠܝܬ ܠܢ ܚܒܪܐ ܐܚܪܢܐ، ܠܐ ܝܘܚ ܒܝܕܥܝܐ ܡܘܕܝ ܒܪܐ ܠܗ. ܝܕܥܚ ܦܝܫ ܠܗ ܛܘܡܪܐ، ܐܝܢܐ ܠܐ ܝܘܚ ܒܝܕܥܝܐ ܒܬܪ ܕܐܗܐ. ܐܝܢܐ ܒܐܡܪܐ ܝܢܐ ܩܐ ܡܫܝܚܐ ܐܝܢܐ ܒܘܫ ܚܕ ܡܢܕܝ ܐܚܪܢܐ ܦܝܫ ܠܢ ܐܡܪܚ عجيبة، ܩܕ ܐܬܐ ܠܗܘܢ ܚܕܟܡܐ ܒܟܬܬ̈ܐ ܚܝܫܐ ܝܗܘܘ ܠܒܝܬ ܩܒܘܪܐ، ܒܐܡܪܐ ܚܙܐ ܠܗܘܢ ܩܒܪܐ ܣܦܝܩܐ، ܐܬܐ ܠܗܘܢ ܐܡܝܪܗܘܢ ܩܐ ܕܝܢ ܩܕ ܠܐ ܝܠܗ ܬܡܐ، ܝܥܢܝ ܡܫܝܚܐ ܩܝܡܐ ܝܠܗ ܡܢ ܓܘ ܡܝ̈ܬܐ. So ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗܝ ܚܕ ܡܢܕܝ، ܐܡܪܚ ܓܘ ܓܪܓܐ ܕ25، ܒܬܪ ܕܐܢܐ ܟܠܗ ܗܡܙܘܡܐ ܝܢܐ ܡܢ ܡܫܝܚܐ، ܘܐܢܝ ܒܐܘܪܚܐ ܒܪܚܫܐ ܝܢܐ ܩܐ ܐܘܪܫܠܡ. ܒܐܡܪܐ ܗܝܓܗ ܐܡܝܪܗ ܩܐ ܕܝܗܝ: ܝܐ ܒܨܘܪ̈ܐ ܕܦܪܡܝܬܐ. ܫܡܥܡܘܢ. ܠܘܩܐ 24، ܓܪܓܐ ܕ25. ܝܐ ܒܨܘܪ̈ܐ ܕܗܝܡܢܘܬܐ، ܝܐ ܒܨܘܪ̈ܐ ܕܦܪܡܝܬܐ. ܒEnglish ܒܩܪܝܐ ܝܠܗ foolish. Foolish. أغبياء ܒܐܡܪܐ ܝܠܗ ܩܐ ܕܝܗܝ. ܒܐܡܪܐ ܝܠܗ ܝܐ ܒܨܘܪ̈ܐ ܕܗܝܡܢܘܬܐ، ܘܝܐ ܩܘܪ̈ܐ ܒܠܒܐ ܠܗܡܘܢܐ ܠܟܠܗ ܐܢܝ ܕܗܘܡܙܡ ܠܗܘܢ ܢܒܝ̈ܐ. ܠܒܘܟܘܢ ܝܐ ܩܘܪܐ ܝܠܗ ܕܠܐ ܝܬܘܢ ܗܡܘܢܐ ܐܚܪܢܐ. ܐܘܦ ܐܕܝܘܡ ܩܐ ܕܝܢ، ܐܝܡܢ ܕܠܐ ܗܡܢܚ ܗܕܟܐ ܝܠܗ ܒܐܡܪܐ ܡܫܝܚܐ ܩܐ ܕܝܢ. ܝܐ ܒܨܘܪ̈ܐ ܕܦܪܡܝܬܐ، foolish، أغبياء، ܒܐܡܪܐ ܝܠܗ ܩܐ ܕܝܢ. ܩܕ ܠܒܘܟܘܢ ܪܒܐ ܝܐ ܩܘܪܐ ܝܠܗ، ܠܐ ܝܬܘܢ ܗܡܘܢܐ ܐܚܪܢܐ. ܬܐܘܦܝܠܘܣ، ܐܢܬ ܠܝܬ ܗܘܐ ܗܡܘܢܐ، ܠܝܬ ܠܘܟ ܓܢܗܐ. ܬܠܡܝ̈ܕܐ ܐܚܬܘܢ ܕܐܟܝ ܠܐ ܝܬܘܢ ܗܘܐ ܗܡܘܢܐ؟ ܐܕܝܘܡ ܥܠܡܐ ܕܐܟܝ ܠܐ ܝܬܘܢ ܗܡܘܢܐ ܒܘܬ ܕܐܗܐ ܝܫܘܥ ܡܫܝܚܐ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ؟ ܩܡܘ ܒܐܡܪܐ ܝܠܗ ܠܐ ܝܗܘܐ واجب ܕܩܒܠ ܗܘܐ ܡܫܝܚܐ ܚܫܐ ܘܥܒܪ ܗܘܐ ܠܬܫܒܘܚܬܐ ܕܝܗ؟ ܒܐܡܪܐ ܫܘܪܐ ܠܗ ܗܝܓܗ ܡܢ ܡܘܫܐ ܡܢ ܟܠܗ ܢܒܝ̈ܐ ܕܦܫܩ ܗܘܐ ܩܐ ܕܝܗ ܒܣ ܕܓܢܗ. ܒܣ ܕܓܢܗ ܡܢ ܟܠܗ ܟܬܒ̈ܐ. ܫܘܪܐ ܠܗ ܕܦܫܩ ܩܐ ܕܝܗܝ ܡܢ ܟܠܗ ܟܬܒ̈ܐ. ܡܢ ܟܠܗ ܟܬܒ̈ܐ. ܒܐܡܪܐ ܝܠܗ ܡܢ، ܐܡܪܚ ܒعربي ܒܐܡܪܐ، ابتدأ من موسى ومن جميع الأنبياء يفسر لهما الأمور المختصة به. ܐܢ ܡܢܕܝܢ̈ܐ ܕܐܣܝܪ̈ܐ ܝܢܐ ܒܝܗ، ܕܠܘܩܐ ܐܡܝܪܗ ܩܐ ܕܝܢ، ܐܕܝܘܡ ܩܪܝܐ ܠܝ ܩܐ ܕܝܘܟܘܢ ܒܫܪܝܬܐ، ܟܠ ܡܢܕܝ ܕܫܘܪܐ ܠܗ ܝܫܘܥ، ܘܐܚܬܘܢ ܐܡܝܪܗ ܒܬ ܗܘܝܬܘܢ ܣܗܕ̈ܐ ܩܐ ܕܝܝ، ܩܐ ܕܝܝ. ܒܐܡܪܐ ܝܠܗ، ܫܘܪܐ ܠܗ ܦܫܘܩܐ ܩܐ ܕܐܢܝ ܬܪܝ ܬܠܡܝ̈ܕܐ ܐܢ ܡܢܕܝܢ̈ܐ ܕܝܢܐ مختصة ܒܝܗ، ܡܢ ܟܬܒ̈ܐ ܟܠܗ. ܝܘܚܢܢ، ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܓܘ ܩܦܠܐܘܢ ܕ5، ܐܘܢܓܠܝܘܢ ܕܝܗ ܩܦܠܐܘܢ 5 ܘܓܪܓܐ 39، ܒܐܡܪܐ ܝܠܗ: ܨܚܨܝܡܘܢ ܟܬܒ̈ܐ ܕܒܝܗܝ ܒܚܫܒܐ ܝܬܘܢ ܕܠܘܟܘܢ ܚܝ̈ܐ ܐܒܕܝܢܝ̈ܐ، ܘܐܢܝ ܒܝܗܒܐ ܝܢܐ ܣܗܕܘܬܐ ܒܘܬ ܕܝܝ. ܐܢܝ ܒܝܗܒܐ ܝܢܐ، ܐܡܪܚ، فتشوا الكتب، ܘܚܪܬܐ ܡܘܕܝ؟ وهي التي تشهد لي. ܐܝܢܝ ܕܐܢܝ ܟܬܒ̈ܐ ܒܐܡܪܐ testify ܥܒܕܐ ܝܢܐ of me. ܐܢܝ ܟܬܒ̈ܐ ܕܢܒܝ̈ܐ، ܡܘ ܟܬܒ ܠܗܘܢ ܢܒܝ̈ܐ، ܡܘ ܟܬܒ ܠܗ ܡܘܫܐ، ܡܘ ܟܬܒ ܠܗ، ܗܡܙܘܡܐ ܝܢܐ ܒܘܬ ܕܝܝ. So search the Bible. ܦܬܘܚܘܢ ܝܠܗ ܟܬܒܐ ܩܕܝܫܐ ܡܘܚܒ̈ܝ. ܦܬܘܚܘܢ ܝܠܗ. ܦܬܘܚܘܢ ܝܠܗ ܟܬܒܐ ܩܕܝܫܐ، ܒܐܡܪܐ ܝܠܗ ܩܐ ܕܝܢ ܡܫܝܚܐ، ܦܬܘܚܘܢ ܝܠܗ ܟܬܒܐ ܩܕܝܫܐ. ܠܐ ܫܒܩܘܢ ܝܠܗ ܐܚܟܝ ܪܘܦܐ ܬܡܘ ܫܩܝܠܐ ܝܬܘܢ ܩܐ ܓܢܢ، ܫܩܠܚ ܠܗ ܩܐ ܓܢܢ، ܡܬܚ ܠܗ ܓܘ ܒܝܬܢ ܘܬܘܙ ܦܪܝܫܬܐ ܝܠܗ ܡܘܬܒܬܐ ܥܠܗ، ܐܝܢܐ ܠܐ ܦܬܚܚ ܠܗ. ܐܢ ܒܥܝܚ ܦܪܡܝܚ ܡܢܝ ܝܠܗ ܡܫܝܚܐ ܘܡܘܕܝ ܝܠܗ ܟܪܣܛܝܢܘܬܐ، ܓܪܓ ܒܐܡܪܐ ܝܠܗ فتشوا الكتب ܒܐܡܪܐ، لأنكم تظنون إن لكم فيها حياة أبدية. ܩܕ ܚܫܒܝܬܘܢ ܓܢܘܟܘܢ ܒܬ ܝܕܥܝܬܘܢ ܡܛܝܬܘܢ ܚܝ̈ܐ ܐܒܕܝܢܝ̈ܐ، ܓܪܓ ܨܚܨܝܬܘܢ ܠܟܬܒ̈ܐ ܡܘܚܒ̈ܝ. ܫܩܠܚ ܟܬܒܐ ܩܕܝܫܐ ܫܡܐ ܐܘܢܓܠܝܘܢ ܡܘܬܒܚ ܓܘ ܒܝܬܐ، ܐܝܢܐ ܡܢܝ ܡܢܢ ܒܩܪܝ ܠܗ؟ So ܐܘܦ ܐܢܝ ܩܐ ܕܐܢܝ ܬܪܝ ܬܠܡܝ̈ܕܐ، ܚܕ ܡܢܝܗܝ ܩܠܝܘܦܐ ܝܗܘܐ، ܒܠܟܐ ܚܕ ܡܢܝܗܝ ܒܐܡܪܐ ܝܠܗ ܠܘܩܐ ܐܘܦ ܒܐܡܪܐ ܝܠܗ، ܐܚܬܘܢ ܝܬܘܢ أغبياء، foolish ܒܩܪܝܐ ܝܠܗ. ܩܡܘ ܐܢܐ ܡܢܕܝܢ̈ܐ ܟܠܗ ܠܐ ܝܬܘܢ ܗܘ ܒܝܕܥܝܐ ܓܪܓ ܗܘܝ ܗܘܘ؟ ܫܘܪܐ ܠܗ ܦܫܘܩܐ ܩܐ ܕܝܗ ܡܘܚܒ̈ܝ. So ܡܫܝܚܐ ܐܕܝܘܡ ܩܐ ܕܝܢ ܒܐܡܪܐ ܝܠܗ ܩܕ ܨܚܨܝܚ ܠܕܐܢܝ ܟܬܒ̈ܐ، ܩܕ ܦܪܡܝܚ ܡܢܝ ܝܠܗ ܡܫܝܚܐ. ܩܐ ܒܘܬ ܕܐܗܐ ܣܒܒ ܝܢ ܥܠܬܐ ܕܡܫܝܚܐ ܐܬܐ ܠܗ، ܣܒܒ ܗܘ ܝܠܗ ܐܘܪܚܐ، ܐܚܟܝ ܕܒܝܗ ܒܪܢܫܐ ܡܨܐ ܦܪܩ. ܘܐܝܡܢ ܒܐܡܪܐ ܝܠܗ ܩܐ ܕܝܢ ܠܘܩܐ ܐܕܝܘܡ، ܟܠ ܡܢܕܝ ܫܘܪܐ ܠܗ ܝܫܘܥ ܠܦܠܚܐ ܘܠܥܒܕܐ ܒܝܗ، ܗܘ ܝܗܘܐ ܗܡܙܘܡܐ ܝܠܗ ܒܣ ܕܦܘܪܩܢܐ ܕܒܪܢܫܐ. ܦܘܪܩܢܐ ܕܒܪܢܫܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܒܐܡܪܐ ܝܠܗ ܒܬ ܗܘܝܬܘܢ، ܐܝܓܗ ܕܐܡܝܪܗ ܒܬ ܗܘܝܬܘܢ ܣܗܕ̈ܐ ܩܐ ܕܝܝ ܓܘ ܟܠܗ ܝܗܘܕܐ ܘܫܡܪܝܢ ܘܐܡܪܚ ܝܠܗ، ܐܡܪܚ أقصى الأرض، ܐܡܪܚ ܡܪܙܢܐ ܕܐܪܥܐ. ܣܒܒ ܟܠܗ ܒܪܢܫܐ ܚܛܝ ܠܗ ܡܘܚܒ̈ܝ. ܡܢܝ ܡܢܢ ܠܐ ܝܠܗ ܚܛܝܐ؟ ܟܠܢ ܚܛܝ ܠܢ. ܟܠܢ ܚܛܝܐ ܝܘܚ. ܩܐ ܒܘܬ ܕܐܗܐ ܡܫܝܚܐ ܐܬܐ ܠܗ ܩܕ ܚܛܝܬ̈ܢ ܫܒܩ ܠܗܘܢ. ܗܘ ܝܠܗ ܐܘܪܚܐ ܐܚܟܝ ܩܕ ܒܝܗ ܒܪܢܫܐ ܐܝܬ ܠܗ خلاص. ܐܚܟܝ ܒܝܗ. ܐܝܡܢ ܕܬܟܪܝܬܘܢ، ܐܝܡܢ ܕܥܠ ܛܘܪܐ ܕܓܠܝܢܐ، ܐܝܡܢ ܕܝܗܘܐ ܡܪܢ ܒܦܓܪܗ ܫܘܪܐ ܠܗ ܠܓܠܘܓܐ، ܡܘܫܐ ܘܢܒܝ̈ܐ ܦܝܫ ܠܗܘܢ ܚܙܝܐ. ܐܝܡܢ ܕܐܠܗܐ ܩܠܐ ܡܢ ܫܡܝܐ ܐܬܐ ܠܗ ܐܡܝܪܗ، ܐܗܐ ܝܠܗ ܒܪܘܢܝ ܣܘܓܘܠ، ܐܠܗ ܫܡܥܡܘܢ، ܠܐ ܠܡܘܫܐ ܘܠܐ ܠܢܒܝ̈ܐ، ܠܐܠܝܐ، ܐܠܐ ܠܒܪܘܢܝ ܫܡܥܡܘܢ. So ܒܐܡܪܐ ܟܠܢ ܚܛܝ̈ܐ ܝܘܚ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ ܪ̈ܗܘܡܝܐ 3:23 ܗܠ 24، ܒܐܡܪܐ ܝܠܗ، ܒܐܡܪܐ ܟܠܗ ܚܛܝ ܠܗܘܢ. ܒܐܡܪܐ ܝܠܗ ܩܕ ܐܢܝ ܝܢܐ ܒܨܘܪ̈ܐ ܡܢ ܚܩܪܐ ܕܐܠܗܐ، ܐܝܢܐ ܦܝܫܐ ܝܢܐ ܡܘܟܫܛܐ، ܚܘܪܝ، ܒܝܕ نعمة، ܒܝܕ grace، ܒܝܕ ܫܦܩܬ، ܕܦܝܫ ܠܗ ܝܗܒܠܬܐ ܒܝܢ ܒܝܫܘܥ ܡܫܝܚܐ، ܦܝܫ ܠܗ ܝܗܒܠܬܐ ܒܐܡܪܚ redemption، ܒخلاص ܩܕ ܡܫܝܚܐ ܩܡ ܝܗܒܠ، ܦܝܫܐ ܝܢܐ تبرير ܗܘܝܐ مجانا بنعمته بالفداء ܒܐܡܪܐ. ܚܘܪܝ، ܡܘܚܒ̈ܝ، ܚܘܪܝ، ܡܫܝܚܐ ܒܐܡܪܐ ܬܝܡܘܢ ܟܣܠܝ ܐܢܐ ܒܬ ܦܚܠܢܘܟܘܢ. ܚܘܪܝ ܒܬ ܝܗܒܢ ܩܐ ܕܝܘܟܘܢ ܟܠ ܡܢܕܝ. ܘܠܐ ܐܚܟܝ ܒܬ ܐܢܐ ܦܚܠܢܘܟܘܢ، ܐܠܐ ܒܬ ܗܘܐ ܡܢܘܟܘܢ ܠܦܬܐ ܕܐܪܥܐ. ܐܝܡܢ ܕܡܝܬܝܬܘܢ ܐܢܐ ܒܬ ܡܩܝܡܢܘܟܘܢ ܡܢ ܓܘ ܕܡܝ̈ܬܐ، ܘܩܘܠܐ ܒܝܗܒܢ ܩܐ ܕܝܘܟܘܢ. ܐܝܟܐ ܕܐܢܐ ܝܘܢ ܐܘܦ ܐܚܬܘܢ ܬܡܐ ܒܬ ܗܘܝܬܘܢ. ܡܘ ܒܥܐ ܒܪܢܫܐ ܐܚܪܢܐ ܡܢ ܕܐܗܐ ܡܘܚܒ̈ܝ؟ ܐܝ ܝܠܗ ܟܪܣܛܝܢܘܬܐ، ܐܝ ܝܠܗ ܡܫܝܚܝܘܬܐ. ܒܫܡܗ ܐܚܟܝ، ܐܚܟܝ ܒܫܡܐ ܕܝܫܘܥ ܡܫܝܚܐ. ܐܝܢܝ ܕܫܘܪܐ ܠܗ ܦܠܚܐ، ܐܢܝ ܡܢܕܝܢ̈ܐ ܗܘܐ ܠܗܘܢ ܘܒܬ ܗܘܝ ܘܦܠܚܐ ܝܢܐ، ܘܗܠ ܐܕܝܐ ܡܫܝܚܐ ܦܠܚܐ ܝܠܗ. ܩܕ ܚܕܟܡܐ ܒܚܫܒܝ ܩܕ ܡܫܝܚܐ ܝܗܘܐ ܚܕ ܡܠܦܢܐ، ܘܝܡܪܝ ܪܒܐ ܨܦܝܝ ܝܗܘܐ، ܚܕ ܐܢܫܐ ܦܘܠܝܛܝܩܝܐ ܝܗܘܐ، ܡܘܠܦ ܠܗ ܒܣ social system، اشتراكية، ܡܫܝܚܐ ܡܘܠܦ ܠܗ. ܚܕ ܡܢܕܝ ܪܒܐ ܒܣܝܡܐ ܝܗܘܐ ܩܕ ܡܫܝܚܐ ܩܡ ܡܠܦ ܠܗ. ܝܗܘܐ ܚܕ ܪܒܝ ܪܒܐ ܨܦܝܝ، ܘܗܡܙܡ ܠܗ ܒܣ سياسة، ܐܝܢܐ ܡܝܬ ܠܗ. ܗܘܝܡܘܢ ܚܛܪܓܡ، ܗܘܝܡܘܢ ܚܬܝܬܐ، ܒܫܘܪܚ ܕܐܡܪܚ. ܐܚܬܘܢ ܒܐܡܪܐ ܝܬܘܢ ܩܕ ܡܫܝܚܐ ܡܝܬ ܠܗ ܘܦܪܩ ܠܗ، that's it، ܩܨܬܗ ܦܪܩ ܠܗ، ܐܚܪܢܐ ܠܐ ܝܠܗ ܩܝܡܐ ܡܢ ܓܘ ܕܡܝ̈ܬܐ. ܗܘܝܡܘܢ ܚܛܪܓܡ ܩܕ ܝܫܘܥ ܡܫܝܚܐ ܝܠܗ ܚܝܐ، ܘܗܠ ܐܕܝܐ ܦܠܚܐ ܝܠܗ ܓܘ ܥܠܡܐ، ܓܘ ܥܠܡܐ ܦܠܚܐ ܝܠܗ ܒܡܨܥܝܘܬܐ ܕܗܘ ܪܘܚܐ ܕܩܘܕܫܐ. ܕܐܟܝ ܝܠܗ ܦܠܚܐ ܝܫܘܥ ܡܫܝܚܐ؟ ܚܕܟܡܐ ܒܬ ܐܡܪܝ ܕܐܟܝ ܝܠܗ ܦܠܚܐ؟ ܠܐ ܗܘ ܐܢܫܐ ܡܝܬ ܠܗ ܘܚܫ ܠܗ. ܚܣ ܠܝ ܩܕ ܐܡܪܚ ܐܝܢ ܐܚܢܢ ܡܫܝܚܐ ܒܐܡܪܐ ܝܘܚ ܡܝܬ ܠܗ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ. ܘܕܐܟܝ ܦܠܚ ܠܗ؟ ܐܢܐ ܒܬ ܐܡܪܢܘܟܘܢ ܕܐܟܝ ܦܠܚ ܠܗ. ܐܝܓܗ ܕܝܗܘܐ ܚܝܐ ܦܠܚ ܠܗ ܥܓܒܘܝܬ̈ܐ ܡܘܕܟܪܐ ܠܝ ܩܐ ܕܝܘܟܘܢ. ܐܝܡܢ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ ܘܣܩ ܠܗ ܝܬܒ ܠܗ ܡܢ ܝܡܝܢܐ ܕܒܒܐ، ܡܘ ܥܒܕ ܠܗ؟ ܕܐܟܝ ܦܠܚ ܠܗ؟ ܒܐܡܪܐ ܒܝܘܡܐ ܕܚܡܫܝ ܫܘܕܪܗ ܪܘܚܐ ܕܩܘܕܫܐ. ܦܠܚ ܠܗ ܡܫܝܚܐ 2000 ܫܢ̈ܐ ܡܢܕܪܫ ܡܢ ܩܕܡ ܐܕܝܐ ܒܬܠܡܝ̈ܕܗ، ܫܘܕܪܗ ܪܘܚܐ ܕܩܘܕܫܐ ܥܠܝܗܝ. ܘܐܝܡܢ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ ܐܡܝܪܗ، ܦܝܫ ܠܗ ܝܗܒܐ ܩܐ ܕܝܝ ܟܠ ܫܘܠܛܢܐ ܒܫܡܝܐ ܘܐܪܥܐ. ܟܠ سلطان ܒܐܡܪܐ، في السماء وعلى الأرض ܒܐܡܪܐ ܦܝܫ ܠܗ ܝܗܒܐ ܩܐ ܕܝܝ، ܡܬܝ 28 ܘܓܪܓܐ ܕ18. ܗܐ، ܦܝܫ ܠܗ ܝܗܒܐ ܗܘ ܡܢܕܝ، ܟܠ ܡܢܕܝ ܒܐܝܕܐ ܕܡܫܝܚܐ، ܕܫܡܝܐ ܘܐܪܥܐ ܒܬ ܪܓܕܐ ܩܡ ܕܝܗ. ܝܗܒ ܠܗ ܐܝܟ ܕܐܡܝܪܝ ܪܘܚܐ ܕܩܘܕܫܐ ܩܐ ܬܠܡܝ̈ܕܗ. ܦܠܚ ܠܗ ܡܫܝܚܐ ܘܗܘ ܓܘ ܫܡܝܐ، ܓܘ ܫܡܝܐ، ܘܗܠ ܐܕܝܘܡ ܝܘܡܐ ܦܠܚܐ ܝܠܗ. ܫܘܕܪܗ ܪܘܚܐ ܕܩܘܕܫܐ ܒܫܡܐ ܕܡܪܢ. ܗܪ ܒܕܗܝ ܥܕܢܐ ܙܐ، ܩܐ ܕܗܘ ܐܢܫܐ ܕܝܗܘܐ ܫܦܝܠܐ ܘܝܬܝ ܗܘܐ ܓܘܝ ܗܘܐ ܓܘ ܦܪܟܣܝܣ ܕܫܠܝܚ̈ܐ، أعمال الرسل ܓܘ 3، ܕܐܟܝ ܫܡܥܘܢ ܘܝܘܚܢܢ ܡܩܘܡܘ ܝܢܐ. ܠܐ ܝܢܐ ܒܐܡܪܐ ܐܚܢܢ ܒܐܡܪܐ ܩܘܡ، ܒܐܡܪܐ ܒܫܡܐ ܕܝܫܘܥ. ܐܗܐ ܫܡܐ ܕܝܫܘܥ ܕܚܕܟܡܐ ܒܐܡܪܐ ܝܢܐ ܡܝܬܐ ܝܠܗ ܘܚܝܫܐ ܝܠܗ، ܠܝܬ ܠܗ ܐܚܪܢܐ، ܗܝܟ ܡܢܕܝ ܠܝܬܢ، ܩܡܘܕܝ ܝܬܘܢ ܢܦܝܠܐ ܒܬܪܗ؟ ܠܐ، ܠܐ، ܒܫܡܐ ܕܝܫܘܥ ܐܡܝܪܗ ܩܘ، ܘܩܡ ܠܗ ܪܫ ܐܩܠܗ ܗܘ ܐܢܫܐ، ܒܫܡܐ ܕܝܫܘܥ. ܐܝܐ ܝܠܗ ܟܪܣܛܝܢܘܬܐ ܡܘܚܒ̈ܝ. ܝܫܘܥ ܡܢܕܪܫ ܦܝܫ ܠܗ ܚܙܝܐ ܩܐ ܫܐܘܠ، ܘܗܘ ܓܘ ܫܡܝܐ ܕܫܡܝܐ، ܡܢ ܝܡܝܢܐ ܕܐܠܗܐ ܦܝܫ ܠܗ ܚܙܝܐ ܠܫܐܘܠ، ܟܕ ܫܐܘܠ ܒܥܝ ܗܘܐ ܩܛܠ ܗܘܐ ܐܢܫ̈ܐ، ܒܝܕܥܝܐ ܝܬܘܢ، ܠܒܘܠܐ ܫܩܠܐ ܘܪܩܐ ܐܝܟܐ ܕܝܢܐ ܟܪ̈ܣܛܝܢܐ ܩܕ ܩܛܠ ܗܘܐ ܠܗܘܢ، ܕܝܠܗ ܦܘܠܘܣ ܫܠܝܚܐ ܗܠܒܬ، ܗܘܐ ܠܗ ܚܪܬܐ. ܦܝܫܠܗ ܚܙܝܐ ܐܠܗ ܡܪܢ. ܐܢܐ ܝܘܢ ܝܫܘܥ ܢܨܪܝܐ ܐܝܢܝ ܕܐܢܬ ܟܡܘܪܐ ܝܘܬ. ܝܫܘܥ ܢܨܪܝܐ ܕܝܠܗ ܩܝܡܐ ܡܢ ܓܘ ܕܡܝ̈ܬܐ. ܐܘܦ ܒܫܐܘܠ ܦܠܚ ܠܗ. ܘܐܗܐ ܝܫܘܥ ܝܠܗ ܡܢܢ. ܗܐ ܐܢܐ ܥܡܘܟܘܢ ܝܘܢ ܗܠ ܚܘܬܡܐ ܕܥܠܡܐ، ܐܡܝܪܗ ܩܐ ܕܝܢ. ܗܠ ܚܘܬܡܐ ܕܥܠܡܐ. ܦܘܠܘܣ ܫܠܝܚܐ ܐܝܡܢ ܩܘܒܠܐ ܠܗ ܟܪܣܛܝܢܘܬܐ ܠܡܫܝܚܐ ܝܗܘܐ، ܐܡܪܚ، ܡܢ ܝܡܝܢܐ ܕܐܠܗܐ ܝܗܘܐ. ܐܝܢܐ ܐܝܡܢ ܕܩܘܒܠ ܠܗ ܟܪܣܛܝܢܘܬܐ ܦܘܠܘܣ ܫܠܝܚܐ ܫܘܪܐ ܠܗ ܡܟܪܘܙܐ ܘܗܡܙܘܡܐ ܘܐܢܝ persecutions ܕܩܘܒܠ ܠܗ، ܒܐܡܪܐ ܝܠܗ ܩܐ ܕܝܢ، ܓܘ ܛܝܡܬܐܘܣ، 2 ܛܝܡܬܐܘܣ 4 ܒܐܡܪܐ ܝܠܗ ܐܝܢܐ ܡܪܝܐ، ܝܥܢܝ ܒܘܬ ܡܫܝܚܐ ܒܐܡܪܐ، ܟܠܐ ܠܗ ܡܢܝ ܘܩܡ ܝܗܒܠ ܠܝ ܚܝܠܐ، ܩܕ ܦܝܫܐ ܬܘܡܡܬܐ ܒܝܝ ܡܟܪܙܬܐ، ܘܫܡܥܝ ܟܠܗ ܡܠܬ̈ܐ، ܛܝܦ̈ܐ، ܘܩܡ ܦܨܝ ܠܝ، ܦܝܫ ܠܝ ܦܘܨܝܐ ܡܢ ܦܘܡܐ ܕܐܪܝܐ. ܦܝܫ ܠܝ ܦܘܨܝܐ ܡܢ ܦܘܡܐ ܕܐܪܝܐ. ܡܫܝܚܐ ܡܘܚܒ̈ܝ ܡܢ ܫܠܝܚ̈ܐ ܗܘܐ، ܐܘܦܢ ܝܗܘܐ ܝܬܝܒܐ ܓܘ ܫܡܝܐ ܘܐܕܝܘܡ ܙܐ ܓܘ ܥܕܬܗ ܝܠܗ. ܗܘ ܝܠܗ ܕܝ ܨܠܘܝܐ ܝܠܗ ܡܢ ܓܒܐ ܕܝܢ. ܗܘ ܝܠܗ ܣܢܓܪܐ، ܗܘ ܝܠܗ advocate، ܗܘ ܝܠܗ محامي ܡܢ ܓܒܐ ܕܝܢ. ܗܘ ܡܣܘܩܐ ܝܠܗ ܩܘܪܒܢܐ، ܡܣܘܩܐ ܝܠܗ ܨܠܘܬܢ ܩܐ ܐܠܗܐ، ܩܡ ܐܠܗܐ ܒܒܐ. ܗܘ ܝܠܗ ܣܒܒ ܝܠܗ ܟܗܢܐ ܐܒܕܝܢܝܐ، ܕܡܝܬܐ ܕܡܠܟܝܙܕܩ. ܝܫܘܥ ܗܠ ܐܕܝܐ ܦܠܚܐ ܝܠܗ. ܓܫܩܘܢ ܓܘ ܟܬܒܐ ܕܓܠܝܢܐ، رؤيا، Revelation، ܡܫܝܚܐ ܗܠܐ ܦܠܚܐ ܝܠܗ. ܡܘܚܒ̈ܝ، ܩܕ ܚܬܡܢ ܗܡܙܡܬܝ، ܐܡܪܢ ܩܕ ܟܪܣܛܝܢܘܬܐ ܐܝ ܝܠܗ ܩܕ ܝܕܥܚ ܠܗ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ. ܡܫܝܚܐ ܕܝܠܗ ܚܝܐ، ܕܦܠܚ ܠܗ ܘܦܠܚܐ ܝܠܗ ܘܒܬ ܦܠܚ ܗܠ ܝܘܡܐ ܕܐܬܝܬܗ. ܐܓܪܬܐ ܕܟܪܣܛܝܢܘܬܐ، ܝܢ رسالة ܕܡܫܝܚܝܘܬܐ، ܟܪܣܛܝܢܘܬܐ ܠܐ ܝܠܗ ܩܕ ܐܚܢܢ ܥܠܡܐ ܥܒܕܚ ܠܗ ܒܘܫ ܨܦܝܝ، تطوير ܥܒܕܚ ܠܗ ܥܠܡܐ، ܠܐ. ܐܠܐ ܐܓܪܬܐ ܝܢ رسالة ܝܢ message ܕܟܪܣܛܝܢܘܬܐ ܝܠܗ ܕܐܟܝ ܒܪܢܫܐ ܫܚܠܦܚ ܠܗ ܡܢ ܚܝ̈ܐ ܕܚܛܝܬܐ ܠܚܝ̈ܐ ܕܕܟܝܘܬܐ ܩܕ ܡܛܐ ܠܚܝ̈ܐ ܐܒܕܝܢܝ̈ܐ ܒܕܡܐ ܕܝܫܘܥ ܡܫܝܚܐ. ܐܗܐ ܝܠܗ رسالة ܕܟܪܣܛܝܢܘܬܐ ܡܘܚܒ̈ܝ. ܠܐ ܝܠܗ ܕܐܚܢܢ ܒܢܚ عمارات ܘܟܪܣܛܝܢܘܬܐ ܠܐ ܝܠܗ ܐܝܐ. ܟܪܣܛܝܢܘܬܐ ܠܐ ܝܠܗ ܐܣܝܪܬܐ بعلم. ܠܐ ܝܠܗ ܐܣܝܪܬܐ ܒܕܐܢ. ܐܚܢܢ ܕܐܟܝ ܒܢܚ ناطحات سحاب ܥܒܕܚ ܠܢ ܘܛܝܪ̈ܐ ܬܪܨܚ ܠܢ، ܠܐ، ܠܐ. ܠܐ ܡܫܝܚܐ ܩܡ ܡܠܦ ܠܢ ܐܢܝ ܡܢܕܝܢ̈ܐ ܘܠܐ ܫܠܝܚ̈ܐ ܡܘܠܦܐ ܠܗ ܩܐ ܕܝܢ ܐܢܝ ܡܢܕܝܢ̈ܐ، ܠܐ. ܗܦܟܐܝܬ ܩܡ ܡܠܦܝ ܠܢ ܕܐܟܝ ܦܠܛܚ ܡܟܪܙܚ ܘܡܕܥܚ ܝܫܘܥ ܡܫܝܚܐ ܩܐ ܒܪܢܫܘܬܐ، ܫܚܠܦܚ ܠܗܘܢ ܚܝ̈ܐ ܩܕ ܗܘܝ ܟܪ̈ܣܛܝܢܐ. ܐܝܐ ܝܠܗ رسالة ܝܢ message ܕܟܪܣܛܝܢܘܬܐ. ܩܐ ܒܘܬ ܕܐܗܐ، ܟܪܣܛܝܢܘܬܐ ܝܠܗ ܠܐ ܝܠܗ ܩܕ ܡܘܕܝ ܐܢܬ ܥܒܕܬ ܩܐ ܡܫܝܚܐ. ܐܠܐ ܟܪܣܛܝܢܘܬܐ ܐܝ ܝܠܗ ܕܝܫܘܥ ܡܘ ܥܒܕ ܠܗ ܩܐ ܕܝܘܟ. ܡܢܕܪܫ ܒܬ ܐܡܪܢ، ܟܪܣܛܝܢܘܬܐ ܠܐ ܝܠܗ ܐܝ ܕܡܘ ܐܢܬ ܥܒܕܬ ܩܐ ܝܫܘܥ، ܐܠܐ ܡܘܕܝ ܝܫܘܥ ܥܒܕ ܠܗ ܩܐ ܕܝܘܟ. ܥܒܕ ܠܗ ܘܒܥܒܕܐ ܝܠܗ ܘܒܬ ܥܒܕ ܡܢ ܓܒܐ ܕܝܢ ܚܛܝ̈ܐ ܗܠ ܕܗܘ ܝܘܡܐ ܕܒܝܗ ܐܬܐ ܓܗܐ ܕܬܪܝ ܡܢ ܫܡܝܐ. ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ، ܐܡܝܪܗ ܩܐ ܕܝܢ ܝܘܚܢܢ. الذي يرفع، ܗܠ ܐܕܝܘܡ ܚܛܝܬܐ ܕܥܠܡܐ ܡܪܢ ܒܫܩܠܐ ܝܠܗ. So، ܩܕ ܐܚܢܢ ܡܛܚ ܠܗ ܘܦܪܡܝܚ ܠܗ ܡܢܝ ܝܠܗ ܝܫܘܥ، ܘܩܡܘܕܝ ܠܘܩܐ ܟܬܒ ܠܗ ܩܐ ܬܝܘܦܝܠܘܣ ܟܠ ܡܢܕܝ ܕܫܘܪܐ ܠܗ ܝܫܘܥ، Jesus، ܒܣ ܕܝܫܘܥ ܫܘܪܐ ܠܗ ܠܥܒܕܐ ܘܠܡܠܘܦܐ ܒܝܗ. ܩܡܘܕܝ؟ ܐܢ ܦܪܡܝܚ ܠܗ ܘܒܥܝܚ ܝܕܥܚ ܠܗ، ܒܣ ܓܪܓ ܟܬܒ̈ܢ ܠܐ ܕܘܪܚ ܠܗܘܢ. ܕܐܡܝܪܗ ܡܫܝܚܐ ܝܐ ܒܨܘܪ ܕܦܪܡܝܬܐ، ܟܬܒܐ ܩܕܝܫܐ ܠܐ ܕܘܪܚ ܠܗ، ܐܠܐ ܦܬܚܚ ܠܗ ܘܩܪܚ ܠܗ ܘܦܪܡܝܚ ܡܢܝ ܝܠܗ ܝܫܘܥ ܡܫܝܚܐ، ܘܗܘ ܒܫܦܩܬܗ ܒܪ̈ܚܡܗ ܗܝܪܢ ܩܕ ܡܨܚ ܐܡܝܢܐܝܬ ܩܘܪܒܐ ܡܢܗ. ܐܠܗܐ ܒܪܟ ܠܘܟܘܢ ܡܘܚܒ̈ܝ. ܨܠܚ ܐܢܐ ܘܐܚܬܘܢ ܨܠܘܬܐ ܕܚܬܡܬܐ. ܫܟܪܘܟ ܝܘܚ ܝܐ ܡܪܢ ܘܐܠܗܢ، ܩܕ ܐܕܝܘܡ ܒܕܐܗܐ ܝܘܡܐ ܡܢܕܪܫ ܩܡ ܗܝܪܬ ܠܢ ܩܕ ܒܠܓܚ ܒܗܡܙܡܢܘܟ ܕܝܢܐ ܓܘ ܟܬܒܐ ܩܕܝܫܐ، ܕܒܝܗ ܦܝܫܚ ܡܗܘܕܝܐ ܒܪܘܚܘܟ ܩܕܝܫܐ. ܐܡܝܢ ܝܐ ܡܪܝܐ. ܐܡܝܢ ܝܐ ܡܪܝ. ܐܢܬ ܝܘܬ ܡܫܝܚܐ ܐܠܗܢ، ܐܢܬ ܝܘܬ ܦܪܘܩܢ. ܐܚܢܢ ܗܡܘܢܐ ܝܘܚ، ܐܝܟ ܬܐܘܦܝܠܘܣ، ܕܒܥܝ ܗܘܐ ܦܪܡܝ ܗܘܐ ܒܘܬ ܕܝܘܟ ܘܒܘܬ ܟܪܣܛܝܢܘܬܐ. ܐܚܢܢ ܗܡܘܢܐ ܝܘܚ ܕܐܢܬ ܝܘܬ ܒܢܘܫܘܟ ܐܘܪܚܐ ܘܫܪܪܐ ܘܚܝ̈ܐ. ܕܐܢܬ ܐܚܟܝ ܒܝܘܟ ܐܝܬܢ ܦܘܪܩܢܐ. ܕܐܢܬ ܐܚܟܝ ܡܨܬ ܕܡܩܝܡܬ ܠܢ ܡܢ ܓܘ ܕܡܝ̈ܬܐ ܘܝܗܒܬ ܠܢ ܚܝ̈ܐ ܐܒܕܝܢܝ̈ܐ. ܠܝܬ ܠܢ ܚܕ ܐܚܪܢܐ ܫܒܘܩ ܡܢܘܟ، ܝܐ ܡܪܢ ܘܐܠܗܢ. ܨܠܘܝܐ ܝܘܚ ܒܛܠܒܚ ܝܐ ܡܪܝܐ ܕܓܘ ܕܐܗܐ ܥܠܡܐ ܢܛܪܬ ܠܢ، ܢܛܪܬ ܠܢ ܘܗܝܪܬ ܠܢ ܡܢ ܒܝܫܐ ܘܚܝܠܘ̈ܬܐ. ܕܡܨܚ ܗܘܚ ܣܗܕ̈ܐ ܐܘܦ ܐܚܢܢ، شهود، ܗܘܚ witnesses ܩܐ ܕܐܗܐ ܡܟܪܙܬܐ، ܩܐ ܕܐܗܐ ܐܘܢܓܠܝܘܢ ܕܝܗܒܠܘܟ ܩܐ ܕܝܢ. ܡܨܚ ܡܟܪܙܚ ܠܗ ܩܐ ܥܠܡܐ، ܕܡܨܝ ܚܝ̈ܐ ܕܐܢܝ ܘܕܝܢ ܦܝܫܝ ܫܘܚܠܦܐ ܒܗܡܙܡܢܘܟ. ܗܝܪܢ ܝܐ ܡܪܢ، ܩܕ ܟܬܒܢ ܩܕܝܫܐ ܠܐ ܗܘܐ ܕܒܝܪܐ. ܗܝܪܢ ܝܐ ܡܪܝܐ، ܐܝܡܢ ܕܐܙܠܚ ܠܒܬܢ، ܠܒܝܬܘܟ، ܠܥܕܬܬܢ ܩܕܝܫܐ، ܠܐ ܗܘܚ ܒܣܩܕܐ ܩܕ ܡܪܝܚܬܐ ܕܗܡܙܡܢ̈ܐ ܘܡܪܝܚܬܐ ܕܛܟܣ̈ܐ، ܐܠܐ ܟܠܚ ܘܬܦܩܚ ܒܝܘܟ ܬܡܐ، ܐܝܟ ܒܢܝ̈ ܝܣܪܝܠ ܬܦܩܝ ܗܘܘ ܒܝܘܟ ܓܘ ܕܗܝ خيمة الاجتماعات، خيمة الاجتماع. ܗܝܪܢ ܝܐ ܡܪܝܐ، ܩܕ ܗܘܚ ܩܘܪܒܐ ܡܢܘܟ ܙܘܕܐ ܒܘܫ ܙܘܕܐ، ܘܐܢܬ ܢܛܪܢ ܒܫܦܩܬܘܟ. ܒܝܘܟ ܝܠܗ ܦܘܪܩܢܐ ܠܐܒܕ ܐܒܕܝܢ. ܐܡܝܢ. ܐܚܘܢܘ̈ܬܝ، ܒܚܝܠܐ ܕܐܠܗܐ ܒܬ ܗܘܝ ܠܝ ܚܠܩܬܐ ܐܚܪܬܐ ܡܢܘܟܘܢ، ܐܢ ܡܪܝܐ ܒܣܡܐ ܠܗ، ܩܐ ܓܗܐ ܐܚܪܬܐ ܒܬ ܗܡܙܡܢ ܡܢ ܡܙܡܘܪܐ، ܘܐܝܟ ܕܐܡܝܪܝ، ܗܕܝܐ ܫܘܪܝܢ ܒܚܕܟܡܐ ܚܠܩܝ̈ܬܐ ܟܪ̈ܝܐ ܒܥܒܕܐ ܝܘܢ، ممكن ܐܝܐ ܚܕܟܡܐ ܝܗܘܐ ܝܪܝܟܬܐ، ܐܝܢܐ ܐܢܢܩܝܬܐ ܝܗܘܐ ܩܕ ܦܪܡܝܚ ܗܘܐ ܠܗ ܒܘܫ ܙܘܕܐ ܐܚܬܘܢ ܘܐܢܐ. ܘܐܢ ܡܪܝܐ ܒܣܡܐ ܠܗ، ܐܝܟ ܕܐܡܝܪܝ، ܐܢܐ ܚܠܩܝ̈ܬܐ ܟܪ̈ܝܐ ܕܝܘܢ ܥܒܕܐ، مقتطفات ܕܝܘܢ ܥܒܕܐ ܡܢ ܟܬܒܐ ܩܕܝܫܐ ܓܘܒܝܐ، ܐܘܦ ܐܢܝ ܗܝܘܪܐ ܝܢܐ ܩܐ ܟܠ ܚܕ ܡܢܢ. ܐܠܗܐ ܒܪܟ ܠܘܟܘܢ ܘܨܠܝܬܘܢ ܒܘܬ ܕܝܝ ܚܛܝܐ ܗܡܫܐ. ܦܘܫܘܢ ܒܫܠܡܐ ܡܪܢܝܐ.